ܦܪ̈ܓܘܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܐܣܝܪܝܐ TV، ܟܠܢܐ ܥܡܝܟܘ ܒܬܚܪܙܬܐ ܚܝܬܐ live ܒܬܝܡܐ ܕ50 ܫܢ̈ܐ ܕܘ ܥܡܝܕܢ ܕܢܩܝܠܐ ܠܓܠܘܬܐ ܒܫܠܩܐ ܚܪܝܬܐ. ܒܬܝܡܐ ܕܐܕܝܘܡܐ ܕܝ ܬܚܪܙܬܬܐ ܟܬܠܢ ضيفܐ ܥܙܝܙܬܐ ܡܐ ܐܠܡܢܝܐ، ܕܟܬܝܐ ܐܒܘܩܬܐ ܕܙܕܩ̈ܐ ܢܘܫܝ̈ܐ. ܐܝ ܬܝܡܬܐ ܟܐ ܥܡܩܝܢܐ ܒܫܝܠܐ ܥܡ ضيفܝܕܢ ܚܕ ܦܘܪܬܪܝܬ ܐܝ ܬܫܥܝܬܬܐ ܘܐܢ ܢܣܝܘܢ̈ܐ ܕܚܕܬܐ ܟܐ ܒܥܝܢܐ ܫܡܥܝܢܐ ܠܗ. ܡܐ ܐܠܡܢܝܐ ܟܬܠܢ ܐܝ ضيفܝܕܢ، ܐܝ ܡܝܩܪܬܐ ܕܣܡܝܪܐ ܣܪܐ. ܣܡܝܪܐ، ܒܫܝܢܐ ܐܬܬ ܠܐܣܝܪܝܐ TV. ܫܠܡܐ، ܬܘܕܝ ܕܝܟܪܢ. ܣܡܝܪܐ، ܗܬ ܡܝܩܡ ܒܬܪܝ ܬܠܬܐ ܝܪ̈ܚܐ، ܐܝܢܐ ܩܕ ܐܘܠܢܐ ܩܐ ܡܕܘܝܠܢ ܐܘܪܢ ܝܕܥܚ ܚܕ expertise ܗܝܘܐ ܫܝܘܠܘ ܬܘܪܟܝܐ ܚܕ ܩܘܝܘܡܐ، ܥܠܬܐ ܡܕܘܝܠܢ ܐܘ expertise ܝܕܥܚ ܘܠܕܥܝ ܘܝܢܐ ܕܟܬܘܐ ܗܘܟܐ ܣܬܐ، ܟܬܠܢ ܚܕܐ ܐܒܘܩܬܐ ܕܟܬܝܐ ܡܠܦܢܝܬܐ ܒܒܝܬ ܨܘܒܐ ܕܟܘܠܢ ܥܠ ܙܕܩ̈ܐ ܢܘܫܝ̈ܐ، interessant ܝܘ ܐܝ ܚܩܠܐ ܕܟܐ ܫܘܓܠܐ ܛܝܒܐ، ܗܢܝ ܟܠܗ ܟܐ ܕܪܫܝܢܢܐ، ܒܣ ܕܘܥܪܝܢܐ ܒܩܡܝܬܐ، ܟܡܢܐ ܕܘܥܪܝܢܐ ܠܘ ܒܝܬܐ، ܠܘ ܛܘܪܐ، ܠܛܘܪ ܥܒܕܝܢ ܒܩܡܝܬܐ. ܕܕܥܝܢܐ ܐܝ ܣܡܝܪܐ ܡܝܟܐ ܝܘ، ܐܫܡܘ ܡܚܟܝ ܥܠ ܪܘܚܟ ܚܕ ܦܘܪܬܪܝܬ، ܐܝܟܐ ܡܘܠܕܬ، ܡܝܟܐ ܟܘܬܬ ܘܐܝܟܐ ܥܝܫܬ، ܐܝܡܐ ܐܬܬ ܠܐܠܡܢܝܐ، ܐܘܟ ܕܘ ܛܘܪܐ ܕܘܥܪܝܢܐ، ܣܡܝܪܐ. Okay. ܐܕܕ ܐܢܐ ܐܘ ܬܚܟܝ ܡܚܟܢܘ، ܝܥܢܝ ܒܘܢܘ ܒܝ ܗܠܘ 50 ܫܢ̈ܐ ܒܝ ܕܝܣܦܘܪܐ. ܡܚܘܢܐ ܟܘ ܚܙܝܢܐ ܐܝ ܬܫܥܝܬܐ، ܐܘ ܐܚܐ ܝܕܝ ܟܘ ܚܙܝܢܐ ܡܬܠܘ ܠܘ جيل ܕܝܕܢ. ܝܥܢܝ ܠܐ، ܐܕܠܐ ܠܝܘ ܕܟܐ ܕܪܫܝܢܐ ܘܐܚܐ ܐܘ ܐܝ ܬܫܥܝܬܐ ܕܘ جيل ܝܕܝܘ، ܕܐܬܝܢܐ ܠܐܪܟܐ ܘܠܐܘܪܘܦܐ ܘܠܒܪܝܬܐ ܕܙܐ ܘܥܡܝܕܢ ܕܚܝܢ. ܐܘܢܐ ܡܘܠܕܘܢܘ ܒܫܬܐ ܕ1970 ܒܝܬ ܩܘܣܛܢ، ܒܝܬ ܩܘܣܝܘܢܐ. ܐܡܝ ܒܒܝ ܫܡܝܗ ܣܛܝܦܘ ܚܢܐ ܝܘ، ܒܝܬ ܩܫܘ ܕܢܚܘ. ܟܬܠܝ ܚܡܫܐ ܐܚܘܢܘܢ̈ܐ ܘܐܚܘܬ̈ܐ ܘܪܒܝܕܢ ܡܚܣܐ ܡܝܩܡ ܒ14 ܫܢ̈ܐ ܘܟܬܠܝ ܥܘܕܘ ܦܝܫܟܢܐ ܬܪܝ ܐܚܘܢܘܢ̈ܐ ܘܬܪܬܝ ܐܚܘܬ̈ܐ. ܡܕܝܕ ܐܡܝ ܒܒܝ ܩܝܡܝ ܠܡܕܝܕ ܐܚܢܐ ܗܫܘܢܘ غلبة ܢܥܡܬܐ ܘܝܢܘ، ܗܝܟ ܠܐ ܟܘܬܠ ܒܘܠܝ ܐܝܡܐ ܩܝܡܝ ܗܘܐ. ܬܡܐ ܦܝܫܝܢܐ 3 ܫܢ̈ܐ ܐܙܝܢܘ ܠܝ ܡܕܪܫܬܐ، ܦܝܫܝܢܐ ܙܒܢܘ، 3 ܫܢ̈ܐ ܐܙܝܢܘ ܠܝ ܡܕܪܫܬܐ ܕܐܬܬܘܪܟ ilkokulu، ܘܒܬܪ ܗܕܝܐ ܐܬܝܢܐ ܠܐܠܡܢܝܐ. ܒܡܕܝܕ ܐܡܝ ܡܘܒܠܘܐ ܠܝ ܟܠܢܐ ܩܐ ܠܝ ܡܕܪܣܐ ܕܘ ܣܘܪܝܝܐ ܠܝ ܡܪܝ ܫܡܘܢܝܐ، ܝܥܢܝ ܘܥܨܠܝ ܕܝܘܢܘ ܩܘܣܢܝܬܘܢܘ، ܦܝܫܝܢܐ ܒܡܕܝܕ ܐܡܐ ܩܘܣܢܝܬܘܢܘ ܘܐܙܘܝܢܐ ܠܝ ܡܪܝ ܫܡܘܢܝܐ، ܐܙܘܝܢܐ ܐܘ ܠܡܪܝ ܐܒܪܗܡ، ܬܡܐ ܐܚܢܐ ܣܬܢܐ ܠܝ ܐܡܝ ܡܘܒܠܘܐ ܠܢ ܠܝ ܨܠܘܬܐ ܘܠܝ ܡܕܪܣܐ. ܒܬܪ ܒܫܬܐ ܕ1979 ܗܕܝܐ ܐܬܝܢܐ ܠܐܠܡܢܝܐ. ܐܚܘܢܝ ܘܠܚܕܘ، ܘܐܡܝ ܒܒܝ، ܝܥܢܝ غلبة ܬܥܝܒܝ ܩܘܡܢ ܘܗܪܟܐ ܟܒܥܢܐ ܕܡܘܢܐ ܬܘܕܝ ܐܠܗ ܕܠܐ ܟܘܝܢܐ ܥܕܘ ܒܝܕܘܟܬܐ ܕܟܬܢܐ ܥܕܘ ܡܢܗ. ܬܡܐ ܡܫܕܪܐ ܠܢ ܐܕܝ ܠܘܢܘ ܠܘ ܟܘܪܣ ܕܘ ܐܠܡܢܝ، ܝܥܢܝ ܦܝܢܠܝܫܘ ܕܘ ܐܠܡܢܝ، ܘܒܬܪ ܗܕܝ ܡܕܘܡ ܠܝ ܡܕܪܫܬܐ غلبة normal، ܗܠ 7 ܘܡܐ 7 ܐܙܝܢܘ ܠܘ Gymnasium ܓܝܣܢ ܘܬܡܐ ܣܒܠܝ ܗܕܝ ܘܗܠ 13 ܒܐܠܡܢܝܐ، 13 ܫܢ̈ܐ ܡܕܪܫܬܐ، ܡܬܡܠܝ ܗܕܝ ܘAbitur ܘܕܝ ܒܠܝ ܒܘܟܪܘ. ܣܡܝܪܐ، ܟܠܝ ܓܒܐ ܚܝܦܘ ܢܦܝ ܩܬ ܡܘܛܘܪܘ ܗܫ، ܝܥܢܝ ܗܬ ܥܡܪܟ ܝܢܐ ܩܝܘ 8، 9 ܫܢ̈ܐ، ܗܠ 8، 9 ܫܢ̈ܐ ܗܘܝܬ ܒܘܛܘܪܘ، ܝܥܢܝ ܡܠܚܩ ܠܟ ܚܘܙܐ ܕܡܕܪܫܬܐ ܚܝܐ، ܝܥܢܝ ܡܒܠܐ ܟܒܝܪ، ܝܥܢܝ ܡܐ ܚܝܐ ܕܟܬܘܐ ܒܘܛܘܪܘ ܝܢܐ ܩܝܘ. ܐܝ، ܟܘܬܐ ܛܘܠ ܒܘܠܝ، ܝܥܢܝ ܒܒܝ ܐܬܝ ܗܘܐ ܒܫܬܐ ܕ76 ܠܐܠܡܢܝܐ، ܐܚܢܐ ܦܝܫܝܢܐ ܒܬܪ ܡܢܗ 3 ܫܢ̈ܐ، ܡܩܐ، ܝܥܢܝ، ܗܢܘ ܡܚܣܪܐ ܕܡܝܢܐ ܠܫܢ ܒܣܝܡܐ ܗܘܐ ܥܝܫܐ ܬܡܐ، ܒܣ ܡܚܣܪܐ ܚܬܘܣܬܢܐ، ܝܥܢܝ، ܐܡܐ مسائل ܕܗܘܐ ܗܘܐ، ܕܡܝܢܐ ܐܝ ܙܘܥܬܐ ܕܗܘܐ ܗܘܐ، ܕܘܬܢ ܗܘܐ ܡܢܗܒ ܗܘܐ ܠܗ ܟܡܘܢܐ ܩܕ ܓܒܝܢܐ، ܒܬܪ ܐܚܘܢܝ ܠܚܕܘ ܓܠܒܐ ܬܥܒ ܗܘܐ ܩܘܡܢ، ܡܓܪܒܐ ܕܗܘܐ ܡܘܪܘ ܠܝ ܩܪܬܘ. ܒܣ ܡܚܣܪܐ ܚܬܘܣܬܢܐ ܚܙܝܘ، ܝܥܢܝ ܟܘܬܐ ܓܠܒܐ ܛܘܠ ܒܘܠܝ ܐܝܡܝ، ܝܥܢܝ ܓܠܒܐ ܦܨܝܚܝܬܐ ܗܘܐ ܬܡܘ، ܘܓܠܒܐ ܪܚܡܘ ܗܘܐ ܘܦܪܝܕܐ، ܠܒܥܘ ܗܘܐ ܕܝܐ ܕܩܝܡܘ ܗܘܐ، ܝܥܢܝ ܙܘܐ ܟܠܢܐ ܩܠܝ ܗܢܘ ܠܝ ܫܘܩܘ ܐܬܝܘ ܗܘܐ ܡܡܛܘ ܗܘܐ ܟܡܘ ܫܚܨܐ ܕܐܬܝܘ ܗܘܐ ܒܬܪܐ ܒܣܪܬܘ ܠܕܥܢ ܘܕܐ مسائل ܘܒܬܪܐ ܕܝ، ܐܝܢܐ ܩܕ ܚܕ ܟܘܬܐ ܠܐܘܪܘܦܐ ܘstructure ܕܝ ܩܪܬܘܣܬܐ ܟܘܡܝ ܚܠܦ، ܕܡܝܢܐ ܐܢܐ ܡܘܬܒܒܘܢܐ ܕܟܬܢܐ، ܝܥܢܝ ܐܪܝܫܘܢܐ ܕܝ ܩܪܬܘ ܐܝܕܝ ܟܘܡܓܒܘܪܝ ܠܩܘܕܪܝ ܗܢܐ ܚܝܦܘ ܝܠܦܝ ܠܫܘܢܘ. ܐܘܟ ܕܐܢܐ ܥܝܡܬܐ ܟܘܢܐ ܕܝ ܡܓܒܘܪ ܕܐܢܐ ܥܝܡܬܐ ܡܘܩܐ structure ܕܐܢܐ ܩܪܬܘܣܬܐ. ܒܣ ܣܡܝܪܐ، ܝܥܢܝ ܓܠܘܬܬܟܘ ܒܕܐ ܗܘܐ ܠܗ ܗܫܬܘ ܒܘܛܘܪܘ، ܟܡܐ ܕܐܚܢܐ ܡܒܩܘܣܝܘܢܐ ܗܘܝܢܐ، ܒܣ ܐܙܢܘ ܠܡܕܝܕ، ܬܗܘܝܬܘ ܓܘ ܟܡܐ ܡܕܝܕ، ܝܥܢܝ ܒܩܡܝܬܘ، ܩܝ ܐܙܘܟܘ ܗܘܐ ܠܡܕܝܕ؟ ܠܘ ܟܘܢ ܒܒܝ ܡܦܬܟܪ ܠܗ ܟܘ بعد ܡܐ ܕܐܢܐ ܥܝܡܝܕܐ ܕܗܘܐ ܠܗ ܐܡܟܢܐ ܛܘܐ ܕܡܝܢܐ ܒܝܬ ܩܘܣܛܢ، ܠܬ ܗܘܐ ܠܗ ܐܝܡܝ ܒܒܝ، ܕܐܢܐ ܒܘܬܐ ܟܠܗ ܕܘܙܐ ܒܢܘ ܡܕܪܫܝܘܬܐ ܓܠܒܐ ܢܩܘܨܐ ܗܘܝܢܐ، ܐܘ ܠܬ ܗܘܐ ܡܕܪܫܝܘܬܐ ܚܕܝ ܥܕܐ، ܒܒܝ ܘܒܥܘܐ ܕܐܢܐ ܥܝܡܝܕܐ ܕܗܘܐ ܠܗ ܫܡܘ ܐܡܟܢܐ ܛܘܬܪ، ܕܩܘܕܪܝ ܕܗܘܐ ܠܗ ܐܡܟܢܐ ܕܙܢ ܠܗ ܡܕܪܫܝܘܬܐ، ܡܘܚܐ ܒܥܕ ܕܩܘܝܡ ܠܡܕܝܕ. ܝܐ، ܩܕ ܡܕܘܡܝܢܐ ܒܫܐ ܝܠܗ ܒܣ ܡܘܕܥܢܘܬܐ ܕܘܒܝܢܘ ܠܡܦܪܓܘܢܐ. ܡܦܪܓܘܢܐ ܡܝܩܪܐ ܟܘ ܚܘܙܝܬܘ ܐܝ ܬܚܪܙܬܘ ܒܘ Facebook live، ܡܬܡܢܝܢܐ ܕܡܒܪܒܙܝܬܘ ܒܓܪܘܦܐ ܕܦܬܚܝܬܘ video ܦܪܬܝ ܦܠܓܝܬ ܠܗ ܗܪ ܟܐ ܬܡܘ. ܘܬܘܠܚܘܣܬܐ ܫܝܘܠܐ ܠܝ ܡܝܩܪܬܘ ܕܝ ܣܡܝܪܐ، ܟܬܒܘ ܗܢܐ ܐܬܝܣܬܐ ܘܥܕܘ ܫܝܘܠܘ. ܒܣ ܐܘ ܚܬܘܐ ܠܗ ܫܝܘܠܣܬܐ، ܒܣ ܒܘܬܐ ܕܓܕܪܫܝܢܢܐ، ܥܡ ܡܝܩܪܬܘ ܕܝ ܣܡܝܪܐ ܒܘ YouTube ܗܘܐ، ܒܘ Facebook ܗܘܐ، ܟܬܒܘܢܐ، ܐܘܢܘ ܓܡܢܣܢܘ ܩܘܪܢܢܐ. ܝܥܢܝ، ܬܡܘܣܬܐ ܟܠ ܡܕܐ ܟܠ ܗܢܘ ܚܕ ܩܘܕܪ، ܚܘܠܩ ܐܡܟܢܐ ܕܛܘܬܪ ܠܐܢܐ ܥܝܡܝܕܐ ܗܘܐ، ܗܫܡܐ ܬܡܘ ܡܝܩܪܝܬܘ ܠܡܕܝܕ، ܒܬܪ ܡܐ ܡܕܝܕ ܐܙܐ ܒܒܟ ܠܐܠܡܢܝܐ. ܘܒܬ 79 ܡܬ ܐܙܘܟܘ ܐܝܢܐ ܩܝ ܩܪܬܘܣܬܐ ܒܬܪ ܒܒܟ ܝܥܢܝ. ܝܐ، ܗܘܚܐ، ܒܬ 79 ܕܝܙܢ ܐܝ ܩܪܬܘܣܬܢܐ، ܐܝܡܝ ܚܕ ܡܠܝ ܠܒܥܘܐ ܕܩܝܡܘ ܒܣ ܐܚܘܢܝ ܘܠܚܕܘ ܠܘܙܡ ܕܙܝܐ ܠܝ ܥܣܟܪܝܐ ܕܬܘܪܟ، ܘܚܕ ܟܘܕ ܥܝܢܐ ܝܥܢܝ ܒܝ ܥܣܟܪܝܐ ܕܬܘܪܟ، ܘܣܘܪܘܝܘ، ܘܥܠܝܡܘ ܕܡܘ ܥܡܝܕܢ ܕܙܝܘܐ، ܝܥܢܝ ܕܟܬܘܢܐ ܗܢܝ ܐܡܫܝܚܘܝܐ، ܐܣܘܪܘܝܐ، ܐܠܡܢܘܝܐ، ܝܘܢܘܝܣܬܢܐ، ܐܚܢܐ ܟܠܗ ܟܡܝܢܢܐ، ܙܢܘܐ ܓܪܫܝܘܐ ܓܠܒܐ ܥܣܩܘܬܘ ܗܢܘ ܝܕܝܥܘܝܘ، ܘܐܝ ܩܪܬܘ ܡܝܟܘܟܘܐ ܒܚܙܝܢܘܬܘ ܚܕ، ܝܥܢܝ ܙܥܝܘܐ ܕܗܘ ܕܘܥܪܝ. ܗܢܘܣܬܢܐ، ܝܥܢܝ، ܡܝܕܐ ܕܚܙܝܘܐ ܠܗ، ܕܡܝܢܐ ܐܘ جيل ܒܒܝ، ܐܘ جيل ܐܝܕܐ ܓܠܒܐ ܓܪܫܝ ܥܣܩܘܬܘ ܒܝ ܥܣܟܪܝܐ، ܐܘ جيل ܕܝ ܚܣܪܐ ܕܐܡܝ ܘܓܕܝ، ܘܒܒܘ ܕܐܡܝ ܠܘ ܕܥܪܘܐ ܡܝ ܥܣܟܪܝܐ. ܝܥܢܝ، ܐܙܝܘ ܬܡܘ ܩܛܠܘ ܩܛܝܠ ܐܘ ܒܥܝ ܕܪܒܘ، ܠܘ ܕܥܪ، ܗܘ ܓܪܫܝܘܐ ܝܥܢܝ ܕܘ ܥܡܝܕܢ. ܗܢܝ ܡܬܠܢܐ، ܠܬܝܘ ܝܥܢܝ ܒܣ ܐܝ ܩܪܬܝܕܝ، ܝܥܢܝ ܡܬܠܢܐ ܟܘܡ ܬܝܩܘܢܘ ܘܡܢܝܘܢܘ ܓܠܒܐ ܪܒܘ ܕܐܢܐ ܩܪܘܬܘ ܒܝܢܘ ܥܡܝܕܢ ܕܗܘܚܐ ܗܢܣܬܢܐ ܕܗܘܝ ܓܒܝ. ܝܐ. ܣܡܝܪܐ ܗܬ، ܝܥܢܝ، ܣܕܪܘ ܕܬܪܝ ܕܬܠܘܬܐ ܒܠܟܐ ܓܠܒܐ ܡܕܪܫܬܘ ܝܪܝܟܬܘ ܠܩܪܐ ܠܟ ܒܘܛܘܪܘ، ܒܣ ܒܘ ܢܩܘܨܘ ܡܘ ܡܕܐ ܕܩܪܐ ܠܟ، ܘ ܡܕܐ ܕܚܙܐ ܠܟ. ܗܝ ܕܪܒܘ ܗܘܐ ܗܘܚܐ ܐܘ ܡܘܙܘܓܘ، ܝܥܢܝ ܗܬ ܚܕ ܥܠܝܡܬܘ ܬܡܘ ܘܠܘ ܣܕܪܐ ܢܥܝܡܐ ܗܘܝܢܐ، ܢܘܚܘܬܐ ܗܘܝܢܐ، ܗܘܚܐ ܡܢ ܗܢܘ ܟܬܠܟ ܡܝܢܐ ܝܥܢܝ. ܐܚܢܐ ܐܝܢܐ ܩܝܘ ܡܦܨܘܚܝ ܗܘܝܢܐ ܕܙܢܘ ܕܩܘܕܪܝܢܐ ܕܝܠܦܝܢܐ، ܕܗܘܐ ܠܢ ܐܡܟܢ ܕܘ ܝܠܘܦܘ، ܐܚܢܐ ܗܘܚܐ ܢܥܝܡܐ، ܝܥܢܝ، ܗܝܘܬܝܕܢ ܕܟܬܢܐ غير ܥܡܘ ܘغير ܬܘܕܝܬܘ، ܠܬ ܗܘܝܢܐ ܓܠܒܐ ܒܝܕܥܬܝܘ، ܒܣ ܟܬܘܐ ܚܕ ܡܕܐ ܕܓܠܒܐ ܟܘܬܐ ܛܘܠ ܒܘܠܝ، ܐܝܢܐ ܩܕ ܙܘܝܢܐ، ܟܠ ܣܦܪܘ ܚܕܐ ܥܣܟܪ، ܐܥܠܐ ܒܘܬ ܟܬܘܐ ܠܢ uniform ܟܘܡܘ، ܠܘܫܝ ܗܘܝܢܐ ܟܬܘܐ ܠܢ ܨܕܪܝܐ ܟܡܬܘ ܡܝ ܗܘܝܢܐ ܠܗ، ܘܝܚܐ ܚܒܪܬܘ، ܘܣܘܟܝܢܐ ܣܬܢܐ ܕܐ ܡܨܪܝ ܗܘܐ ܠܗ بشكل ܡܝ ܠܗ ܩܘܪܕܝܠܐ ܣܡܩܬܘ. ܕܐ ܒܢܘܬ̈ܐ ܘܐܢܐ ܒܢܝ̈ ܣܘܟܝܐ، ܝܥܢܝ ܩܪܥܝܐ ܩܝܨܘ ܗܘܐ ܗܘܐ، so ܟܘ ܝܪܝܟܘ ܠܘ ܛܘܪܢ ܗܘܐ ܕܗܘܐ ܠܥܠܝܡ̈ܐ. 11 ܟܪܟܘܠܝ ܗܘܐ ܝܢܐ ܟܠ ܚܕܐ ܩܐ ܒܝܣܝܪܐ، ܬܠܘܬܘ ܬܠܘܬܘ ܒܬܪ ܚܕܘܕܐ، ܘܚܡܝ ܠܢ ܓܘ ܣܩܘܐ ܬܡܘ ܠܝܩܐ ܡܝܬܘ ܥܠ ܕܪܓܐ، ܐܘ ܬܡܘ ܕܘܟܬܘ ܫܡܘ ܥܠܝܬܘ ܚܕܘ ܦܘܕܣܬ، ܓܕܘ ܡܪܘܐ Günaydın Arkadaşlar، ܝܥܢܝ ܒܪܝܟ ܨܦܪܘ ܚܒܪ̈ܘܢܐ، Türküm، doğruyum، çalışkanım، ܗܘܟܐ ܓܡ ܕܐܘܡܐ. ܝܥܢܝ ܬܘܪ̈ܟܢܐ ܟܠ ܨܦܪܘ ܡܝ ܗܘܐ ܝܢܐ ܬܡܘ، ܐܚܢܐ ܗܝܟ ܠܘ ܝܕܥܬܘ، ܗܘܟܐ ܢܥܝܡ̈ܐ ܕܡܝܢܐ ܒ5، 6، 7، 8 ܫܢ̈ܐ، ܙܐ ܗܘܐ ܝܢܐ ܠܬܡܘ ܟܠ ܨܦܪܘ ܓܕ ܡܝ ܗܘܐ ܝܢܐ ܬܘܪ̈ܟܢܐ ܟܠܢ. ܘܚܕ ܟܬ ܝܘ ܝܕܝܥܘ ܒܘ ܙܒܢܘ ܒܡܕܝܢܬ ܬܘܪܟ ܠܝܬ ܗܘܐ ܐܓܪ ܡܥܡܘܪ، ܟܬ ܗܘܐ ܟܘܪܕܘܝܐ ܣܬܢܐ، ܟܬ ܗܘܐ ܥܪܒܘܝܐ ܣܬܢܐ، ܐܬܘܪܘܝܐ، ܒܣ ܟܘܪܕ ܠܝܬ ܗܘܐ، ܬܘܪܟ ܠܝܬ ܗܘܐ ܝܢܐ ܩܝܘ. ܟܘܬܠ ܒܘܠܝ ܣܬܢܐ ܕܟܬ ܗܘܐ ܚܕ ܥܠܝܡܘ ܡܘܣܐ ܕܪܝܪܝ، ܟܘܢܘ ܡܛܝ ܝܢܐ ܠܕܬܪܝ ܐܘ ܕܬܠܘܬܘ ܢܩܐ ܗܝ ܣܬܐ ܙܐ ܝܣܩ ܠܬܡܘ ܐܘ ܡܪ ܟܘܪܕܡ، ܡܠܦܘܢܐ ܦܠܝܬܝ ܐܥܠܗ ܒܫܟܠ ܟܠܢ، ܝܥܢܝ ܡܬܠܘ ܐܒܥܝ ܡܚܘܢ، ܐܘ ܥܠܝܡܢܘ، ܝܥܢܝ ܟܬ ܝܘ ܝܣܩܘ ܡܝܕܐ. ܘܡܝܕܚܪܢܐ ܕܟܘܬܠ ܒܘܠܝ ܣܬܢܐ ܢܩܐ ܠܘ ܛܘܪܢ ܗܘܐ ܚܒܪܘ ܣܘܪܝܘܝܐ ܕܡܓܘܠܝ ܝܢܐ. ܒܝܬܘ ܕܦܠܓܕ ܕܗܘܝ ܗܘܐ، ܕܡܝܢܐ ܒܝܢ ܗܪܓܐ، ܕܢܦܩܝ ܝܢܐ ܠܪܘܠ، ܡܓܘܠܝ ܗܘܐ ܝܢܐ ܚܘܬܝ ܬܝܘܐ ܢܩܘܬ، ܚܘܬܝ ܣܝܕܐ ܬܝܘܐ ܢܩܘܬ، ܕܡܓܘܠܝ ܝܢܐ ܡܝܕܐ، ܫܡܥܝ ܗܘܐ ܐܡ ܡܠܦܘܢܐ ܓܕܘ ܡܓ ܡܥܢܬܝ ܗܘܐ، ܥܡܢ ܡܝܐ ܠܘ ܟܘ ܕܡܓܘܠܝ ܕܘ غير ܠܫܢܐ ܐܓܪ ܡܘܬ. ܝܥܢܝ ܟܠ ܡܝܕܐ ܝܣܩܘܐ ܝܢܐ ܩܝܘ، ܠܘ ܛܘܪܢ ܗܘܐ ܕܡܓܘܠܝ ܝܢܐ، ܟܘܠܘܙܡ ܒܥܝ ܗܘܐ ܕܣܡܝ ܠܢ assimilieren ܕܗܘܝ ܝܢܐ ܬܘܪܟ، ܝܥܢܝ ܘܪܚܫܐ ܗܘܐ ܗܘܟܐ ܟܠܢ ܥܡ ܚܕܘܕܐ ܒcollectif، ܝܥܢܝ ܡܐܬܪ ܗܘܐ ܐܥܠܢ. ܒܬܪ ܗܕܝ ܕܡܝܢܐ ܥܠܝܡܘ ܕܡܚܟܐ ܠܝ ܡܝܢܐ، ܝܥܢܝ ܠܝܬ ܝܘ ܡܝܕܐ، ܗܕܝ ܠܘ ܡܫܘܫܘܢܘ ܒܬܪ ܒܚܣܪܐ ܕܫܢ̈ܐ ܫܡܝܥܘܢܘ ܥܠܝܡܘ، ܕܙܐ ܗܘܝ ܗܕܘ ܡܘܕܝ PKK، ܗܘ ܕܟܬ ܗܘܐ ܝܢܐ ܒܥܝܢܝ ܣܕܪܘ، ܝܥܢܝ، ܐܝܢܘ، ܘܐܝ ܕܘܠܐ ܬܦܩܘܐ ܐܢܘܫܐ ܡܝܕܐ ܕܠܘ ܡܩܒܠܘܐ ܥܡܐ، ܐܝ ܗܝܘܬܬܐ، ܘܠܫܢܬܐ، ܐܘ ܐܝ ܬܘܕܝܬܬܐ، ܕܟܬܢܐ غير ܫܟܠ، ܬܦܩܘܐ ܠܗ ܕܗܘܢ مجبوري ܕܡܝܕܝ، ܝܥܢܝ ܟܠܝܬܘ. ܝܐ ܟܕܗܘܢ assimiliert، ܝܐ ܟܘܠܘܙܡ ܕܙܢ ܕܗܘܢ ܩܒܠܝ ܕܘ. ܣܡܝܪܐ، ܐܬܝ ܫܐܠܐ ܟܬܠܗ علاقة ܥܡ ܐܘ ܡܝܕܐ ܕܟܡܚܟܬ، ܐܡ ܡܠܦܘܢܐ ܝܢܐ ܩܝܘ، ܕܡܘܚܢ ܗܘܐ ܗܘܟܐ، ܘܕܣܝܡܝ ܗܘܐ ܕܚܝܪܬ ܐܥܠܐ، terror ܝܘ ܕܚܝܪܬ ܐܥܠܐ، ܝܥܢܝ ܠܘ ܗܢܘ ܠܘ إنسان. ܬܘܪܟ ܗܘܐ ܝܢܐ ܗܢܟ ܒܘ ܫܪܫܬܐ، ܬܘܪܟ ܗܘܐ ܝܢܐ ܐܬܢ ܗܘܐ ܡܝܕܐ ܟܘܬܐ ܡܫܚܠܦܐ ܟܘܡܢܘ ܟܘܬܢ ܗܘܐ ܠܘ؟ ܡܓܘܠܝ ܗܘܐ ܬܘܪܟܝ، ܐܢܐ ܩܐ ܢܩܘܬ ܗܘܝ ܗܘܐ ܠܢ، ܐܚܢܐ ܢܥܝܡܐ ܘܚܕ ܚܟܝ ܒܬ ܗܘܝ ܠܗ ܚܝܪܬܘ ܕܟܬܘ realistisch، ܗܘܝ ܠܢ ܚܝܪܬܘ ܒܠܟܐ ܗܢ ܣܠܬܢܐ ܬܘܪܟ، ܒܣ ܟܬ ܝܘ ܐܘ system ܗܘܟܐ ܟܘܢܘܛܪ ܡܢܗ، ܡܘܚܐ ܒܘܫ ܟܠܘܐ ܕܟܒܥܝ ܕܗܘܐ. ܕܡܝܢܐ ܟܘܬܠ ܒܘܠܝ ܣܬܢܐ غلبة ܛܘ، ܢܩܐ ܒܘ ܥܐܕܘ ܢܥܝܡܘ ܦܝܫܘ ܝܢܐ ܒܘ ܒܝܬܘ ܝܘܡܘ ܕܬܪܝ ܕܘ ܥܐܕܘ، ܝܘܡܐ ܕܬܪܝ ܐܘ ܝܘܡܐ ܕܬܠܬܐ، ܝܥܢܝ ܝܘܡܘ ܕܫܒܬܐ ܗܘܐ، ܝܘܡܐ ܕܬܪܝ ܗܘܐ ܟܡܘܢ ܠܘ ܟܘܬܐ ܛܘ ܠܒܘܠܝ، ܒܣ ܟܘܢܘ ܦܝܫܘ ܝܢܐ ܒܘ ܒܝܬܘ ܠܘ ܣܡܘ ܠܝ ܐܗܪܓܝ، ܘܐܢܘ ܒܘ ܣܡܘ ܠܝ normal ܕܝܠܦܘܢ ܠܘ ܟܘܢܘ ܩܝ ܗܘܟܐ ܗܘܐ، ܐܢܐ ܩܐ، ܘܢܘ، ܐܡ ܡܠܦܘܢܐ ܬܡܘ ܗܕܝ ܡܠܦܘܢܘ ܕܝܕܝ ܐܘܡܪ مجبور ܦܝܫܬ ܥܠ ܚܕܘܪܐ ܠܘ ܫܘܚܬܘ ܟܡܠܬܘ. ܝܥܢܝ ܗܘܟܐ ܡܓܙܢ ܗܘܐ ܠܢ ܠܘ ܡܩܒܠܝ ܗܘܐ ܕܐܚܢܐ ܐܝ ܬܘܕܝܬܐ ܝܠܢ، ܟܬܠܢ ܬܘܕܝܬܘ، ܝܥܢܝ ܒܘ ܥܐܕܘ ܢܘܛܪ ܗܘܐ ܡܝܢܝ ܕܙܝܢܘ ܕܝܬܝܘܢܘ ܡܫܝܠܘܢܘ غير ܐܗܪܓܐ ܡܢܗ، ܝܐ ܣܐ ܕܙܝܢܘ ܠܡܕܪܫܬܘ، ܐܝܢܐ ܩܝܘ ܒܕܘ ܠܝ ܐܗܪܓܐ. ܝܥܢܝ غلبة ܒܝܕܥܬܘ ܐܝܢܐ ܩܝܘ ܠܘ ܡܩܒܠܝ ܗܘܐ ܕܐܚܢܐ ܟܬܠܢ غير ܬܘܕܝܬܘ ܐܘ غير ܠܫܢܘ ܐܘ غير ܥܡܘ. ܒܠܐ ܗܝ ܐܡ ܡܠܦܘܢܐ دايم ܬܘܪܟ ܗܘܐ ܝܢܐ، ܥܠ ܐܡ ܡܠܦܘܢܐ ܕܟܘܡ ܬܘܪܟܝܐ مجبور ܣܝܡܝ ܐܝ خدمة ܕܘ شرق، ܝܥܢܝ ܓܡ ܫܕܪܢܐ ܡܝ ܚܣܪܐ ܚܪܝܬܘ ܕܬܘܪܟܝܐ ܗܘ ܠܐ ܕܟܘܬܘܢܢ ܓܕܝܕܢ ܐܢܝ خدمة ܕܘ شرق مجبور ܣܝܡܬ ܠܗ، ܬܪܬܝ ܬܠܬ ܫܢ̈ܐ، ܗܝܘ مجبورية ܝܥܢܝ، ܡܘܚܐ، guarantee ܬܘܪܟ ܗܘܐ ܝܢܐ ܠܐ ܒܝܬ ܗܘܐ، ܒܬܪ ܗܟܐ ܐܫܡܘ ܟܘܪܕܣܬܐ ܗܘܐ، ܒܣ ܝܥܢܝ ܬܘܪܟ ܗܘܐ ܝܢܐ أغلب. ܡܫܢܚ ܡܝܕܐ ܡܪܟܐ، ܐܡ ܦܪܓܘܢܐ ܝܕܢ، ܟܡܘܕܥܢܢ ܒܣ ܝܥܢܝ، ܐܝ ܬܚܪܙܬܘ، ܐܝ تيما ܕ50 ܫܢ̈ܐ ܒܣ ܓܕ ܥܒܪܝܢܐ ܒܫܝܘܠܐ، ܐܫܡܘ حساس، ܐܝ ܐܝܟܢܘܝܘܬܘ، ܐܘ role ܕܝ ܐܬܬܘ ܒܝܢ ܕܘ ܟܢܫܘ ܣܘܪܝܘܝܘ ܡܢܝܘ. ܐܬܐ ܒܘܐ ܕܟܝܬܘ ܒܝܢ ܕܘ ܥܡܝܕܢ، ܡܝ ܚܙܝܬܘ ܕܐܬܬܘ، ܝܥܢܝ، genus perspective، سياسي ܝܘܡܝܬܘ، ܐܚܐ ܕܘܥܕܘ، ܐܝ trauma ܕܘ ܥܡܝܕܢ ܟܘ ܥܘܝܫ، ܘܦܣܝܟܘܠܘܓܝܐ، ܡܣܐܝܠܢܝ ܟܠܗ، ܝܥܢܝ، ܡܓܙܘܢܘ ܓܠܒܐ ܪܘܝܚܘ ܟܬܠܢ ܐܕܝܘܡ ܥܡܝ ܡܝܩܪܬܘ ܕܝ ܣܡܝܪܐ. ܡܕܐ ܟܬܠܟ ܫܝܘ ܠܘܚܪܢܘ ܗܪܟܐ ܚܪܘܝܘ ܡܫܢܘ ܠܟܝܘ، ܐܝ ܐܪܟܣܝ ܟܡܫܝܠܘ، ܟܡܘ ܐܝ ܕܪܒܘ ܟܘܐ ܐܫܡܟ ܐܝܟܘܢ ܝܕܥܟ ܣܡܝܪܐ ܣܪܐ، ܝܥܢܝ، ܐܝܟܘܢ ܝܕܥܟ ܐܘ ܐܦܬܢܡ، ܐܘ ܨܘܝܕ ܝܕܥܟ ܥܠ ܐܫܡܐ ܕܐܬܬܘ ܝܘ. ܗܬܐ ܡܢ ܩܨܝܘ. ܝܐ، ܡܟܝܒܝ ܓܠܒܐ ܢܘ ܡܚܟܠܣܬܢܐ. ܝܐ، ܐܘܢܘ ܐܫܡܝ ܒܝ ܩܡܝܬܘ ܚܘܕ ܟܠܢ ܕܗܩܝܬ ܠܢ، ܚܘܕ ܡܠܝ ܐܚܢܢ ܒܐܝܩܪܬܘ ܒܩܫܘܕܢ ܚܘܢܐ. ܒܣ ܟܝܬܘ ܙܕܩܘ ܒܬܘܪܟܝܐ ܕܢܦܩ ܗܘܐ ܒܝܫܬܐ ܕ1934، ܐܝܢܐ ܩܕ ܕܘܫܐ ܡܢ ܚܘܕ 14 ܣܢ̈ܐ ܟܝܒܝ ܕܡܫܕܪܢ ܚܘܝܘ. ܘܡܬܪܓܡ ܗܘܐ ܠܢ ܣܬܝܬ ܠܐ professional، ܒܣ بشكل ܢܕܝܦܘ ܠܚܒܪܘ ܡܬܪܓܡ ܗܘܐ ܠܗ ܣܬܢܐ ܘܩܢܘܢܢܘ، ܝܥܢܝ ܗܡ ܥܘܣܡܢܠܝܘ، ܗܡ ܬܘܪܟܝܘ، ܡܘܚܫ ܒܘ صعب ܗܘܐ. ܟܘܬܘ ܐܝܒܗ ܐܗܢܐ ܥܡܐ ܕܟܬܘܢܐ ܒܬܘܪܟܝܐ، ܘܙܒܢܘ ܟܠܘܙܡ ܟܠܗ ܕܡܝܕܝ ܗܘܐ، ܝܥܢܝ ܢܚܢܡܐ ܟܢܝܐ ܕܡܝܢܐ ܦܝܫܢܐ ܒܘ ܚܒܪܘ ܕܡܣܬܥܡܠܚ. ܕܟܠܘܙܡ ܕܗܘܐ ܫܡܘܢܝܐ ܬܘܪܟܝ ܐܝ ܟܢܝܐ ܕܣܐ. مجبور، ܝܥܢܝ ܐܚܢܐ ܐܢ ܫܡܘܢܐ ܕܟܬܘܐ ܠܢ ܕܡܝܢܐ ܩܫܘܕܢ ܚܘ، ܐܘ ܓܪܝܓܘ، ܐܘ ܠܘܟܘܢܘܡܘܢܐ، ܝܥܢܝ ܟܝܬܘ ܒܝܢܘ ܥܡܝܕܢ ܡܝܕܝ ܗܘܐ ܐܢ ܫܡܘܢܐ ܕܘܕܐ ܓܕܘܢܐ، ܕܚܡܐ ܓܕܘܢܐ، ܡܢܐ ܒܘܗܘܬ، ܟܢܐ ܩܐ ܕܐ ܓܘܪܐ ܡܚܬܝ ܗܘܐ، ܗܘ ܠܐ ܡܬܩܒܠ ܗܘܐ، ܡܝܕܘ غير ܠܬܘܐ ܬܘܪܟܝ ܠܐ ܡܩܒܠܝ ܗܘܐ ܠܗ، ܟܠܘܙܡ ܐܢ ܩܪܘܬܘ ܐܙܢ ܟܠܗ ܚܩܝܬ ܗܘܐ ܠܗ ܚܒܘܚܐ ܐܫܡܘ ܬܘܪܟܝ ܕܡܝܢܐ ܟܬܘܐ ܗܢ ܐܫܡܝ ܐܘܣܬܘܪܟ، ܟܢ ܐܩܬܘܪܟ، ܟܢ ܠܘܟܘܢܘܡܘܢ، ܒܣ ܚܒܪܘ ܬܘܪܟܝ ܠܐ ܩܒܠܝ ܗܘܐ. ܐܢܐ ܩܐ ܟܝܬܘ ܬܪܝ ܡܝܕܘܢ̈ܐ، ܐܘܢܐ ܒܝܫܬܐ ܕ1970، ܡܩܡ ܗܘܝ ܟܬܠܝ ܒܪܬܘ، ܕܡܘܠܕܘ، ܡܩܡ ܕܡܘܠܕܘ ܐܒܝ ܐܘܢܘ ܕܐܝ ܒܪܬܝ ܕܝ ܕܗܘܐ ܐܫܡܐ ܣܘܪܝܘܝܘ، ܕܗܘܐ ܠܗ ܐܫܡܘ ܣܘܪܘܝܘ، ܐܘܬܘܪܘܝܘ، ܕܘ ܥܡܝܕܢ ܝܥܢܝ ܟܝܒܝ ܚܡܢ، ܒܣ ܡܦܬܟܪܠܝ ܩܫܬܘܬܝ ܐܫܡܝ ܐܬܪܬܐ ܣܪܝܘ. ܐܬܪܬܐ ܓܠܒܐ ܓܪܫܐ ܥܣܩܘܬܘ ܒܘ ܣܝܦܘ. ܡܘܚܐ ܐܒܝ ܥܘܢܘ ܕܡܩܝܡܘܢܘ ܐܫܡܝ ܘܓܓܝܠܘܢܘ ܥܡ ܐܡܝ ܒܒܝ ܣܬܢܐ، ܘܐܡܝ ܒܒܝ ܣܬܢܐ ܟܡܘܢܘ ܐܬܝܠܝܘ ܕܦܨܝܚܝ ܕܘܪܢܝܢܘ. ܗܝܕܝ ܟܬܘܠܝ ܗܢܘ Antrag ܚܘܕ ܟܡܝܓܐ ܒܝܢܐ، ܝܥܢܝ ܚܘܕ ܡܐ dilekçe ܒܘ ܬܘܪܟܝ، ܠܘܗܢܘ ܬܡܘ ܠܝܫܬܐ ܕGöttingen، ܕܡܚܠܦܘܢܘ ܐܫܡܝ، ܕܟܬܘܠܝ ܣܒܒܢܝ ܣܬܢܐ ܕܟܬܘܐ ܒܬܘܪܟܝܐ ܒܘ ܙܒܢܘ ܩܢܘܢܢܘ، ܕܐܚܢܐ ܕܠܐ ܦܝܦܢ ܡܚܬܝܢܐ ܐܫܡܢ، ܗܝܕܝ ܡܩܒܠܐ، ܩܕ ܡܝܕܘܢܘ ܐܫܡܘ ܕܝ ܣܪܐ، ܐܫܡܘ ܣܪܐ. ܡܚܬܠܝ ܥܠ ܩܫܬܘܬܝ. ܐܝ ܡܚܘܐ ܠܟ ܐܝܩܘܪܘ ܠܩܫܬܘܬܝ. ܐܝ. ܝܐ، ܐܝܢܐ ܩܝܘܡ ܕܘܡܝܢܐ، ܡܛܬ ܗܘܐ ܠܐܠܡܢܝܐ، ܣܡܝܪܐ، ܒܐܠܡܢܝܐ ܠܐܝܟܘ ܐܙܘܟ ܗܘܐ ܒܩܡܝܬܘ؟ ܒܐܠܡܢܝܐ ܒܫ ܡܛܝܢܐ ܒܩܡܝܬܘ ܠGießen، ܬܡܘ ܗܝܕܝ ܡܫܕܪܐ ܠܢ، ܝܥܢܝ ܗܘܪ Gießen ܗܘܝ ܗܘܐ، ܡܫܕܪܐ ܠܢ ܗܝܕܝ ܠܐܡܝ ܘܠܚܘܢܝ، ܒܒܝ ܗܫ ܗܘܝ ܗܘܐ ܒܝܢ ܥܒܕ ܗܘܐ، ܘܐܗܠܝܕܢ ܟܠܗ ܒGießen ܗܘܝܢܐ. ܡܫܕܪܐ ܠܢ ܗܝܕܝ ܗܘܢܘ ܚܘܬܝ، ܐܝ ܣܝܕܐ ܠܟܘܪܣ ܕܘ ܠܫܢܘ، ܕܓܠܦܝܢܐ ܗܘܐ ܐܠܡܢܝ. ܝܐ، ܫܬܘ ܟܡܠܬܘ ܗܝܕܝ ܒܬܪ ܩܕܝܢܐ ܕܘܡܝܢܐ ܡܕܪܫܬܘ normal. ܟܬܘܠܐ ܡܠܦܘܢܘ ܬܘܪܟ ܗܘܐ ܗܘ ܛܘܒܐ، ܝܥܢܝ ܟܠܘܙܡ ܚܕܘ ܡܪܘܡܐ ܕܢܐ ܣܬܢܐ ܠܬܝܘ ܐܝܢܐ ܩܕ ܟܡ ܓܘܠܝܢܐ ܥܠܘ politic. ܕܠܐ ܐܚܢܐ ܐܢ ܣܢܬ، ܝܥܢܝ ܟܘܣ ܟܒܥܝܢܐ ܗܪܟܐ ܣܝܡܝܢܐ discriminierten ܐܚܢܐ ܥܠ system. ܥܠ system ܝܘ، ܒܠܐ. ܝܐ. ܒܬܪ ܒܕܠܟ ܡܕܪܫܬܘ، ܐܘܥܕܘ، ܝܥܢܝ ܐܘܥܕܘ ܐܒܘܩܬܐ ܕܙܕܩܐ ܢܘܫܘܝܐ ܗܬ، ܘܡܠܦܘܢܝܬܘ ܗܬ ܒܘ ܒܝܬ ܨܘܒܘ ܒܟܠ. ܕܘܥܢ ܗܘܚܐ ܠܐܝ ܝܘܡܐ ܕܡܕܝܕ، ܐܝܢܐ ܩܕ ܟܬܘܝܬ ܢܥܡܬܘ ܙܟ ܗܘܐ ܠܝ ܡܕܪܫܬܘ ܚܕܝ عسكر، ܝܥܢܝ ܒܓܘܠܐ ܟܘܡܐ ܒܝܟܝܐ ܚܒܪܬܘ، ܡܦܬܟܪܬ ܗܘܐ ܝܘܡܘ ܟܬܝܘܢܘ ܡܠܦܘܢܝܬܘ، ܒܟܠܢ ܗܘܟܐ ܩܘܕܪܬ ܗܘܐ ܚܘܙܬ ܗܘܐ ܪܚܘܩܘ. ܠܐ ܒܫܘܠܘ ܠܐ ܡܘܦܬܟܪܘ ܘܝܢܘ، ܢܘ ܒܣ ܗܘܟܐ ܒܘܣܡܘ ܠܝ ܢܝܓܪܝܟ ܘܝܢܘ، ܠܐ ܬܡܐ ܕܚܪܢ ܢܝܓܪܝܟ ܠܘ ܟܘܢܘ ܒܘܣܘܝܘ، ܝܥܢܝ ܒܥܝܢܘ ܝܠܦܘܢܘ، ܗܘܟܐ ܕܕܥܘܢܘ، ܒܥܝܢܘ ܕܕܥܘܢܘ، ܠܐ ܒܡܕܐ ܣܬܟ ܕܐܢܐ ܥܝܡ̈ܐ ܟܠܗ، ܝܥܢܝ ܐܢܐ ܥܝܡ̈ܐ ܟܠܗ ܗܘܟܐ ܢܝܓܪܝܟ ܢܐ، ܟܒܥܝ ܕܝܠܦܝ، ܟܒܥܝ ܕܦܗܡܝ، ܗܘܟܐ ܗܘܐ ܡܘܬܝܒܣܝܘܢ ܕܝܕܝ، ܠܐ ܡܘܦܬܟܪ ܠܝ ܡܢ ܓܕܘܐ، ܡܢ ܠܘܟܘ، ܗܝܟ ܠܐ ܡܘܦܬܟܪ ܠܝ، ܒܣ ܒܝܫܐ ܐܝܢܐ ܩܕ ܗܘܝ ܠܘ 11 ܫܢ̈ܐ، ܡܕܐ ܗܘܟܐ ܕܒܕܐ ܠܝ ܚܬܘ ܕܝܠܦܘܢܘ ܐܠܡܢܝ ܗܘܟܐ، ܐܘ ܝܠܝܦܘܢܐ ܟܝܟܐ 11 ܫܢ̈ܐ ܩܪܐ ܠܝ ܟܬܘ، ܐܫܡܗ ܕܟܬܘܪ ܐܝܕܐ ܒܟܠܫ ܐܘܟܘܐ. ܐܢܐ ܩܐ ܥܠ ܗܢܘ ܐܣܝܝܬܘ، ܗܢܘ، ܝܥܢܝ ܡܬܠܘ ܕܘ ܫܘܠܘ ܗܘܐ، ܒܚܕܘ ܗܘܝܘ ܐܣܝܝܬܘ ܐܙܠ ܠܘܗܢܕ ܠܐܦܪܝܩܐ ܡܥܘܢܘ ܗܘܐ ܠܦܩܝܪ̈ܐ، ܗܘ ܚܠܡܘ ܗܘܐ ܠܫܢܝ ܝܘܢܣܬ ܒܥܝܢܘ ܕܩܪܝܘܢܘ ܕܝܘܢܘ ܐܣܝܝܬܘ ܕܙܝܕ ܡܥܘܢܘ ܠܦܩܝܪ̈ܐ. ܝܐ. ܒܬܪ ܒܝ ܡܕܪܫܬܘ ܣܡܝܪܐ ܐܘܥܕܘ ܐܝܢܐ ܩܕ ܩܪܐ ܠܟ، ܐܝ ܕܪܒܘ، ܝܥܢܝ ܐܘ ܚܛܘܛܘ ܕܘ حقوق ܡܕܠܟ، ܩܝܘ ܡܝܟܘ ܟܬܘܐ ܐܝܢܬܪܣܝܬ̈ܐ؟ ܒܬܪ ܗܕܝ، ܟܠ ܕܐܬܝ، ܕܡܝܢܐ ܒܬܪ ܡܐ 11، 12 ܩܪܝܢܘ ܐܢܓܠܢܣܬܢܐ، ܫܡܫܬܘ ܘܝܢܣܬܢܐ، ܟܠ ܕܐܬܝ ܗܕܝ، ܕܡܝܢܐ ܩܕܪ 12 ܫܢ̈ܐ ܡܕܐ ܗܘܟܐ ܦܪܩ ܠܝ ܕܐܥܠܝܡ̈ܐ ܟܦܐ ܝܣܩܝ ܠܘ ܡܕܒܚܘ، ܐܥܠܝܡܘܬܐ ܠܘ. ܗܕܝ ܡܠܝ ܗܢܘ ܩܝܐ ܗܘܟܐ، ܣܡܠܝ ܢܘܩܘܫܘ ܥܡ ܒܘܒܝܬܘ، ܘܡܘܢܘ ܐܝܢܐ ܩܐ ܝܘܢܣܬ ܠܘ ܟܒܥܘܢܘ ܦܐܫ ܕܝܘܢܘ ܫܡܫܬܘ، ܐܝܢܐ ܩܕ ܗܘܟܐ ܟܣܡܝ ܦܪܫܘܢܘ، ܐܥܠܝܡܘܬܐ ܟܦܐ ܝܣܩܝ ܠܘ ܡܕܒܚܘ، ܐܥܠܝܡܘܬܐ ܠܘ، ܐܥܠܝܡ̈ܐ ܕܟܬܘܢܐ ܢܥܡܝܢܢ، ܕܠܘ ܚܘܬܢܣܬ ܩܘܕܪܝ ܗܘܐ، ܕܟܦܐ ܦܐ ܡܘܣܩܢ ܗܘܐ ܢܐ، ܗܘܢܘ ܫܡܘܫ̈ܐ، ܠܒܫܝ ܗܘܐ ܓܘܠ̈ܐ ܘܠܘ، ܐܚܢܐ ܐܥܠܝܡܘܬܐ ܠܘ ܡܚܫܘܒܝ ܘܝܢܐ، ܗܕܝ ܒܬܪ ܐܘܢ ܣܢ̈ܐ ܠܘ ܦܐܫ ܗܘܐ ܠܝ ܐܝܢܬܪܣ ܓܠܒܐ ܕܝܘܢܘ ܫܡܫܬܘ ܒܥܕܬܘ. ܒܣ ܐܘܢܓܠܢ ܩܪܝܘ ܘܝܢܐ ܟܠܢܐ ܩܐ ܒܘܒܝܬܘ، ܘܫܘܠܝ ܘܚܢܐ ܩܛܥܐ ܝܠܗ ܫܦܘܢܘ. ܠܘ، ܐܘ ܗܢܘ ܐܝܢܬܪܣ ܥܠ حقوق، ܐܘܥܕܘ ܐܝܢܐ ܩܕ ܐܝܢܬܪܣ ܥܠ حقوق، ܝܐ. ܗܕܝ ܒܣ ܕܠܝ ܕܘܝܢܘ ܦܘܠܝܛܝܫ، ܐܫܡܘ ܒܝܘ ܗܢܘ ܒܘ ܓܝܡܢܙܝܘܡ ܕܟܬܘܝܢܘ ܡܫܥ ܘܙܘܢ ܘܙܝܢܘ ܕܦܝܣܢ ܒܘ ܓܝܡܢܙܝܘܡ، ܟܬܘܐ ܠܝ ܫܢܣ، ܟܬܘܐ ܠܢ ܡܠܦܘܢ̈ܐ، ܟܡܘ ܕܟܬܘܝܢܐ ܦܘܠܝܛܝܫ ܓܠܒܐ ܗܢܘ، ܝܥܢܝ ܣܡܪܝ ܠܢ provozieren ܛܘ ܕܡܦܬܟܪܝܢܐ، ܩܘܪܝܢܐ ܘܕܡܦܬܟܪܝܢܐ ܒܫܘܝܘܬܘ، ܒܫܘܠܐ ܕܗܘܟܐ، ܗܕܝ ܒܬܪ، ܕܡܝܢܐ ܐܗܢܐ ܕܫܡܥܘ ܘܝܢܐ ܡܘ ܒܝܬܘܣܬ ܩܫܬܝ ܝܡܘ ܕܝܡܝ ܐܝܣܪܐ ܚܙܝܘ ܘܝܠܝܣܬܢܐ ܩܫܬܝ ܐܝܣܪܐ، ܕܡܚܟܘ ܗܘܐ ܡܘ ܣܝܦܘ، ܐܝܡܝ ܒܒܝ ܕܡܚܟܢ ܗܘܐ ܡܘ ܣܝܦܘ، ܡܕܐ ܕܫܡܥܝ ܗܘܐ ܡܢܐ ܡܘܬܐ ܒܒܘܢܬܐ، ܐܝ ܕܪܒܘ، ܐܢܐ ܩܐ ܗܘ ܒܘ ܙܒܢܘ ܚܟܘ ܣܘܡ ܫܘܫܘܛܘ ܟܘ ܒܘܕܐ ܕܗܘ ܐܫܡܘ ܦܘܠܝܛܝܫ، ܟܠ ܕܟܘܬܐ ܟܘ ܙܬܪ ܦܘܠܝܛܝܫ، ܐܢܐ ܩܐ ܒܝ ܡܕܪܫܬܐ ܕܝ ܒܕܠܝ، ܗܘܠܝ ܬܡܘ ܟܬܘܐ ܠܝ ܚܒܪܘܢܐ ܒܝ ܐܢܬܝܦܐ ܘܝܢܐ، ܕܓܝܣܢ، ܕܝܘܢܣܬܢܐ ܟܝܟܘ ܘܝܢܐ ܐܫܡܘ ܒܓܪܘܦܢܐ. ܒܣ ܣܡܝܪܐ ܕܥܪܝܢܐ ܐܫܡܘ ܐܘ ܝܣܘܩܘ ܕܘ ܡܕܒܚܘ ܐܝܢܬܪܣܢܬ ܗܘܐ، ܐܝܢܐ ܩܐ ܡܩܐ ܗܘܐ ܥܡܪܟ؟ ܟܡܘܢܘ 12 ܫܢ̈ܐ ܘܝܢܘ. ܝܥܢܝ 12 ܫܢ̈ܐ ܩܕܝܪܐ ܕܣܝܡܬ ܐܘ ܗܢܢܘ، ܐܘ ܐܢܐ ܠܣܢܘ، ܝܥܢܝ ܩܝܐ ܥܠܝܡ̈ܐ ܓܝܣܩܝ ܐܘܢܘ ܠܟܘ ܕܝܣܩܘܢܘ. ܡܢ ܢܡܝ ܗܘܐ، ܝܥܢܝ ܗܢܝ ܕܝ ܥܕܬܘ ܗܘܐ ܟܘܗܢܐ ܝܐ ܐܪܒܐ، ܝܥܢܝ ܗܢܝ ܕܠܐ ܛܘܪܢ ܗܘܐ ܝܣܩܬ ܠܘ ܡܕܒܚܘ، ܡܢ ܢܡܝ ܗܘܐ؟ ܐܡܝ ܗܘܐ ܐܒܢܘܬܐ ܠܘܟܘ. ܐܡܝ ܗܘܐ ܐܒܢܘܬܐ ܠܘܟܘ. ܩܝ ܒܪܬܘ ܗܬ ܒܘܚܐ. ܗܝܟ ܠܡܝ ܗܘܐ ܩܝ. ܝܥܢܝ ܐܢܐ ܒܢܐ ܟܦܐ ܚܩܘ، ܒܣ ܐܒܢܘܬܐ ܠܐ ܟܐ ܚܩܘ ܕܝܣܩܝ ܠܘ ܡܕܒܚܘ. ܠܘ ܡܝ ܗܘܐ ܐܘ ܫܘܠܘ ܒܡܫܟܠܝܘ. ܒܬܪ ܐܝܕܝ ܡܦܗܡܐ ܠܢ، ܡܕܗܘܝܢܐ ܪܒܐ ܦܗܝܡܝܢܐ ܐܝܕܝ، ܒܣ ܒܘ ܙܒܢܘ، ܒܣ ܡܝ ܗܘܐ ܠܘ ܐܒܢܘܬܐ ܠܘܟܘ ܝܣܩܝ، ܠܡܝ ܗܘܐ ܙܬܪ ܩܝܘ ܝܥܢܝ. ܝܐ. ܘܗܬܘ ܚܬ ܪܙܝܕܟ ܡܝܢܐ ܩܝܘ ܒܕܠܗ ܗܘܟܐ، ܐܘ ܗܢܘ ܐܝ ܚܙܝܬܘ ܪܒܘܠܘܨܝܘܢܪ، ܝܥܢܝ، ܕܣܝܡܬ ܚܬ ܪܙܡܐ ܬܡܘ ܒܕܠܗ. ܝܐ ܬܡܘ ܒܕܠܝ ܕܡܘܢܘ ܠܘ ܗܘܟܐ، ܝܥܢܝ ܩܝ ܠܝܬܘ ܣܒܒ. ܐܘܢ ܣܢܐ ܟܘ ܩܘܕܪܘܢܘ ܕܥܠܝܡܢܝ ܒܣ ܘܒܠܟܐ ܛܘ ܬܪܣܬܐ ܟܬܘ غير ܣܢܐ ܚܘܬܝ ܛܘ ܡܝܢܝ ܣܬܐ ܟܘܕܪܝ ܘܗܢܐ ܣܬܢܐ ܝܥܢܝ ܥܠܝܡܘܬܐ ܢܐ، ܐܚܢܐ ܠܘܟܘ ܛܘܪܘܬܘ ܕܝܣܩܝܢܐ ܠܘ ܡܕܒܚܘ، ܥܠܝܡܢܝ ܠܘܟܘ ܩܘܕܪܝ ܚܘܬܐ ܠܘ ܟܬܢܝܢܐ ܥܡ ܬܪܡܝܢܐ ܒܘ ܥܡܪܘ ܣܢܐ ܗܝܟ ܣܒܒ ܟܬܘܐ ܠܘ ܓܫܡܢ، ܝܥܢܝ، ܠܘ ܚܙܐ ܠܝ ܡܘܚܐ، ܐܝܕܝ ܐܘܢܘ ܣܡܠܝ ܠܘ ܡܩܒܠܝ، ܠܘ ܩܕܝܪܘܢ ܡܩܒܠܘܢܘ. ܝܥܢܝ، ܬܡܘ ܒܕܠܝ ܠܘ ܩܕܪܘܢܘ ܡܩܒܠܘܢܘ ܕܗܘܐ، ܦܪܫܘܢܐ ܒܝܢ ܠܥܠܡܘܬܐ ܘܠܥܠܡܐ. ܘܝܥܢܝ ܒܡܕܪܫܬܐ ܒܚܣܠܟ ܡܐ ܗܢܐ، ܝܥܢܝ ܬܘܬ سياسي ܙܬܪ، ܘܠܐ ܩܬ ܢܫ̈ܐ ܒܐܢܛܝܦܐ. ܡܢ ܝܘ ܐܢܛܝܦܐ، ܣܡܝܪܐ، ܟܐ ܒܟ ܫܪܚܬ ܠܢ ܝܘ؟ ܐܝ ܐܢܛܝܦܐ، ܝܥܢܝ ܓܪܘܦܐ ܕܟܬܢܐ ܕܠܬܢܐ ܒܡܨܪܐ ܦܪܬܝܐ، ܕܝܠܗ ܡܘܬܘ ܕܟܬܢܐ ܟܘܬܐ ܪܢܝܐ ܣܡܘܠܘܝܐ، ܠܐ ܥܠܝܡܘܬܐ ܒܣܬܢܐ، ܟܬܘܐ ܪܒܐ ܣܬܢܐ ܒܝܢܘܬܝܗܝ، ܒܣ ܐܘܢܐ ܒܓܪܘܦܐ ܕܝ ܥܠܝܡܘܬܐ ܘܝܠܗ ܢܩܝܘ، ܟܐ ܡܦܬܟܪܝܢܐ ܕܟܬܢܐ ܡܩܒܠ ܕܘ ܦܫܝܙܡܘܣ، ܝܥܢܝ ܡܩܒܠ ܕܘ ܦܫܝܙܡܘܣ ܘܦܫܝܙܡܘܣ ܟܬܝܘ ܟܘܣܘ ܦܪܫܘܢܐ ܒܝܢܢ ܣܢܬ ܕܟܬܝܘ ܡܨܪܐ ܒܘ ܢܨܝܘܢܠܝܙܡ، ܕܟܘ ܐܗܢܐ ܐܢ ܣܢܬ ܕܠܬܢܐ ܕܡܝܢܐ ܒܐܠܡܢܝܐ ܟܘܢܟܪܝܬ ܕܗܝܬܠܐ، ܐ ܦܫܝܣܬ، ܩܛܠܗ ܥܡܐ ܐܘ ܐܢ ܣܢܬ ܕܟܬܘܝܢܐ غير شكل، ܕܠܬܘܝܢܐ ܓܪܡܢܢ ܐܘ ܕܠܬܘܝܢܐ ܐܠܡܢ، ܘܐܢ ܣܢܬ ܡܦܬܟܪܝ ܗܘܐ غير شكل، ܕܟܬܘܝܢܐ ܐܫܡܘ ܡܘܟܝܘܢܬܐ ܣܢܐ غير شكل، ܕܠܐ ܡܩܒܠܢ ܗܘܢܐ، ܕܗܢܝ ܟܠܗ ܕܩܛܝܠܢ ܗܘܢܐ ܘܦܫܝܙܡܘܣ ܐܚܢܢ ܡܩܒܠ ܕܝܕܗ ܘܝܢܐ. ܒܣ ܐ ܓܪܘܦܐ ܬܢܝ ܐܢܪܟܝܣܬ ܘܝܢܐ، ܠܐ ܬܝܘܟܐ ܣܡܝܪܐ؟ ܐ ܓܪܘܦܐ ܬܢܝ ܐܢܪܟܝܣܬ ܘܝܢܐ، ܒܣ ܐ ܓܪܘܦܐ ܕܓܝܣܢ ܗܝ ܫܘܚܐ ܟܝܟܐ ܐܢܪܟܝܣܬ ܪܟܝܟܐ ܘܝܢܐ، ܒܬܪ ܕܝ ܓܘܬܝܢܓܢ ܫܡܘ ܙܬܪ ܐܢܪܟܝܣܬ ܡܢܝ ܕܟܡ ܚܠܩܝ ܗܘܐ ܟܐܦ̈ܐ ܕܚܕܟܘ ܚܘܙܐ ܕܟܡ ܚܪܒܝ ܥܡ ܦܘܠܘܣ، ܠܩܘܬ ܐܝܠܐ ܩܬ ܟܘ ܗܠܟܐ. ܝܥܢܝ ܗܬܣܬܐ ܒܝܢ ܕܐ ܓܪܘܦܐ ܬܢܝ ܡܚܠܩܝܬ ܗܘܐ ܟܐܦ̈ܐ ܠܘ ܦܘܠܝܣ ܘܝܬܘ ܣܡܝܪܐ؟ ܐܘܢܐ ܟܠܗ ܩܐ ܪܗܛܐ ܘܝܢܐ، ܡܗܙܘܐ ܘܝܢܐ، ܒܣ ܐܘܢܐ ܣܬܐ ܒܓܪܘܦܐ ܪܟ ܘܝܢܐ ܫܘܠܐ. ܚܒܪܘܢ، ܝܥܢܝ ܗܢ ܡܢ ܠܩܘܬ ܒܗܠܟܐ ܕܡܝܢܐ ܦܝܬܝ ܗܘܐ ܐܝܢܐ ܣܝ ܕܘܝܬܫ ܒܢܟ ܠܘ ܫܡܥܝ ܗܘܐ ܐܝܢܐ ܒܘ ܗܢܐ ܐܓܡܐ ܕܟܘ ܢܦܠܝ، ܬܘܝܪܝ مسائل ܗܘܟܝܐ. ܒܣ ܐ ܓܪܘܦܐ ܬܢܝ ܕܡܝܢܐ ܐܢܪܟܝܣܬ، ܗܢܝ ܕܐܢܛܝܦܐ ܦܠܢ ܟܘ ܚܝܙܝ، ܝܥܢܝ ܟܘ ܚܝܪܝ ܒܒܪܝܬܐ ܡܝ ܚܣܪܐ ܣܡܘܠܝܬܐ ܝܘ ܡܕ ܕܟܘܦܘ ܗܡܢܘ. ܝܐ، ܚܣܪܐ ܣܡܘܠܝܬܐ ܟܡܥܝܢܐ ܫܘܝܘܬܐ ܠܒܪܝܬܐ ܘܐܢܪܟܝܙܡܘܣ ܡܥܢܝܬܐ ܕܗܘܐ ܐܘ ܟܢܘܫܝܐ ܕܪܟܘ بشكل ܕܠܐ دولة، ܝܥܢܝ ܐܘ ܟܢܘܫܝܐ ܕܗܝ ܕܨܝܡ ܛܟܣ ܪܘܚܗ ܕܠܐ ܐܡܪܐ ܡܠܢ ܥܠ ܕܝ دولة، ܐܘ ܥܡܐ ܕܗܝ ܒܪܘܚܗ ܕܨܝܡ ܛܟܣ ܘܕܠܐ ܗܘܐ شخص ديكتاتور ܐܘ ܦܪܠܡܢܬ ܕܨܝܡ ܐܘ ܡܕܐ ܕܟܘܒܥ، ܗܝ ܡܩܡ ܪܘܚܗ ܕܨܝܡ ܪܘܚܗ organisieren ܐܘ ܡܕܐ ܕܟܘ ܠܙܡ ܠܗ، ܘܕܘܒܢ ܐܢ ܣܢܬ ܗܢܐ ܒܪܘܚܗ ܘقرار ܐܝܕܪ ܒܘ ܟܒܥܝ ܥܝܫܝ، ܡܢ صنعة ܟܒܥܝ ܕܨܝܡܝ، ܕܗܘܢ ܒrespect ܘܒܚܘܒܐ ܣܬܐ ܡܩܒܠ ܕܚܕܕܐ ܘܕܗܘܝ ܫܘܝܘܬܐ ܒܝܢܘܬܝܗܝ. ܗܢܘ ܝ معنى ܕܘ ܐܢܪܟܝܙܡ. ܒܐܟܘܢܝܢ ܘܟܪܘܦܘܬܟܝܢ ܐܒܐ ܒܘ ܢܝܕܢ ܗܢܝ ܐܪܘܣ، ܒܘ ܙܒܢܝܕܐ، ܒܐܟܘܢܝܢ ܘܡܪܟܣ ܟܬܘܐ ܕܝܣܟܘܣܝܘܢ ܡܬܠܐ ܒܝܢܘܬܝܗܝ، ܒܐܟܘܢܝܢ ܡܪܠܗ ܠܡܪܟܣ ܐܘܡܪ، ܗܬ ܒܘ ܒܦܙܐ ܕܘ ܣܘܨܝܠܝܙܡܘܣ ܕܟܡܬ ܐܘ ܕܗܘܐ، ܝܥܢܝ ܪܝܫܢܘܬܐ ܕܘ ܦܪܘܠܝܛܪܝܐ، ܠܓܡܬܝܩܢܐ ܕܢܓܚ ܐܘ ܡܕܐ ܗܢܘ، ܐܝܢܐ ܩܕ ܡܚܬ ܟܒܥܬ ܐܘ ܪܒܘܠܘܨܝܘܢܪ ܪܒܐ ܕܒܪܝܬܐ، ܕܘܟܬܐ ܕܘ ܬܣܪ ܒܬܪ ܒܫܬܐ ܟܕܘ ܐܟܪܐ ܒܬܪ ܡܘ ܬܣܪ ܗܝ ܣܬܐ ܟܕܘ ܕܝܟܬܬܘܪ، ܝܥܢܝ ܠܐ ܟܘܐ ܐܘ ܡܕܢܐ، ܘܒܚܪܝܬܐ ܢܦܩ ܒܐܟܘܢܝܢ ܟܬܘܝܠܗ ܚܩ ܒܘ ܡܕܢܐ. ܝܥܢܝ ܒܘ ܙܒܢܐ ܕܡܪܟܣ ܗܝ ܣܬܐ ܐܘ ܝܫܘܐ. ܒܣ ܐܝܢܐ ܩܝܘ ܐܝܡܐ ܗܘܐ ܣܡܝܪܐ، ܝܥܢܝ ܩܪܝܒܐ ܠܟ ܒ90 ܗܘܬ ܐܝܢܐ ܩܝܘ؟ ܐܝܢܐ ܩܝܘ، ܐܝܢܐ ܩܕ ܟܬܘܢܐ ܒܡܕܪܣܐ ܒ90 ܡܬܡ ܠܝ ܐܘܢܘ ܚܕܡܬ ܘܡܕܪܫܬܐ ܕܙܝܢܐ ܠܘ ܒܝܬ ܨܘܒܐ ܠܝܣܐ ܡܬܝܡܐ ܠܝ، ܘܒܕܐ ܠܝ ܒ90 ܒܘ Wintersemester ܒܘ ܩܪܝܐ ܕܙܕܩܐ ܒܓܝܣܢ. ܘܩܪܐ ܠܝ ܙܕܩܐ ܡܝܕ ܒܥܝܢܐ ܡܥܘܢܢܐ، ܝܥܢܝ ܗܢܘ Motivation ܕܝܕܝ، ܒܥܝܢܐ politisch ܡܥܘܢܢܐ ܠܐܢ ܣܢܐ. ܝܐ. ܒܓܝܣܢ ܒܕܐ ܠܝ ܬܪܝ ܬܠܬܐ Semester ܩܪܐ ܠܝ ܕܝ ܒܬܪܐ ܙܝܢܐ ܠܓܘܬܝܢܓܢ. ܝܥܢܝ ܐܘ ܚܛܘܛܐ ܒܘ ܒܝܬ ܨܘܒܐ ܕܘ حقوق ܡܟܡܐ ܠܟ ܘܒܕܐ ܠܟ ܫܘܓܠܬ ܚܕ ܒܬܪ ܐܒܘܩܬܐ ܝܥܢܝ؟ ܒܬܪ ܗܕܝ ܓܪܫ ܠܗ ܐܫܡܘ ܗܠ، ܝܥܢܝ ܐܘ ܝܠܦܢܐ، ܒܘ ܙܒܢܐ ܕܘ ܝܠܦܢܐ ܣܬܢܐ ܬܡܐ ܚܕ ܡܪܠܝ ܒܓܪܘܦܐ ܕܗܢܘ ܕܝ ܒܝܬ ܨܘܒܐ، Amnesty International ܘܫܘܬܐܣ̈ܐ ܡܚܠܦ̈ܐ ܬܡܐ ܣܬܢܐ ܐܫܡܘ ܣܡܝܠܗ مسائل. ܒܬܪ ܗܝܕܝ ܡܐ ܬܡܠܝ ܒ96 ܘExamen، Staatsexamen ܩܡܘܝܐ system ܒܐܠܡܢܝܐ ܗܘܟܝܐ، ܚܕ ܟܠܐ ܬܪܝ ܒܚܪ̈ܢܐ ܕܝ دولة، ܗܠ ܕܟܘ ܡܬܡ ܐܙܬ ܕܟܘܐ Volljurist ܟܡܝܢܐ ܠܗ ܓܒܢ، Volljurist ܕܝ معنى ܚܕ ܟܝܒܐ ܟܘܐ ܠܗ Befähigung zum Richteramt، ܝܥܢܝ ܟܝܒܐ ܕܗܘܐ حاكم، ܐܘ ܟܘܐ ܠܗ Kompetenz ܕܗܘܐ حاكم، ܕܗܘܐ ܣܘܓܝ ܘܕܗܘܐ ܐܘܩܬ. ܒ96 ܒܚܪܝܬܐ ܡܐ ܬܡܠܝ ܐܘ Staatsexamen ܩܡܘܝܐ ܘܐܘ Staatsexamen ܕܬܪܝ ܒܘܩܝܬܐ ܕ99 ܡܐ ܬܡܠܝ. ܒܝܢܘܬܝܗܝ ܗܘܝܐ ܒܪܬܝ ܕܝ ܢܝܫܐ 16 ܣܪ̈ܐ. ܒܣ ܒܬܪ، ܝܥܢܝ، ܛܪܐ ܠܟ 100 ܐܒܘܩܬܝ̈ܐ، ܒܕܐ ܠܟ ܡܠܦܬ ܣܡܝܪܐ. ܐܝ، ܒܬܪ ܕܝ ܣܡܠܝ ܐܘܩܬܝ̈ܐ ܕܝ، ܠܐ direkt ܗܘ ܣܡܠܝ، ܗܢܝ ܫܡܘ، privat ܘܝܢܐ، ܐܝ ܒܪܬܝ ܕܝ ܡܘܦܬܟܪ ܠܝ ܒܠܟܐ ܕܫܡܘ ܕܝ ܩܕܪܘ ܠܘ ܛܘܬܪ ܕܗܘܝܐ ܠܗ ܡܘܪܘ ܡܕܝ ܐܒܘܩܬܝ̈ܐ speziell ܕܝ، ܝܥܢܝ ܕܝ ܚܣܪܬܐ ܕܐ interessant ܠܫܢܝ غلبة ܗܢܘ، Termine ܟܘܐ ܗܠ ܠܐ ܟܘ ܩܕܪ ܕܗܘܐ ܠܗ علاقة غلبة ܕܡܚܘܐ ܠܘܢܐ ܥܡܝܕܐ ܕܝ ܙܝܘܢ ܠܘܢܘ، ܫܟܝܘܐ ܠܝ ܒܙܒܢܘ، ܠܘ Finanzministerium ܡܕܘܐ ܠܝ ܒNordrhein-Westfalen، ܫܐ ܕܪܘܐ ܠܝ ܘܪܩܝ ܕܝ ܬܡܘܢ ܡܓܪܒܘܢܘ ܕܒܬܡܘܢܘ ܡܘܦܬܟܪ ܠܝ ܬܠܬܝ ܚܪܒܘ ܠܫܢ ܙܒܢܘ ܕܝ ܒܪܬܝ ܕܝ ܕܝܪܡܘ، ܕܫܘܓܠܘܢܘ، ܫܘܓܠܘ ܗܘܟܐ ܕܝ دولة، ܗܠ ܟܟܐ ܕܝܪܡܘ ܒܬܪ ܕܝ ܓܕܡ ܕܡܘܢܘ ܕܪܒܝ ܕܝ. ܫܟܝܘܐ ܠܝ ܕܝ Finanzverwaltung، Administration of Financial، ܙܒܢܘ ܡܢ ܒܘ Finanzministerium ܘܝܢܘ، ܘܙܒܢܐ غلبة ܡܚܠܦܐ ܕܝ ܒܬܪ ܒܬ ܟܘܬܐ ܡܚܠܦܐ ܕܘ Financial Administration. ܫܓܝܠܝ بشكل، ܝܥܢܝ، ܚܕ Führungsfunktion، Leitungsfunktion، ܐܘ ܟܡܝܠܐ management، ܚܕܟܝ ܚܟܝ ܒܕܡܪ ܚܕ management، ܣܡܠܝ ܬܡܘ ܗܘܐ ܠܝ ܫܓܘܠܐ ܕܘ ܐܠܡܢ، ܕܘ Finanzamt، ܐܘ ܕܓܝܪ ܕܟܘܬܐ، ܝܐ. ܣܡܠܝ ܙܒܢܘ ܗܘ، ܘܗܝܕܝ ܒܬܪ ܡܘܦܬܟܪ ܐܬܝ ܘܐܘܪܢܝܘ ܕܙܝܢܘ ܕܣܝܡܘܢܘ ܢܩܚܝܬܘ ܐܘܩܬܝܐ ܘܕܒܕܝܘܢܘ ܢܩܚܝܬܘ ܡܕܒܝܥܘܢܘ ܒܪܬܝ ܕܝ ܝܪܝܒܘ، ما شاء الله، ܘܗܝܕܝ، ܝܐ، ܡܪܟܘܒܐ ܘܝܢܘ normal ܪܘܚܝ ܡܚܬܘ ܕܥܒܪܘܢܘ ܠܙܬ ܩܝܕܢ ܣܢܬ، ܣܝܡܘܢܘ Praxis ܒܓܒ ܐܘܩܬ، ܫܡܗ Wolfgang Schild، ܗܪܟܐ ܒKöln، ܓܘܕ ܡܪܟܘܒܐ ܘܝܢܘ ܓܒܐ ܒܒܝܪܘ ܪܘܚܝ ܣܬܢܐ، ܐܝܕܝ ܐܬܝ ܐܕܝܥܘܢܘ ܒܬܪ ܟܢܐ ܗܘܝ ܠܝ ܐܣܘܪܐ ܥܡ Professor Markus Ottersbach، ܟܬܝܘ Soziolog ܘܪܝܫܐ ܕܘ Institut ܕܥܘܕܐ ܕܟܘ ܫܘܓܠܘܢܐ ܐܝܒܗ. ܐܕܝܘ ܡܪܬܚܝܘ ܟܬܘ ܕܘܟܬܐ ܕܘ Professor ܓܒܢ ܚܠܝ ܠܬ ܠܟ Interesse ܕܫܘܓܠܬ، ܡܘܢܘ ܩܝܠܘ، ܡܪܘܕܘ ܟܘܪܣܝ ܚܠܝ ܓܙܝܘ ܠܝ Rente، ܡܘܢܘ ܒܣ ܠܬ ܠܝ دكتوراه، ܘܡܪ ܓܡܘܠܝܬܘ ܙܝܢܐ ܡܓܪܒܝܘ ܫܘܓܠܘ ܒܬܪ، ܝܐ، ܗܘܟܐ ܟܘܡܠܐ. ܝܥܢܝ ܐܝ دكتوراه ܣܬܐ ܟܬܠܟ ܐܝܢܐ ܩܝܘ ܡܕܐ ܢܝܫܘ ܣܝܡܬ ܠܗ. ܟܘ ܡܘܦܬܟܪܘܢܘ ܗܘܟܐ. ܡܕܝܢܐ ܫܝܠܘ ܗܪܟܐ ܣܡܝܪܐ، ܚܡܐ ܡܦܪܓܘܢܐ ܟܡܫܝܠ، ܟܘܡܪ ܐܝ ܓܘܠܘܬܘ ܕܐܢܘ ܐܬܘܪ̈ܝܐ ܡܣܟܪܐ ܐ ܡܠܟܐ ܕܕܬܐ ܒܬܘܪܟܝܐ، ܡܦܘܬܐ ܕܝ ܓܘܠܘܬܘ ܢܦܝܩܝ ܘܥܡܘ، ܩܘܢܘܢܘܝܘ، ܬܒܝܠܘܝܘ، ܟܝܒܢ ܣܝܡܝܢܐ ܡܕܐ، ܝܥܢܝ ܟܡܫܝܠ ܣܡܝܪܐ، ܥܠ ܡܠܟܐ ܕܘ ܥܡܘ، ܐܝܢܐ ܩܕ ܢܦܝܩܝ ܡܐ ܬܘܪܟܝܐ ܚܣܝܪܢܐ. ܝܥܢܝ، ܟܝܬܘ ܐܘ ܕܪܒܢܘ ܚܟܝܒܐ ܦܘܬܚ محكمة ܘمسائل ܒܬܘܪܟܝܐ، ܒܣ غير ܡܢܘ ܟܝܬܘ ܚܕ ܩܘܢܘܢܘ ܬܒܝܠܘܝܘ ܚܟܝܒܐ ܡܕܥܐ ܒܬܘܪܟܝܐ؟ ܝܐ ܟܝܬܘ ܒܘ Europäische Menschenrechtskonvention ܘܟܝܬܘ ܒܝܢ، ܟܝܬܘ ܕܙܬ ܩܝܕܐ ܒܘ Europäische Menschenrechtskonvention ܟܝܬܘ ܐܡܟܢܐ ܡܚܠܦܐ ܕܚܟܝܒܐ ܕܢܐ ܕܡܓܪܒ ܡܕܘܢܐ ܗܘܟܐ. ܗܘ ܟܘ ܠܙܡ ܕܪܫܝܠܢܐ ܢܩܐ extra ܟܘܡ، ܒܣ ܟܝܬܘ ܕܪܒܘܢܐ ܕܡܕܐܘ. ܐܠܘ ܐܘ Problem ܐܚܢܐ ܐܘ ܩܛܪܘ ܕܟܬܠܢ بشكل عام ܘ Völkerrechtssubjekt، ܝܥܢܝ بشكل عام ܘܫܡܘ صعب ܟܘ، ܠܐ ܟܘ ܡܬܝܡܝܢܐ Kriterien ܕܘ Völkerrechtssubjekt ܟܘ ܠܙܡ ܗܘܝܠܢ ܕܘܟܬܘ ܕܗܘܝܢ ܟܬܝܘ ܕܝܕܢ، ܠܫܢ ܕܩܕܪܝܢܐ ܕܗܘܝܢܐ Rechtssubjekt ܠܘ ܡܕܢܐ ܕܩܕܪܝܢܐ ܕܡܕܝܢ ܣܢ ܠܐ محكمة ܥܠ ܙܕܩܐ ܟܬܘ ܒܝܢܐ ܥܡܐ Völkerrecht. ܐܠܘ ܗܢܐ Europäische Menschenrechtskonvention ܒܬ ܡܘܚܐ ܕܬܪܝ، ܡܪܟܘܠܐ ܠܘ Europäische Rat، ܟܡܝܠܐ، ܕܠܐ ܚܕ ܠܐ ܡܚܠܦ ܠܗ ܓܘ Europäische Union، ܠܝܬ ܠܗ علاقة ܥܡ Europäische Union. ܡܪܟܒܐ instrument، ܒܬܪ ܡܝܢܐ، ܒܬܪ ܡܐ ܗܢܐ، ܡܐ Erfahrung، ܡܐ تجربة ܕܘ Faschismus ܕܐܠܡܢܝܐ، ܐܒܝܥܝ ܐܗܐ ܥܡܐ، ܐܗܐ دولة ܡܝܢܐ ܒܕܠܗ ܒܐܡܪܝܟܐ ܘܐܢܓܠܝܣ، ܦܪܢܣܐ، ܐܠܡܢܝܐ ܣܬܢܐ ܕܝ ܒܬܪ ܡܕ ܢܦܠܘܐ، ܟܬܘܡܐ ܐܠܡܢܝܐ ܣܬܢܐ، ܐܬܢ ܗܘܐ ܗܢܝ ܣܘܨܝܠ-ܕܝܡܘܩܪܛ ܚܘܕ ܡܝܢܐ، ܘܝܠܝ ܒܪܢܬ ܘܗܢܝ ܣܬܢܐ ܕܟܬܘܝܢܐ ܕܝ ܥܕܐ ܣܘܨܝܠ-ܕܝܡܘܩܪܛ. ܗܢܝ ܐܝܕܝ ܡܪܟܒܐ Verfassung، Constitution، West، ܐܠܡܢܝܐ West، ܠܘ ܐܠܡܢܝܐ ܦܠܝܓܘܐ، Ost ܘWest، Ost ܗܘܝܐ ܕܪܘܣܝܐ، ܨܘܢܐ ܬܡܐ، ܘܕܝܕܢ ܗܘܝܐ ܐܝ ܚܬܪܐ ܕܘ، ܢܘ ܕܘ ܡܥܪܒܐ، ܗܘܝܐ ܕܐܡܪܝܟܐ، ܕܘ ܐܢܓܠܝܣ ܘܕܦܪܢܣܐ. ܕܗܢܐ ܠܗ ܡܪܟܒܐ European Human Rights Convention، ܥܡܐ ܣܬܢܐ European Court for Human Rights، ܕܟܝܘܬܐ ܒStrasbourg، ܠܬܝܘ، ܝܥܢܝ، ܢܩܒܐ ܕܟܡܝܫܘܫܝ، ܟܡܚܠܘܛܝ ܒܚܕܘܕܐ European Union ܘEuropäische Rat، ܒܣ ܠܬܢܐ ܚܡܐ ܕEuropäische Menschenrechtskonvention، 47 دولة ܡܕܠܐ، ܚܘܕ ܡܝܢܐ ܡܬܠܐ ܬܘܪܟܝܐ ܣܬܢܐ، ܐܘ ܪܘܣܝܐ، ܘܬܘܪܟܝܐ ܘܪܘܣܝܐ أغلب ܐܬܦܢ ܡܩܒܠ ܕܬܢܐ، ܘأغلب ܟܡܒܝܥܢܐ ܥܕܘ ܒܘ ܙܒܢܢܐ. Ja، ܗܢܐ ܘܟܬܠܗ ܟܬܒܐ ܙܕܩܐ غلبة ܕܐܢ ܣܢܬ، ܟܠܘܙܡ ܚܐ ܢܩܐ ܕܘܪܫ. ܒܣ ܐܘ ܡܕܐ ܕܡܠܟ ܐܚܢܢ ܚܕ ܥܡܐ ܠܬܠܢ ܕܘܟܬܐ ܦܠܢ ܙܕܩܐ ܕܥܡܐ ܗܢܐ، ܐܝ ܕܪܒܐ ܟܐ ܒܟ ܫܪܚܬ ܠܢ ܝܘ، ܝܥܢܝ ܡܢ ܝܘ ܡܥܢܐ ܕܐ ܥܡܐ. ܐܚܢܢ ܗܢܐ individual ܚܟܝ ܒܕܙܝܘ، ܒܣ ܐܚܢܢ بشكل عام territorium ܠܬܠܢ ܡܘܚܐ، ܠܝܒܢ، ܟܬܠܢ ܠܫܢܐ، ܟܬܠܢ ܥܡܐ، ܒܣ territorium ܕܡܝܢܐ ܕܟܬܝܘ ܕܝܕܢ، ܥܝ ܕܝܕܢ، ܠܝܬ ܡܘܚܐ، ܠܐ ܟܡܚܫܒܝܢܐ Völkerrecht. ܝܥܢܝ، ܐܘ ܐܝܢܐ ܩܕ ܚܕ ܡܕܥܐ ܡܕܐ، ܟܠ ܚܕ ܫܩܨ ܒܫܩܨ ܟܡܕܥܐ. ܠܐ ܚܕ ܥܡܐ ܠܬܠܗ حق. Ja، exakt ܗܘܟܐ. Okay. ܐܘ ܡܕܐ ܕܟܬܘܐ، ܡܪܘܐ ܠܟ ܣܡܝܪܐ ܟܘܡܢܘ، ܟܬܘܐ ܠܟ interesse ܠܫܝܘܠܐ غير ܣܬܐ ܡܫܓܘܐ ܠܢ، ܒܚܣܘܐ ܠܢ، ܒܚܣܘܐ ܠܟ ܡܘ ܗܢܐ، ܡܝ trauma، ܡܘ psychologie، غير ܡܘ juridique، ܝܥܢܝ ܡܘ حقوق ܩܪܐ ܠܟ ܡܕܐ ܚܪܢܐ ܣܬܐ؟ ܗܝ ܥܕܘ ܒܘ ܗܢܐ ܒܘ Fakultät ܟܬܢܐ، Fakultät für angewandte Sozialwissenschaft ܟܡܝܠܗ، ܝܥܢܝ social science، ܐܚܢܢ ܐܝܘ ܠܘܦܝܕܢ ܟܩܪܢܝ ܕܣܡܐ فرع ܡܚܠܦܐ، ܡܘ psychologie، ܡܘ soziologie، ܡܘ ܗܢܐ، jura، ܟܩܪܢ Pädagogik، philosophie. ܐܢܐ ܩܐ ܕܡܝܢܐ ܬܡܐ ܚܟܐ ܚܘܙܐ، ܢܩܒܐ ܕܟܘܬܠܢ ܟܘܝܢܐ، ܡܝܢܐ ܐܝܘ ܠܘܦܝܕ ܟܡܬܝܡܝ ܟܟܬܒܝ ܘAbschlussarbeit ܕܬܐ ܕܡܝܢܐ bachelor ܐܘ master ܕܬܐ ܓܒ ܬܪܝ Dozent، lecturer ܐܘ professor. ܟܘܬܐ ܓܒܢ ܣܬܢܐ ܫܘܠܐ ܕܘ trauma، ܢܩܒܐ ܕܡܝܢܐ ܟܕܪܫܝ ܠܗ ܐܝܘ ܠܘܦܐ ܟܘܬܡܝ recherche ܛܘܐ، ܝܥܢܝ ܒܘܚܢܐ ܛܘ. ܘܐ Kriterien ܕܘ trauma ܟܟܐ ܟܪܘܟܒܝ ܥܠ ܕܘ ܥܡܝܕܢ ܣܬܢܐ ܡܕ ܟܡ ܗܘ ܟܡܣܪܘܐ ܥܠ ܡܘ ܣܝܦܐ ܕܥܝܫܝܢܐ ܠܗ، ܕܥܝܫ ܠܗ ܥܡܝܕܢ، ܡܩܡ ܒܬܠܬܐ ܓܝܠܬ ܡܝ perspective ܕܝ ܕܡܝܢܐ ܓܝܠ ܕܩܫܬܘܬܝ ܚܘܕ ܡܪܠܝ. ܗܢܟ ܕܥܝܫܝ ܠܗ ܐܘ ܗܢܐ ܐ trauma ܕܗܘܝ، ܕܟܡܝ ܬܗܘܐ، حتى ܟܝܬܘ ܒܘܚܢܐ ܥܠ ܐܘ trauma ܕܐܝܘ ܕܘ ܕܟܡܝ ܠܫܒܥܐ ܓܝܠܬ ܟܓܘܪܫܘܠ ܕܚܕ ܟܩܕܪ ܡܚܠܨ ܡܐ Folgen، ܡܐ ܡܕܘܢܐ، ܡܐ symptome ܕܘ trauma. ܐܢܐ ܩܐ ܗܢܐ ܣܬܢܐ ܟܡܬܝܩܢܐ ܐܝܫ ܐܚܢܢ ܓܒܢ ܟܠܘܙܡ ܕܕܪܫܝܢܐ ܐܘ ܡܦܬܟܪܝܢܐ ܒܘ ܡܕܢܐ، ܐܝ ܕܪܒܐ ܐܘ ܡܢ ܟܝܬܘ، ܐܝܢܐ ܩܕ ܚܘܙܐ ܕܡܝܢܐ ܐܘܫܟܠ ܕܘ ܡܗܘܫܩܘܠܐ ܕܘ ܥܡܝܕܢܐ ܘܐܝ situation ܕܟܬܝܘ ܐܝܒܗ. ܕܟܬܠܗ ܟܬܘ ܙܡܬܘܡܐ ܕܟܘܬ ܡܡܛܢ ܒܘܠܐ ܕܗܘ ܡܝܕܢܐ ܕܡܝܢܐ ܟܘ ܚܡܐ folgende Trauma، Folge، ܝܥܢܝ ܒܬ ܐܘ trauma ܕܟܘ ܣܝܡܘ، ܟܬܝܘ غلبة selbstzerstörerische، ܝܥܢܝ ܕܟܘ ܡܚܪܐ ܐܘ شخص غلبة ܝܥܢܝ. ܐܘ ܢܘ ܕܝܕܗ، ܟܘ ܡܚܪܐ ܩܡ ܪܘܚܗ غلبة. ܒܚܣܠܟ ܡܐ criteria ܕܟܘ ܪܘܟܘ ܐܘ ܥܡܝܕܢ ܐܠܗ، ܐܘܟܐ ܡܢ ܟܡܘ criteria ܕܘܬܐ ܠܒܘܠܟ ܡܢܗ؟ ܟܘ betäubt، ܒܚܕܘ Betäubung، ܟܝܬܘ ܙܘܚܬܘ، ܟܝܬܘ Misstrauen، ܚܕ ܠܐ ܟܘ ܡܗܝܡܢ، ܠܬܠܗ قناعة، ܠܬܠܗ ܗܝܡܢܘܬܘ، ܟܝܬܘ ܙܘܚܬܘ، ܟܝܬܘ Komplex، Minderwertigkeitskomplex، ܝܥܢܝ ܚܕ ܟܘ ܚܘܫܐ ܪܘܚܗ ܐܢܩܣ غلبة ܢܘܩܘܨܘ، ܝܥܢܝ ܢܘܩܨܬܐ. غلبة ܢܘܩܘܨܘ ܟܘ ܚܘܙܐ ܪܘܚܗ، ܕܟܬܝܘ betäubt، ܚܕ ܡܠܝܢܐ ܩܚܝܬܘ ܚܕ ܡܟܝܟܐ، ܚܕܘ ܟܘ ܡܪܚܫܐ، ܠܬܠܗ ܠܐ ܟܘ ܩܘܕܪ ܚܘܙܐ ܟܠ ܡܕܐ ܕܚܕܘܪܐ، ܒܣ غلبة selektiv ܟܘ ܩܘܕܪ ܚܘܙܐ ܡܕܘܢܐ. ܟܝܬܘ ܗܘܟܐ ܡܕܘܢܐ ܕܚܟܝܒܐ ܚܘܙܠܗ ܥܡ ܡܢܝܘܢܐ ܡܕܝܕܢ، ܡܝܢܐ ܐܘܢܣ ܟܘ ܚܫܘܢ ܪܘܚܝ. ܐܘܢܣ ܢܚܕܘ ܒܪܬܘ ܕܘܟܢܫܝܢܘ ܢܘ ܡܬܠܘ ܢܘ ܠܟܠܗ. ܙܝܘܢܐ ܕܟܝܬܘ ܐܡܕܘܢܢܝ ܕܟܬܠܢܐ ܘܕܟܘ ܡܕܝܪܝܢܐ ܠܚܕܘܕܐ غلبة ܕܡܝܢܐ ܕܟܝܬܘ ܦܫܘܢܘ ܦܠܓܘܢܘ، ܡܕܘܢܐ ܗܘܟܐ، ܗܢܝ ܐܘܢܘ ܟܘܬܠܝܢ ܕܟܬܐ علاقة ܥܡ trauma. Normal ܐܚܢܐ، ܡܝܕ ܐܚܢܐ ܟܬܢܐ ܥܡܘ ܗܘܟܐ ܥܬܝܩܘ، ܟܬܢܐ ܡܝܩܢܐ ܥܝܕܢ ܕܗܘܝܢܐ ܡܫܝܚܘܝܐ، فلسفة ܕܝ ܡܫܝܚܘܝܬܘ، ܟܬܝܘ Prinzip ܥܝܠܘ ܕܝܕܐ ܝܚܘܒܘ، ܗܢܘ ܕܟܘ ܟܘܬܐ ܐܘ ܩܢܘܢܐ ܕܘܡܓܠܢ، ܝܥܢܝ ܒܩܡܝܬܘ ܟܘ ܡܪܡܬܝܩܢ ܠܐܠܗܘ، ܡܫܝܚܘ ܕܟܬܝܘ ܒܪܘ ܕܐܠܗܘ، ܘܒܬܪ ܟܢܐ ܐܝ ܐܠܗܘ ܕܟܬܝܘ ܚܘܒܘ، ܐܝ ܚܘܒܘ ܕܟܬܝܘ ܐܠܗܘ. ܝܥܢܝ ܐܚܢܐ ܟܠܘܙܡ ܕܗܘܝܢܐ ܥܕܘ absolut غير ܕܘܟܬܘ، ܘܦܪܟܣܝܣ ܕܝܕܢ ܕܠܬܝܘ ܬܡܘ، ܬܐܘܪܝܐ ܕܝܕܢ ܬܡܘ، ܟܠܢ ܟܘ ܪܚܡܝܢܐ، ܝܥܢܝ ܐܝ ܬܘܕܝܬܐ ܕܝܕܢ، ܘܒܚܪܝܬܘ ܘܫܟܠ ܕܟܘ ܡܠܚܝܢܐ ܥܡ ܕܘܕܐ ܕܠܬܠܢ غلبة Solidarität ܟܝܒܢ ܕܗܘܝܠܢ ܙܬܪ ܡܕܘܢܐ ܝܥܢܝ ܗܘܟܐ. ܗܢܐ ܟܘ ܡܚܘܐ ܕܟܬܠܢ ܩܛܪܐ ܒܠܟܝ ܕܟܬܐ علاقة ܥܡ ܐܘ ܣܝܦܘ. ܟܘ ܥܝܫܝܢܐ ܒܓܘ ܕܘܓܠܘ ܝܥܢܝ، ܣܡܝܪܐ ܝܢܐ ܩܝܘ. Widerspruch، ܝܥܢܝ ܠܐ ܐܝ ܕܘܓܠܘ ܒܠܟܝ ܠܬܝܘ ܒܝܕܥܬܘܣܬܢ، ܝܥܢܝ ܠܓܪܟܒܝ ܥܠ ܚܕܘܕܐ ܐܘ ܬܐܘܪܝ ܘܦܪܟܣܝܣ، ܚܕܘ Paradox ܟܘ، ܝܐ. ܡܝܩܡ ܫܒܬܘ، ܣܡܠܝ ܡܩܒܠܘܢܘܬܘ ܥܡ ܚܕ ܡܕܪܣܡ، ܗܢܝ ܥܠܘܝܢܐ، ܗܘܝ ܩܛܠܘ ܗܢ ܟܣܬܐ ܐܥܠܗ ܒܢ 1938. ܗܝ ܣܘܨܝܘܠܘܓܝܘ ܩܪܐܠܝ ܐܘ ܒܘܚܘܢܝܕܐ، ܕܘܟܬܘ ܓܪܫܠܗ ܐܘ ܙܘܗܘܪܝܕܝ، ܡܕܠܗ ܚܕ ܡܒܘܥܘ ܒܚܢܘܢܐ ܝܗܘܕܘܝܐ، ܕܣܡܗ ܒܘܚܘܢܘ ܥܠ ܐܘ ܗܢܘ، ܥܠ ܐܘ Holocaust ܝܥܢܝ، ܟܡܝ ܐܘ Holocaust، ܐܝ trauma ܕܛܪܐܠܗ ܥܡ ܪܘܚܝܗ، ܢܩܝܠܘ ܠܢܐ ܥܝܡܬܐ ܥܠ ܐܘ ܕܪܒܘ ܕܓܢܪ. ܝܥܢܝ، حتى ܠܐ ܟܦܪܩܝ ܒܪܘܚܝܗ ܒܣ ܟܘ ܡܝܕܝ ܐܝ ܬܪܘܡܬܐ، ܡܢ جيل ܠجيل ܟܘ ܛܥܢܝ ܠܗ. ܟܝܬܘ ܡܕܐ، ܒܣ ܠܐ ܟܘ ܦܪܩܝ ܐܝܒܗ ܗܘܠ ܕܠܐ ܟܘ ܝܪܒܝ ܘܠܐ ܟܘ ܠܘܩܢ، ܝܥܢܝ ܟܘ ܚܘܙܢ ܪܘܚܝܗ ܟܝܬܘ problem ܒܣ ܠܐ ܟܘ ܝܕܥܝ ܩܝܘ ܘܡܐܡܢܝܘ. ܘܟܘܬܝܘ ܗܬܐ ܡܝ ܬܪܘܡܬܐ ܕܥܝܫܝ. ܒܘ ܡܕܐ ܕܩܪܐܠܟ، ܟܝܒܟ ܐܘ ܡܕܢܘ ܗܬܣܬܐ ܕܣܘܗܕܐ ܐܥܠܗ ܡܕܐ ܕܟܘ ܡܫܒܗ ܠܘ ܡܕܢܘ ܕܟܝܬܘ ܗܘܟܐ؟ ܝܐ، ܐܘܢܘ ܣܢܟ، ܗܝܪܬܐ ܐܝܕܝ، ܐܘܢܘ ܣܢܟ ܗܘܟܐ ܟܘܬܠܝܘ، ܗܝ ܠܘ ܝܕܥܬܘ، ܒܓܢ ܫܡܘ، ܝܐ endogen، ܟܝܒܗ ܚܕ ܕܘܡܪ ܒܠܟܝ ܢܐ ܩܕ ܚܟܠܢܐ ܩܐ ܫܘܦܘܢܘ. ܢܐ ܩܕ ܚܟܠܢܐ ܩܕ ܥܘܝܫ ܥܝܢܝ ܡܕܐ ܟܘ ܟܝܟܐ ܚܘܕ ܟܡܝ ܟܘܡ ܚܠܦ ܐܓܢ ܣܬܐ ܟܘܡ ܐܬܪ ܥܠ ܐܓܢ، ܒܣ ܗܘ ܛܪܝܢܐ ܠܗ ܐܓܢ ܡܝ ܚܘܠܘ. ܗܝ ܥܡܝ ܬܪܒܝܬܘ، ܥܡܝ ܡܘܫܟܠ ܕܘ ܬܘܪܝܘ، ܕܘ ܢܥܝܡܘ ܟܘܡܝ ܬܗܘܐ، ܝܥܢܝ ܘ ܢܥܝܡܘ، ܗܝ ܢܥܝܡܘ غلبة ܟܘܡܝ ܐܬܪ ܡܪܚܫܐ ܡܘ atmosphäre ܕܘ ܒܝܬܘ، ܕܝܡܘ، ܕܘ ܒܒܘ، ܘܕܚܕܘܪܐ ܕܟܝܬܘ. ܢܐ ܩܕ ܟܝܬܘ ܗܢܘ ܗܘܟܐ ܚܙܝܢܘܬܘ ܘܩܕ ܡܪܠܝ ܡܕܘܢܐ ܕܡܪܠܝ ܕܘ trauma ܐܙܡܬܘ، ܕܝ trauma ܕܚܕ ܥܘܝܫܐ، ܘܕܝܘܪܐ ܘܐܥܡܝܐ. ܐܝܢܐ ܩܝܘ ܟܘ ܡܘܝܕܐ ܥܡ ܪܘܚܗ. ܐܢܝ ܡܘܚܐ ܟܡܝܠܗ ܒܠܟܝ ܟܚܐ ܟܘ ܡܘܝܕܠܗ ܒܓܢܗ ܕܪܘܚܗ، ܒܣ ܕܘ ܫܘܠܘ ܐܘܢܘ ܟܡܘܢܘ ܙܬܪ ܡܕܐ ܒܬܪܒܝܝܘ، ܘܐܕܝܘܡ ܥܕܢܐ ܗܠ ܕܚܕ ܟܘܡܬܐ ܠܕܘܟܬܐ ܕܦܪܩ ܟܝܬܐ ܡܕ ܕܠܬܝ ܥܡܐ ܐܚܪܢܐ ܕܠܬܠܗ ܗܘܟܐ. ܟܦܪܩ ܚܕ ܐܕܝ ܕܟܝܬܐ ܦܪܫܢܐ ܘܟܡܫܐܠ ܐܕܝ ܟܝܒܐ ܕܡܫܐܠ ܪܘܚܗ ܘܫܘܠܢܗ، ܠܝܟܐ ܟܡܛܐ ܘܡܢܝ ܡܝܟܐ ܟܘܬܐ ܐܘ ܥܕܢܐ. ܐܝܢܐ ܩܝܐ ܟܦܪܩ ܒܙܝ ܘܒܨܝܡܐ ܒܬܪܐ، ܟܠ ܕܚܕ ܡܫܐܠ، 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 ܟܦܪܩ ܟܬܠܗ علاقة ܥܡ ܗܘܟܐ. ܘܚܕܡܠܝ ܣܡܠܝ ܫܡܐ ܪܫܝܫܢ ܣܢܐ ܟܙܐ ܫܒܥܐ ܓܝܢܐ ܟܓܪܫ. ܘܐܢܐ ܥܝܡܐ ܟܦܪܩܝ ܐܬܡܘܣܦܝܪܐ ܟܪܘܝ ܒܕܡܝܢܐ، ܐܝܢܐ ܩܕ ܦܪܩܝ ܟܝܬܐ ܙܘܚܬܐ ܒܝܩܪܬܐ ܡܕ ܐܝ ܙܘܚܬܝܐ ܝܡ ܒܒܐ ܐܘ ܓܕܐ ܘܩܫܬܐ ܥܝܫܝܠܗ ܘܐܝ ܙܘܚܬܝܐ ܟܬܒܠܗ ܐܘ ܒܝܬܐ. ܗܘܠܗ ܙܘܚܬܝܐ ܠܐܢܐ ܥܝܡܬܐ، ܐܝ ܙܘܚܬܝܐ ܠܐܢܐ ܝܡ ܒܒܐ ܣܢܐ ܕܠܐ ܝܕܥܬܐ ܟܒܝܠܗ ܠܐܢܐ ܥܝܡܬܐ. ܟܠ ܡܕ ܕܠܐ ܝܕܥܬܐ ܟܡܠܟ، ܐܘܟܐ ܚܕܡܬ ܗܠ ܕܒܬܪ ܟܡܛܐ ܗܠ ܕܪܓܐ ܟܦܪܩ ܐܝܢܐ ܩܕ ܢܦܩ. ܟܡܢܐ ܐܝ ܙܘܚܬܝܐ ܕܚܕ ܡܪܚܩ ܪܘܚܗ ܡܢܐ ܡܘܛܝܐ ܚܕ ܟܟܬܐ ܡܘܩܣܝܒܐ ܟܡܘܣܬܐ، ܝܥܢܝ، ܗܢܝ ܟܝܬܐ ܣܒܒܐ ܚܕ ܐܝܢܐ ܩܕ ܟܡܪ ܡܕܘܢ، ܝܥܢܝ، ܡܝ ܬܪܘܡܐ ܕܟܘܬܐ ܡܝ ܙܘܚܬܐ ܘܡܢ ܢܣܝܘܢܝܐ. ܡܕ ܐܚܪܢܐ ܕܟܬܠܗ علاقة ܣܡܝܪܐ، ܐܚܢܐ ܡܩܝܣ ܪܚܝܩܝܢܐ، ܝܐ ܐܝ ܟܢܘܬܐ ܕܘ ܥܡܝܕܢ ܐܝ ܕܪܒܐ، ܐܕܝܘܡܐ ܐܝ ܕܪܒܐ. ܟܝܬܐ ܟܡܢܐ ܡܕܝܢܐ ܐܘ ܫܝܐ ܠܐ ܢܣܬܐ ܥܘܕܐ direct، ܗܪܟܐ ܟܡܫܐܠ ܟܡܪ ܡܩܡ ܒܟܡܐ، ܝܘܗܢ ܡܟܪܘܡܐ ܟܡܫܐܠ. ܡܩܡ ܒܟܡܐ ܫܒ̈ܐ ܒܘ ܐܬܪܐ ܗܘܝܬ، ܐܝ ܕܪܒܐ ܚܙܐܠܟ ܐܝ ܙܒܘܬܐ ܕܘ ܥܡܝܕܢ ܬܡܐ ܒܘ ܐܬܪܐ. ܡܢ ܚܙܐܠܟ ܡܣܝܡܢܐ ܘܡܪܝܡܢܐ، ܟܬܠܢ ܣܒܪܐ ܗܫ ܒܘ ܐܬܪܐ ܕܝܠܢܐܝܬ ܒܛܪ ܥܒܕܝܢ، ܡܕܐ ܚܙܝܬܐ ܕܟ ܡܢܝܐ ܣܡܝܪܐ؟ ܫܠܡܐ ܠܘ ܝܘܗܢ، ܚܙܝܘܐ ܠܘ ܝܘܗܢ ܣܢܐ ܬܡܐ ܘܝܘܗܢ، ܝܐ ܚܙܝܬܐ ܕܝ ܒܫܘܠܐ ܕܡܘܝܢܐ ܚܣܪܐ غلبة positive ܘܐ، ܡܕ ܐܝܢܐ ܩܐ ܚܪܝܬܐ ܕܙܝܢܘ ܒ93 ܘܐ. ܐܕܝ ܒܨܪ ܡܣܒܒ ܡܚܠܦܐ ܠܗ ܩܕܝܪܐ ܕܙܝܢܘ. ܠܐ ܢܛܪܘܐ ܠܝ ܕܗܘܟܐ ܕܟܝܬܐ ܕܗܘܝ ܕܟܝܬܐ ܡܕܘܢܐ ܗܘܟܐ ܕܟܬܢܐ راحة ܣܢܐ ܘܒܣܝܡܐ ܘܕܠܐ، ܐܝܢܐ ܩܕ ܙܝܢܘ ܕܡܚܬܘܢܐ ܕܒܬܠܝ مساعدة ܕܐܫܡܘ ܕܡܚܟܘܢܐ. ܝܥܢܝ ܐܝܢܐ ܩܝܐ ܕ93 ܐܙܢܘܐ ܬܪܝ ܢܚܠܘܝܐ، ܐܙܢܘܐ ܠܘ ܐܬܪܐ ܕܟܬܘܢܐ 30 ܫܢ̈ܐ ܒܐܘܓܣܒܘܪܓ ܕܥܝܫܝܘܐ. ܕܥܪܝܘܐ ܐܠܐ ܫܬܐ، ܡܕܥܪܢ ܘܐܢܐ ܠܐܢܐ ܩܪܘܬܐ ܒ93 ܒܐܬܪ ܗܘܐ ܠܗ غلبة علينا ܐܝܢܐ ܩܝܐ. ܥܡ Amnesty International ܗܘܝܐ ܠܝ ܐܕܝ إمكان ܕܙܝܢܘ ܩܪܒܐ ܗܘܐ ܒܝܢ ܠܝ PKK ܘܠܝ دولة ܕܬܘܪܟ، ܝܥܢܝ ܒܟܠ ܕܘܟܬܐ Ausnahmezustand ܘܐ، ܚܕܡܬ، ܠܟܘ ܕܚܢܘܬ ܩܠܪܘܠ ܝܥܢܝ. ܝܐ. ܚܢܘ ܩܕܪܘܐ ܐܚܬܝ ܥܕܐ ܒܣ ܙܒܢܐ ܟܪܝܘܐ ܘܢܦܘܩ ܕܠܪܘܠ ܝܥܢܝ ܟܡܐ ܫܘܥܐ ܒܝܢ 38 ܠܐ 9 ܨܦܝܬܐ ܗܠ 15، ܟܠ ܕܘܟܬܐ ܥܣܟܪ، ܟܠ ܕܘܟܬܐ Panzer، ܟܠ ܕܘܟܬܐ ܟܬܘܐ ܩܘܪܓܝܐ، Durchschützen. ܡܙܝܥܝܘܐ ܐܘ ܥܡܐ غلبة ܐܝ ܐܬܡܘܣܦܝܪܐ ܐܩܪܝܘܬܐ ܚܠܢܘܐ، ܝܐ، ܐܝܢܐ ܩܝܐ ܣܒܪܐ ܠܐ ܦܝܫܘܐ ܕܟܬܘܐ ܕܡܝܢܐ، ܡܘܚܬܪ ܝܘܣܦ، ܕܡܕܝܐ ܚܙܝܘܐ ܠܝ ܐܙܝܢܘ ܠܗܣܢܐ، ܘܡܘܚܬܪ ܒܬܪ ܒܫܬ ܐܫܬܐ ܝܪ̈ܚܐ ܩܛܠܘܐ ܠܗ، ܡܚܟܝܘܐ ܠܗ ܡܩܡ ܬܪ ܥܘܡܪ، ܐܢܐ ܪܥܘܬܐ ܕܟܝܬܐ ܗܪܟܐ ܟܡܓܪܒܝܢܐ ܕܡܚܦܛܝܢܐ ܢܐ ܕܟܬܢܐ ܕܘ ܥܡܝܕܢ، ܟܘܙܢܐ ܠܟܬܘܪܝܢܐ ܕܣܝܡܝ ܬܦܘ ܘܕܚܬܐ ܥܠܝܗ. ܐܢܐ ܩܐ ܟܡܬܝܚ ܟܬܘܐ ܠܗ علاقة ܥܡ ܗܘܟܐ ܩܛܠܘܐ ܠܗ ܗܕܝ ܒܬܪ ܒܐܫܬܐ ܝܪ̈ܚܐ ܘܡܘܚܬܪ. ܐܙܘܝܢܐ ܠܗܣܢܐ ܒܬܪ ܠܐ ܒܙܒܢܐ غلبة ܢܩܐ ܗܝܣܬܐ ܓܫܬ 4 5 ܝܪ̈ܚܐ ܒܬܪ ܬܪܘܢܐ ܙܝܢܘ ܒܐܦܪܝܠ ܘܐ ܕ93، ܗܢܝ ܒܘ ܗܢܘ ܒܘ ܦܐܝܣ ܕܡܝܢܐ ܒܘ Herbst، November ܐܘ October ܡܕܐ ܗܘܟܐ، غلبة ܡܟܝܘܢܐ ܘܐ ܕܫܡܝܥܘܝܢܐ ܥܠ ܡܘܚܬܪ speziell ܘܥܠ ܗܣܢܐ ܘܗܘܟܐ ܡܕܘܢܐ، ܝܥܢܝ ܙܒܢܐ ܘܕܪܘܡ ܕܘ ܥܡܝܕܢ غلبة ܡܟܝܘܢܐ ܘܡܙܝܥܘܢܐ ܘܐ. ܥܘܕܐ ܕܙܝܢܘ، ܝܥܢܝ، ܓܠܒܐ ܡܦܨܚܢܐ ܗܘܐ ܕܐܫܡܐ ܐܝ ܐܬܡܘܣܦܝܪܐ ܘܟܝܬܘ ܗܘܟܐ ܛܘܝܐ ܘܟܬܠܗ ܟܡ ܕܝܩܪܢ ܣܒܒ ܡܚܠܦܐ ܕܗܘܟܐ ܕܟܝܬܘ ܦܐܫ ܟܐ ܐܢܬܪܣ ܠܐܠܝ ܡܪܕܘܬܐ ܐܝܕܢ ܐܙܝܢܘ ܠܡܪܕܐ، ܕܚܙܐܠܝ ܬܡܐ ܟܪܝܟܢܐ ܡܦܬܠܝ ܝܘܡܐ ܟܡܝܠܐ ܒܣ ܒܝ ܡܕܝܢܬܐ ܕܡܪܕܐ ܦܝܫܢܐ ܒܝܢܐ ܒܕܝܪܐ ܕܘ ܚܣܝܐ ܨܠܝܒܐ، ܒܕܝܪܐ ܕܘ ܙܥܦܪܢ. ܝܐ، ܬܡܐ ܕܚܙܐܠܝ ܝܥܢܝ ܦܝܬܢܐ ܒܝ ܫܘܩܐ ܟܬܘܐ ܐܣܘܪܝ ܣܘܪܝܢܝ ܟܗܘܣܝ، ܐܣܘܪܝ ܣܘܪܝܢܝ ܟܘܪܝ، ܡܕܢܐ ܗܘܟܐ ܕܠܐ ܬܘܝܢܐ ܐܡܪܐ ܕܐ ܕܘܟܢ̈ܐ ܣܘܪ̈ܝܐ. ܟܝܬܘ ܐܝܩܪܐ، ܡܬܝܩܪܢܐ ܟܬܠܗ علاقة ܥܡ ܬܘܪܝܙܡܘܣ، ܟܬܠܗ ܐܢܬܪܣ ܣܬܢܐ ܕܗܘܠܗ ܟܒܥܝ ܕܕܥܝ ܥܠܝ ܡܪܕܘܬܐ ܐܝܕܢ ܘܥܠ ܥܕܬܘܬܐ ܐܝܕܢ، ܗܘܟܐ ܕܦܐܫ ܟܡ ܡܬܚܘܐ ܘܐܝܩܪܐ ܕܟܐ ܠܙܡ ܦܘܢܐ ܩܘܨܐ ܠܝ ܡܪܕܘܬܐ ܐܝܕܢ، ܕܟܬܝܘ ܗܘܟܐ ܥܬܝܩܬܐ ܘܕܐܚܢܢ ܣܬܢܐ ܕܟܐ ܠܙܡ ܕܗܘܝܠܢ ܕܗܘܝܢܐ ܒܝܕܥܬܝܐ ܕܣܡܝܐ ܠܐ ܙܬܪ ܫܘܫܘ. ܝܥܢܝ ܓܠܒܐ ܡܦܨܚܢܐ ܗܘܐ ܐܬܡܘܣܦܝܪܐ ܒܣܡ ܠܝ ܗܘܐ، ܒܣ ܡܕܐ ܟܬܘܐ ܡܟܝܘܢܐ ܗܘܐ ܐܝܕܢ ܠܐ ܡܚܘܢ ܗܘܐ. ܝܥܢܝ ܥܠܝܡܐ ܓܠܒܐ ܦܝܬܢܐ، ܓܠܒܐ ܡܦܨܚܢܐ، ܓܠܒܐ ܗܢܐ، ܝܥܢܝ ܚܝܨܐ ܘܟܬܟܠܝܬܐ، ܡܦܬܟܪܠܝ ܥܠܝܡܘܬܐ ܕܪܟܐ، ܢܘܪܡܠ ܟܐ ܠܙܡ ܕܗܘܐ ܙܬܪ ܐܣܘܪܐ ܕܝ ܥܠܝܡܘܬܐ ܬܡܐ ܕܪܟܐ، ܟܕܒܢ ܚܝܠܐ ܬܡܐ ܥܠܝܡܘܬܐ ܛܘܪ ܥܒܕܝܢ، ܗܪܟܐ ܟܡܢܐ ܠܟܠܗ ܫܠܡܐ، ܓܠܒܐ ܦܨܝܚܢܐ ܕܚܙܐܠܝ ܗܘܟܐ ܕܟܬܢܐ ܒܝܕܥܬܐ ܕܦܘܠܝܛܝܟ، ܘܟܬܢܐ ܒܝܕܥܬܐ ܕܗܘܟܐ ܕܕܚܝܐ ܘܕܟܬܐ ܡܘܬܝܒܨܝܘܢ ܘܟܬܢܐ ܐܢܣܢܐ ܕܚܝܨܐ ܘشخصية ܕܟܬܐ ܕܗܘܐ ܙܬܪ ܟܘܢܬܟܬ ܒܝܢܠܗ ܘܠܝ ܥܠܝܡܘܬܐ ܕܟܬܝܐ ܕܐܘܪܘܦܐ ܟܕܒܢ ܡܘܬܝܒܨܝܘܢ، ܟܡ ܕܝܩܪܢܐ ܘܐܢܣܦܝܪܨܝܘܢ، ܝܥܢܝ ܟܕܒܢ ܛܘܪܢ ܕܗܢܝ ܕܪܟܐ ܣܬܢܐ ܕܟܝܟܐ ܡܚܠܦܘ ܚܝܪܬܬܐ ܥܠ ܒܣ ܬܡܐ ܐܢܐ ܒܢܘܬܐ ܕܡܢ ܕܘ ܥܡܐ ܐܝܕܢ ܩܝܠܐ ܟܡܚܘܢ ܣܡܝܪܐ، ܐܘ ܣܒܒ، ܝܥܢܝ ܥܠܝܡܘܬܐ ܠܐ ܟܡܩܕܡܝ، ܝܣܬܐ ܐܫܪܬܐ ܕܕܚܝܐ ܬܡܐ ܠܐ ܟܛܪܝܐ ܐܝ ܥܠܝܡܘܬܐ ܢܦܩܐ ܡܚܘܝܐ ܪܘܚܐ ܡܝܕܐ ܡܫܬܝܠܢܘܬܐ ܡܡܢܝܐ. ܐܝ، ܬܘܕܝ ܕܟܪܢ ܕܡܕܥܢܘܟ ܠܝ ܢܩܚܬܐ ܠܘܡܐ ܕܒܥܝܢܐ ܕܡܝܢܐ ܥܠܝܡܘܬܐ ܬܡܐ ܒܫܘܠܐ ܐܘ ܕܪܘܡܬܐ ܨܥܒܐ ܐܫܪܬܐ ܬܡܐ ܠܐ ܟܛܪܢ. ܐܢܐ ܕܝܢܐ ܬܡܐ ܒܛܘܪ ܥܒܕܝܢ، ܝܥܢܝ ܐܢܐ ܫܢܣ ܪܒܐ ܗܘܝܠܝ، ܟܬܠܗ ܚܕ ܨܘܪ ܦܘܙܝܬܝܒ ܢܓܬܝܒ ܒܣ ܕܩܕܝܪܢܐ ܩܪܝܢܐ ܘܕܗܘܝܢܐ ܐܘܡܕ ܕܩܕܝܪܢܐ، ܝܥܢܝ ܒܨܢܥܝ ܕܩܕܝܪܢܐ، ܟܬܠܗ علاقة ܥܡ ܐܫܪܬܐ ܕܝܕܝ ܕܗܘܝܠܝ ܫܢܣ ܪܒܐ ܕܠܐܠܗܐ ܡܥܘܢ ܠܝ ܠܐ ܐܡܝ ܒܒܝ ܘܠܐ ܚܘܢܝ ܘܠܐ ܚܕܐ، ܘܕܩܕܝܪܢܐ ܝܥܢܝ ܕܗܘܝܠܝ ܐܫܪܬܢܝ ܕܩܕܪܢܐ ܩܪܝܢܐ. ܥܠܝܡܘܬܐ ܐܢܐ ܓܠܒܐ ܠܒܝ، ܝܥܢܝ ܟܒܥܢܐ ܓܠܒܐ ܕܡܥܘܢܐ ܘܟܡ ܦܨܚܢܐ ܕܗܘܐ ܐܡܟܢ ܢܣܐ ܕܩܘܝܬܐ ܐܡܟܢ ܫܪܛܐ. ܗܘ ܗܢ ܡܕܝܘ ܟܐ ܠܙܡ ܚܕ ܡܦܬܟܪ ܠܐ ܛܘܪܐ ܠܗ ܡܝ ܥܝܢܐ ܘܡܦܬܟܪ ܐܝ ܕܪܒܐ ܥܠܝܡܘܬܐ ܐܢܐ ܡܢ ܟܕܒܥܝ ܘܡܢ ܣܢܝܩܘܬܐ ܟܬܐ ܕܚܕ ܡܥܘܢܐ. ܣܡܝܪܐ، ܟܝܬܘ ܟܘܡܢܬ ܚܪܢܐ ܝܥܩܘܒ ܒܪܓܠܘ ܟܡܫܐܠ، ܟܐܡܪ، ܝܥܢܝ ܐܘܪܢ ܝܕܥܝܘ، ܒܣ ܐܢܐ ܟܡܫܢܐ ܫܝܘܠܐ ܡܝܢܐ ܡܘܡܕܐ ܕܟܐܡܪ، ܒܫܒܥܝܐ ܕܢܦܩܝܢܐ ܡܢ ܬܘܪܟܝܐ، ܐܕܝܘܡ ܟܒܥܝܢܐ ܕܘܥܪܝܢܐ، ܘܓܠܒܐ ܢܫ̈ܐ ܟܙܐ ܟܣܘܝܡ ܪܟܠܡ ܠܬܡܐ ܠܘ ܕܥܘܪܐ، ܟܡܫܐܠ ܟܐܡܪ ܡܢ ܗܘܝ ܡܚܠܦ. ܘܐܝܢܐ ܩܕ ܕܡܝܢܐ ܟܡܨܬܢܐ ܥܠܟ ܘܓܝܪ ܢܫ̈ܐ ܬܡܡ ܘܡܘܙܘܓܘ ܟܡܚܘܐ ܒܣܝܡܘܝܘ، ܟܘܕܥܝ ܒܩܝܡܐ ܕܢ، ܒܣ ܚܙܐ ܠܢ ܣܬܐ ܡܢ ܓܝܪ ܚܕ ܨܘܪ، ܗܡ ܡܝ ܕܘܠܐ ܘܗܡ ܡܐ ܟܘܪܡܢܓ ܕܟܐ ܥܘܝܫ ܬܡܐ، ܟܡܝܘ ܗܢܝ ܝܥܢܝ ܟܬܐ ܟܠܘܬ، ܐܢܐ ܒܢܘܬܬܐ ܫܦܝܪ̈ܐ ܝܢܐ ܛܪܕܘܬܢ، ܝܥܢܝ، ܗܘܟܐ ܟܝܬܘ ܚܙܝܬܘ ܗܘܟܐ ܗܢܘܣܬܐ، ܝܥܢܝ، ܚܙܝܬܘ ܡܢܥܠܬܘ، ܝܥܢܝ، ܬܘܟܘ ܒܣ ܠܐ ܡܝܕܐ ܕܟܒܥܝ ܡܙܢܓܢܝ ܐܘ ܐܬܪܐ، ܐܠܗܐ ܐܟܠܗ ܐܙܕ ܩܝܕܢ، ܥܕܘ ܟܕܒܢ ܐܙܕ ܩܝܕܢ، ܝܥܢܝ، ܚܕ ܚܕ ܐܡܪ ܗܢܝ ܗܢܘܢܐ، ܝܥܢܝ، ܛܪܕܘܬܢ، ܗܡ ܟܬܐ ܟܠܘܬ، ܗܡ ܓܕܘܬܢ ܗܪܟܐ ܚܕܝ ܘܪܕܘܢܐ، ܝܥܢܝ، ܟܡܙܢܓܢܝ ܕܘܟܬܘ. ܚܕ ܝܥܩܘܒ ܒܪܓܠܘ ܟܡܫܐܠ، ܡܢ ܡܚܠܦ ܐܝܢܐ ܩܝܘ ܒܘܠܗ ܒܘܕܘ ܫܝܘܠܘ. ܓܠܒܐ ܡܚܠܦ ܡܕܐ ܟܡܬ ܒܘܪܢ ܝܕܥܟ ܣܡܝܪܐ. ܐܢܐ ܐܬܝܠܝܘ ܐܫܡܘ ܡܕܐ ܕܫܘܠܐ ܕܡܚܠܦ ܝܐ ܕܘܫܘܠܐ، ܘܐܘܕܪܘܡ ܦܘܠܝܛܝܫ ܗܝܐ ܓܠܒܐ ܒܠܟܐ ܠܐ ܡܚܠܦ، ܒܣ ܐܘ ܐܝܩܘܢܘܡܝ ܕܗܘܐ ܒܪܝܬܐ ܟܠܗ ܐܙܘܙ̈ܐ، ܗܝܟ ܕܒܐܠܡܢܝ ܟܬܘܟܐ ܒܘܟܪܐ Geld regiert die Welt. ܐܝ ܕܘܟܬܐ ܕܟܐܬܐ ܙܘܙ̈ܐ، ܐܢܘܫܐ ܟܘܗܢܢ ܐܫܡܘ ܟܘܠܐ ܙܕܪܗ ܒܠܟܐ ܐܡܟܢ̈ܐ. ܐܢܘܫܐ ܐܝܕܢ ܐܬܝܠܝ ܬܡܘ ܐܬܘܪܟܘܝܣܬܢ ܕܗܘܠܗ interest، ܐܘ ܐܟܘܪܕܘܝܣܬܢ ܕܟܬܐ ܦܝܫܟܐ interest، ܕܚܙܐܠܝ ܕܒܝܢܐ ܕܡܪ ܐܒܪܗܡ ܟܘܬܢ ܐܝܓܢܬܐ ܕܘ ܡܠܦܢܐ ܝܘܣܦ ܕܡܪ ܟܘܠܐ ܘܡܘܙܝܘܡ، ܕܘ ܡܘܙܝܘܡ ܡܪ ܟܘܠܐ، ܕܣܡܠܗ ܐܝܓܢܬܐ ܓܠܒܐ creative ܟܕ ܡܚܬܝܢܐ، ܐܘ ܦܝܠܡ ܕܓܪܫܠܝܣܬܢ ܟܕ ܡܚܬܝܢܐ ܠܗ Facebook ܗܫ. ܬܡܘ، ܝܥܢܝ، ܟܘܬܐ ܡܥܐ ܡܚܪܢܐ ܟܘ ܓܪܫܝ ܬܡܘ ܒܘܫ ܦܪܘܐ ܕܟܘ ܚܠܩܝ ܕܘ ܥܡܝܕܢ، ܟܘ ܡܝܬܚܘܠܐ ܙܕܪܝ ܩܘܪܘ، ܐܢܐ ܗܘܟܐ ܐܬܝܠܝ، ܘܟܘ ܡܬܝܩܪܢܐ ܕܠܐ ܒܣ ܕܙܘܙ̈ܐ ܦܝܫܟܢܐ ܒܠܟܐ ܐܝ ܚܝܪܬܐ ܕܘ ܟܢܘܫܝܐ، ܠܐ ܕܘ ܦܘܠܝܛܝܟ، ܠܐ ܕܝ دولة، ܒܠܟܐ ܗܘܟܐ، ܒܣ ܐܝ ܚܝܪܬܐ ܕܘ ܟܢܘܫܝܐ ܐܫܡܘ ܡܚܠܦܘ ܡܩܒܠ ܕܐܣܘܪ̈ܝܐ. ܐܒܢܘܬܐ ܗܘ ܩܛܪܘ ܪܒܐ ܝܘ، ܚܒܪܐ ܝܘ، ܒܣ ܐܝ ܡܣܐܠܐ ܕܝ ܡܪܕܘܬܐ ܟܘ ܚܘܙܠܗ ܦܝܫܟܢܐ ܡܕܐ positive، ܘܢܣܬܐ ܟܬܐ ܦܝܕܐ، ܐܝܢܐ ܩܕ ܟܘ ܙܘ ܥܡܝܕܢ ܬܡܘ، ܕܟܬܝܘ ܬܡܘ ܕܟܘ ܣܡ ܫܘܫܘܬܐ ܕܝ ܡܪܕܘܬܐ، ܟܘ ܐܠܐ ܥܕܬܘܬܐ ܫܦܝܪܢܐ ܟܘ ܓܪܫܝ ܕܡܝܢܐ، ܠܐ ܒܘ ܙܒܪܐ ܕܝ ܟܘܪܘܢܐ ܓܪܫܝ ܗܘܐ ܕܝܪܐ ܕܘ ܙܥܦܪܢ ܘܐܘ ܝܘܡܐ 2000 ܫܚܨܬ، ܡܪ ܓܒܪܝܐܝܠ 5000 ܫܚܨܬ. ܝܥܢܝ ܗܢܝ ܟܠܗ ܟܘ ܡܡܛܢ ܙܘܙ̈ܐ ܕܘ ܥܡܘ ܬܡܘ ܕܟܬܢܐ، ܗܘܢ ܟܘܪܕܘܝܐ، ܗܘܢ ܬܘܪܟܘܝܐ، ܡܢ ܕܗܘܢ، ܟܘ ܡܡܛܢ ܐܬܘܪܝܣ ܙܘܙ̈ܐ ܘܡܘܚܐ ܟܘ ܡܝܬܚܘܐ ܕܘ ܙܕܪܝ ܩܘܪܘ ܠܘ ܥܡܝܕܢ. ܗܟܝ ܒܕܘ ܡܪܘܡܐ ܕܢܐ، ܒܣ ܢܩܚܬܐ، ܝܥܢܝ، ܠܓ ܡܚܫܘܝܢܐ بشكل عام ܪܘܚܢ ܟܘ ܡܬܚܘܢ ܗܘ problem. ܒܩܪܝܘܬܐ ܕܟܪܝܟܬ ܣܡܝܪܐ، ܟܝܬܘ ܫܘܐܠܐ ܐܚܪܢܐ ܕܐܬܝ، ܟܝܬܘ ܡܕܪܫܝܘܬܐ، ܘܝܣܬܐ ܐܝܢܐ ܩܕ ܟܝܬܘ ܡܕܪܫܝܘܬܐ، ܗܟܐ ܟܝܬܘ ܠܐ ܝܢܐ ܕܪܓܘ ܟܝܬܘ ܐܝܢܩܝܘ. ܝܐ، ܐܫܡܘ، ܗܝܐ ܟܝܬܘ ܡܕܪܫܝܘܬܐ، ܒܣ ܡܕܪܫܝܘܬܐ ܠܐ ܒܟܠܗ ܟܘ ܦܝܫ ܒܡܩܪܒ ܪܒܐ ܝܢܐ ܩܪܝܘܬܐ، ܩܪܝܘܬܐ ܡܢܗ حتى ܗܘ ܦܝܫ ܠܢ ܗܝܟ ܥܡܘ، ܡܝܢܐ، ܡܬܠܐ ܐܙܢܐ ܠܒܘܬܐ، ܒܘܬܐ ܚܠܝܬܐ ܝܘ، ܐܝ ܥܕܬܐ ܕܒܘܬܐ ܣܟܪܬܐ ܝܘ، ܓܠܒܐ ܡܟܝܘܢܐ ܗܘܐ ܐܩܠܝܕܐ ܣܪ ܠܐ ܩܕܪܝܢܐ ܕܡܩܦܝܢܐ، ܟܘ ܢܦܩܝܢܐ ܡܝ ܥܕܬܐ، ܐܝ ܥܕܬܐ ܕܒܘܬܐ ܬܡܘ ܥܠ ܩܪܥܐ ܕܘ ܕܝܪܝܘ ܟܘ ܢܦܩܝܢܐ ܡܝ ܥܕܬܐ، ܐܝܢܐ ܩܕ ܢܦܩܘܢܐ ܘܚܕ ܟܘ ܚܝܪܘܢܐ ܚܕܪ ܪܘܚܝ ܟܘ ܚܙܝܘܢܐ direct، ܓܡܝܥ ܓܠܒܐ ܪܒܬܐ ܬܡܘ ܙܒܛܠܗ ܐܝ ܕܘܟܬܐ. ܘܡܝܕܢܐ ܒܟܦܪܙܐ ܣܬܐ ܥܝܢܝ ܡܝܕܐ، ܝܥܢܝ ܦܠܓܐ ܕܘ Zentrum ܕܟܦܪܙܐ، ܐܙܘܝܢܐ ܠܕܘܟܬܐ ܩܪܝܘܐ ܠܢ، ܡܥܙܡܘܢܐ ܠܢ ܗܢ ܦܪܨܘܦܐ ܡܝܩܪܐ ܠܘܡܘܟܠܘ ܓܒܝܐ، ܐܙܢܐ ܠܘ ܦܠܓܐ ܕܝܓܒܐ، ܝܥܢܝ ܒܕܝܓ ܓܠܝܐ ܘܚܕ ܟܘ ܬܩܘܢܘ، ܓܠܒܐ ܩܘܠܘ ܥܠܘܝܐ ܘܓܡܝܥ ܦܠܓܐ ܕܘ Zentrum ܕܟܦܪܙܐ ܣܝܡܠܐ، ܝܥܢܝ ܗܢܘ ܡܝܕܢܐ ܓܠܒܐ ܟܘ ܡܚܘܐ ܒܩܪܝܘܬܐ ܕdirect ܣܝܥܬܐ، ܣܥܬܘܬܐ، ܦܝܫܟܐ ܟܝܬܘ ܓܡܝܥ ܪܒܬܐ. ܝܥܢܝ ܚܟܝ ܒܬ ܚܘܙܐ ܐܘ tendance ܟܘ ܙܘܠ ܬܡܘ ܕܥܕܬܘܬܐ، ܐܝ ܬܘܕܝܬܬܐ، ܐܝ ܡܪܕܘܬܬܐ، ܫܡܘ، ܝܥܢܝ، ܡܬܦܘܟܘܣܬܐ. ܒܣ ܟܘ ܠܙܡ ܐܚܢܢ ܠܘ ܕܡܓܪܒܝܢܐ ܥܕܘ ܐܡܟܢܐ ܕܟܝܬܘ ܚܕ tourist، ܟܝܬܘ ܐܘ ܠܘ ܕܡܝܢܐ ܐܘ focus ܕܙܐ ܫܡܘ ܥܠ ܛܘܪ ܥܒܕܝܢ، ܕܡܥܘܢܝܢܐ ܬܡܘ، ܐܘ ܥܡܘ ܕܟܬ ܟܘ ܥܘܝܫ ܬܡܘ، ܕܡܥܘܢܝܢܐ ܠܗ، ܥܕܘ ܕܡܝܢܐ ܡܬܠܐ ܒܕܝܠܢ project، ܕܡܥܘܢܝܢܐ ܠܗ ܢܩܪܘܬܐ ܕܦܪܨܘܦܐ ܛܘܪ ܥܒܕܝܢ ܕܟܘܢ ܗܘ، ܟܒܥܝܢܐ ܥܕܘ ܒܘܕܝܢܐ ܠܦܪܨܘܦܐ ܚܬܐ ܕܟܘ ܡܝܬܘܠܕܝ، ܕܡܝܬܗܘܠܐ ܠܗ ܢܩܪܘܬܐ ܕܟܘܬ ܣܢܝܩܘܬܐ ܫܡܘ ܥܘܕܪܘܢܐ، ܘܝܪܚܘ ܠܫܢ ܩܘܕܪܝ ܡܫܕܪܝܢܐ ܥܝ ܡܬܠܐ ܡܕܪܫܝܘܬܐ ܩܘܕܪܝ ܕܩܘ ܗܘܐ ܠܗ ܫܡܘ ܙܕܪܝ ܡܟܢܣܬܐ. ܣܡܝܪܐ. ܟܘ ܠܙܡ ܡܥܘܢܝܢܐ ܥܡܘ ܬܡܘ definitive، ܠܐ ܛܪܝܢܐ ܠܚܘܕܝܐ. ܐܫܪܬܐ ܕܡܚܠܦܝ ܬܡܘ، ܝܥܢܝ ܗܬܐ ܟܘ ܫܡܥܝܢܐ ܠܗ ܡܓܠܒܐ ܢܘܫܐ، ܟܝܬܘ ܚܡܐ comment ܣܬܐ ܟܘܡܪܘ ܐܝܩܘܢܘܡܝܣܬܐ ܘܐܝ ܐܡܢܝܐ ܣܬܐ ܗܘܝܘ ܫܬܘܬܪ. ܒܣ ܐܫܪܬܐ ܕܚܐ ܟܠܗ ܬܡܘ ܡܚܠܦܝ. ܐܠܘ ܐܝ mentalité، ܐܝ ܚܙܝܬܐ ܕܘ ܥܡܘ ܗܬܐ ܡܚܠܦܘ، ܗܬܐ ܟܬܠܝ شبهة ܒܗ. ܕܡܝܢܐ ܡܬܠܐ. ܗܬ ܩܪܐ ܠܟ ܢܥܡܬܐ ܗܘܝܬ ܢܦܝܩܐ ܕܡܘܛܘܪܐ. ܐܕܝܘܡ ܐܢܐ ܒܢܘܬܢܝ ܕܟܡܐ ܠܟܘ ܚܙܝܢܐ، ܩܝ ܠܟܘ ܚܙܝܢܐ. ܩܝ ܝܘ ܓܬܘܝܐ ܓܠܒܐ ܩܛܪܐ، ܐܝ ܒܪܬܐ، ܚܕ ܩܕܪ ܡܫܕܪ ܠܗ ܠܐܝ ܡܕܪܫܬܐ. ܐܘܥܕܐ ܗܬܐ ܬܘܐ ܬܡܐ. ܐܕܝܘܡ ܗܪ ܟܐܢܐ ܩܕ ܟܘ ܡܥܝܢܐ، ܡܠܪܘܠ ܟܘ ܚܙܬ. ܬܘܐ ܠܟ ܒܪܬܐ ܕܡܢܐ 14، 15، 16 ܫܢ̈ܐ. ܒܠܐ ܒܘ ܪܚܐ ܓܡ ܫܕܪܬ ܠܗ ܠܡܕܪ̈ܫܝܬܐ ܒܬܘܪܟܝܐ، ܝܥܢܝ ܒܘ ܛܘܪܐ ܒܬ ܟܘ ܬܘܢܢܟ. ܒܫܘܪܐ ܟܡܢܐ ܠܐ ܟܝܘ ܒܠܐ ܒܘ ܪܚܐ، ܝܥܢܝ ܠܐ ܟܝܘ ܥܠܡܘܬܐ ܓܕܙܢ ܓܕ ܪܚܡܝ ܚܕ ܒܠܟܝ ܗܘܐ ܗܘܚܐ مسائل ܣܬܢܐ، ܒܣ ܗܪ ܟܝܣܬܐ ܟܘܢܐ، ܟܝܒܐ ܟܠ ܕܘܟܬܐ ܕܗܘܢܐ ܡܕܘܢܢܐ ܟܝܢܐ ܩܕ ܠܘ ܒܝܕܥ ܚܬܝܐ ܕܝܪܘ ܥܠܡܘܬܐ. ܐܠܐ ܐܘ ܬܗܙܝܡܐ ܕܗܘܐ ܬܡܐ، ܝܥܢܝ ܡܕܢܐ ܟܝܬܐ ܘܗܢܐ، ܐܚܬܝ ܥܕܐ، ܠܐ ܟܢܐ ܫܪܛܐ ܬܘܐ ܠܫܢܐ ܥܠܡܘܬܐ ܕܟܬܢܐ ܬܡܐ. ܐܝ ܕܪܒܐ ܓܕ ܡܥܘܢܝ ܠܩܕ ܚܕ ܟܠ ܢܩܐ، ܟܠ ܕܘܬܐ ܙܬ ܡܚܘܐ ܬܘܒܐ ܠܗ ܚܝܠܐ، ܕܘܐ ܠܗ solidarité ܥܡܝܗ، ܕܡܥܘܢܐ ܡܢ ܟܠ ܙܡܐ ܒܠܟܝ ܗܘܐ ܐܡܟܢܐ ܕܚܟܘܠܐ ܠܫܢܐ ܥܠܡܘܬܐ ܬܡܐ ܣܬܢܐ، ܕܪܚܡܝ ܕܗܘܐ ܠܗ ܐܡܟܢܐ. ܕܡܕܡܝܢܐ ܟܘܬܐ ܝܫܡܐ ܫܝܘܠܐ ܐܪܟܣܝ ܬܕܪܣ ܟܡܐ ܒܚܝܐ ܠܝ mentalité ܕܝ ܛܝܘܬܐ ܠܓܡܝ ܚܠܦܐ. ܟܡܢܐ ܠܝ ܒܝܕܥܐ ܡܢܐ ܠܐ ܬܝܘ ܗܘܚܐ، ܐܘܢܣܬܐ ܟܡܢܐ ܒܘܪܢܝܘ ܐܥܡܟܢܐ. ܒܣ ܟܬܘܐ ܫܝܘܠܐ ܐܚܪܢܐ ܢܥܡܢ ܐܘܓܘܪ، ܒܠܟܝ ܡܝܕܝܢܐ ܠܗ ܗܪܟܐ. ܟܐܡܪ ܐܘ ܥܡܝܕܢ ܕܟܐ ܥܝܫ ܒܘ ܛܘܪܐ، ܟܬܠܗ ܟܠܝܬܐ ܝܐ ܟܬܠܗ طلب ܡܕܐ ܒشكل ܕܝܠܢܝܐ ܡܘ ܥܡܐ ܕܟܐ ܥܝܫ ܒܐܘܪܘܦܐ. ܗܟܐ ܟܬܠܗ طلب، ܗܟܐ ܟܬܠܗ ܟܠܝܬܐ ܡܘ ܥܡܐ ܕܟܐ ܥܝܫ ܠܪܘܠ، ܝܥܢܝ ܒdiaspora، ܡܢܝܘ ܗܬܐ ܗܟܐ ܠܩܕ ܒܢܘܫܐ، ܝܥܢܝ ܐܚܢܐ ܗܢܘ ܡܥܘܢ ܠܢܦܐ ܘܒܡܣܐܝܠܢܝ ܡܢ ܠܩܕ ܒܢܘܫܐ ܗܘܚܐ ܛܠܒܐ؟ ܝܐ، ܫܘܠܐ ܓܓܠܝܢܐ ܥܡ ܥܠܡܘܬܐ، ܝܥܢܝ ܠܐ ܒܝܕ ܡܘܢ ܓܓܠܝܢܐ ܥܡ ܥܠܡܘܬܐ ܬܡܐ ܟܠܗ ܥܡ ܫܡܘ ܥܠܡܘܬܐ ܓܝ ܩܐ ܗܘܝܠܝ ܐܡܟܢ ܕܡܫܝܠܝܢܐ ܡܢ ܐܝ ܕܪܒܐ ܚܟܝ ܡܥܘܢ. ܐܘܥܕܐ ܟܝܬܐ، ܐܪܢ ܝܕ ܐܬܢ، ܝܥܢܝ ܟܒܝ ܡܥܘܢܝ ܒproject ܡܚܠܦܐ، ܕܟܬܢܐ ܕܝ ܡܪܕܘܬܐ ܐܘ ܕܘ economy. ܕܡܥܘܢܝ ܒproject ܡܝܢܐ ܕܣܝܡܝ ܡܪܩܒܝ ܡܕܘܢܐ ܬܡܐ، ܡܬܠܐ ܕܘ tourism، ܕܙܬܪ ܕܡܙܕܝܠܗ ܕܐܬܟܘܬܐ، ܥܝܬܘܬܐ ܕܟܝܬܐ ܕܡܥܕܠܝ ܬܘܬܪ ܥܠܡܘܬܬܐ ܕܩܕܪܐ ܕܡܟܪܟܐ ܐ tourist ܒܬܟܘܬܐ ܗܘܚܐ ܡܕܘܢܐ ܐܬܝ ܪܢܝܐ ܒܘܫ ܟܠܢܐ. ܐܠܐ ܩܐ ܐܘ ܫܘܠܐ، ܝܥܢܝ ܐܝ ܕܪܒܐ ܚܟܝܒܐ ܕܣܝܡ ܩܘܠܩ ܡܕܐ ܗܘ ܟܠܙܡ ܗܫ ܬܪܫܝܢܢܐ. ܐܠܐ ܥܠܡܘܬܐ ܬܡܐ ܟܒܥܐ ܙܬܪ ܐܣܘܪܐ، ܟܒܥܐ ܓܠܒܐ ܙܬܪ ܕܗܘܐ ܠܗ ܐܣܘܪܐ، ܘܟܒܥܐ علاقة ܣܬܢܐ ܟܠܙܡ ܕܡܚܡܝܢܢ، ܝܥܢܝ ܠܐ ܛܠܒܐ direct ܡܕܢܐ، ܒܣ ܗܘܝܠܝ ܚܙܝܬܐ ܕܟܠ ܟܒܥܝ ܙܬܪ ܕܡܬܚܘܐ علاقة ܥܡܝܗ، ܡܫܓܠ concrete project ܣܬܢܐ. ܕܗܘ ܡܐ ܗܘܫ ܩܘܠܐ ܙܬܪ ܡܚܡܝܢܐ ܟܠ ܢܩܐ ܐܚܢܐ ܬܡܘܢܐ ܥܡܝܟܘܢܐ ܣܬܢܐ. ܟܐ ܡܫܒܗ ܠܘ comment ܕܣܥܝܕ ܕܡܝܪ ܟܬܘܠܗ، ܟܐܡܪ ܗܘܝܠܢ ܩܪܘܝܐ، ܝܥܢܝ ܥܠܝܡ̈ܐ ܥܠܝܡܘܬܐ ܒܘ ܛܘܪܐ، ܡܪܕܘܬܐ ܘܕܝܦܢܝܬܐ ܠܟܘ ܒܗ فرصة ܬܡܐ، ܝܥܢܝ ܟܝܬܐ ܩܪܘܝܐ ܒܣ فرص ܠܟܘ ܩܘܝܬܐ. ܘܐܝܬ ܪܡܐ ܕܘ ܣܝܦܐ ܟܐ ܡܫܬܥܝܐ ܕܘܪܐ، ܐܚܢܐ ܓܠܙܡ ܣܝܡܝܢܐ ܫܘܚܠܦܐ ܘܬܪܡܝܘܬܐ ܠܓܢ ܠܝ ܥܠܝܡܘܬܐ ܬܡܐ. ܝܥܢܝ تقريبا ܗܘܚܐ ܘܡܕܐ ܕܩܬܠܟ ܝܘ ܬܡܐ ܣܬܐ ܗܘܚܐ. ܝܐ ܬܡܐ ܐܘܢܣܬܢܐ ܗܘܚܐ، ܡܓܓܠܝ ܥܡ ܥܠܝܡܘܬܐ ܡܚܠܦܬܐ ܗܘܚܐ ܐܪܢܝܐ ܘܝܢܐ ܘܕܘ ܕܡܝܢܐ project ܕܒܕܝܠܢ ܥܡܝ ܚܘܬܐ ܚܬܘܢܐ Stiftung، ܕܗܢܐ ܕܟܒܥܝܢܐ ܥܕܘ ܒܘܕܝܢܐ ܠܗ، ܥܕܘ ܕܡܝܢܐ ܝܘܡܬܪܐ ܙܘܢܐ ܠܬܡܐ ܘܠܝܒܢ ܩܐ ܡܪܟܘܠܢ ܐܘ ܩܘܢܛܐ ܕܩܘܕܪܝܢܐ ܣܝܡܝܢܐ finance ܕܝܕܗ ܘܡܓܪܒܝܢܐ ܕܡܫܕܪܝܢܐ ܠܦܪܨܘܦܐ ܟܠ ܝܪܚܐ ܫܡܘ ܕܪܘܢܐ. ܓܠܒܐ ܡܫܐܠܢ ܫܚܨܐ ܕܡܚܠܦܐ، ܡܫܟܠ ܟܘܚܘܙܢ ܘܪܢܝܢܘ ܓܠܒܐ ܦܨܝܚܝ. ܝܥܢܝ ܟܠܙܡ ܐܢܣܢܐ ܬܡܐ ܕܡܥܘܢܝ، ܕܩܘܕܪܝ ܕܥܝܫܝ ܬܡܐ ܛܘ، ܘܕܩܘܕܪܝ ܕܣܝܡܝ ܫܘܫܛܘ. ܐܝ ܥܠܝܡܘܬܐ، ܐܗܐ ܥܠܝܡܘܬܐ ܓܠܒܐ ܡܘܗܝܡܝܐ. ܣܡܝܪܐ، ܐܗܐ ܦܪܘܒܠܡܐ ܕܟܝܬܘܐ ܬܡܐ، ܬܡܡ، ܠܟܬܝܡܝ، ܝܥܢܝ ܗܢܝ، ܝܥܢܝ ܥܠ ܙܒܢܐ ܝܪܝܟܐ ܐܘ ܡܕܐ ܕܟܡܚܘܐ، ܝܥܢܝ ܟܝܬܘܐ ܦܪܘܒܠܡܢܝ ܦܝܘ ܫܢ̈ܐ. ܒܣ ܕܡܝܢܐ ܐܘ ܥܕܢܐ ܕܐܬܝܢܐ ܠܐܟܐ ܕܐܘܪܘܦܐ، ܗܪܟܐ ܣܬܐ ܟܘܚܘܙܝܢܐ ܐܗܐ ܦܪܘܒܠܡܢܝ ܕܟܝܬܘܐ ܠܢ ܬܡܐ، ܥܕܢܐ ܐܢܐ ܒܢܘܬܐ ܕܡܝܢܐ ܩܝ ܠܟܡܓܪܝܢܐ ܐܘ ܥܕܢܐ، ܐܢܫ̈ܐ ܠܟܘܚܘܙܢܐ ܒܘܛܘܪܐ، ܟܝܬܘܐ ܒܢܘܬܐ ܠܟܘܚܘܙܢܐ ܡܝܕܐ ܕܟܘܙܝܥܝ. ܒܣ ܐܘ ܡܕܢܐ ܐܗܐ ܦܪܘܒܠܡܢܝ، ܐܝ ܡܢܬܠܝܬܐ ܕܐܬܐ ܕܡܗܙܡ ܠܢ ܡܝܢܐ، ܐܘ ܥܕܢܐ ܟܠܐ ܪܟܝܒܐ ܒܐܘܪܘܦܐ ܣܬܐ. ܟܘܚܘܙܝܢܐ ܗܪܟܐ ܣܬܐ ܫܚܠܘܦܐ ܒܡܢܬܠܝܬܐ ܕܘ ܟܢܫܐ ܟܠܗ. ܗܬ ܡܠܦܢܝܬܐ ܗܬ ܒܘ ܒܝܬ ܨܘܒܐ ܒܟܢ. ܘܟܘܚܘܙܬ ܒܪܝܬܐ ܡܐ ܥܝܢܐ ܣܡܠܝܬܐ، ܘܚܬܐ ܟܝܟܬܘܐ ܒܝܢ ܕܐ ܓܪܘܦܐ ܕܐܢܬܝܦܐ، ܘܐܗܐ ܣܡܠܐ ܟܘܚܘܙܢ ܒܥܝܢܐ ܐܫܡܐ ܪܘܡܢܬܝܟ ܒܛܝܘܬܐ، ܠܟܒܝܚܘܙܢ ܐܗܐ ܦܪܘܒܠܡܐ ܦܠܢ. ܕܐܬܝܢܐ ܠܐ ܝܘܡܢܝ ܘܠܐ ܡܕܢܐ، ܠܐ ܫܚܠܘܦܐ ܕܟܘܢ ܒܐܘܪܘܦܐ ܥܠ ܐܗܐ ܡܕܢܐ ܕܟܡܗܙܡ ܠܢ ܡܢܗ ܒܐܢ ܐܬܪ̈ܘܬܢܝ، ܐܕܝܘܡ ܦܠܓܐ ܕܐܘܪܘܦܐ ܐܢܐ. ܡܢ ܟܘܚܘܙܬ ܒܡܕܪܫܬܐ ܒܘܬ ܐܝܢܐ ܩܕ ܟܘܡܠܦܝܬܘ، ܐܘ ܫܚܠܘܦܢܐ ܒܐܘܪܘܦܐ ܕܟܘܐ ܟܘܚܘܙܬ ܠܗ ܗܬ ܣܬܐ ܟܡܗܠܟ ܚܕ process؟ Absolut. ܐܘܢ ܣܬܐ ܟܘܚܙܝܐ ܠܗ. ܘܝܥܢܝ ܠܐ ܟܒܥܝܢܐ ܕܣܡܝܢܐ ܐܢܣܢܐ ܕܡܝܢܐ diskriminieren، بشكل ܐܚܢܐ ܕܟܬܢܐ ܟܘܣܡܝܢܐ، ܟܬܢܐ Vertreter، ܝܥܢܝ ܕܙܬܚܐ ܕܐܢܣܢܐ، ܐܝ ܡܣܐܠܐ، ܐܝ ܐܝܕܝܘܠܘܓܝܐ ܕܟܝܬܘ ܒܚܘܠܘܝܘ، ܚܟܝ ܒܡܘܝܕ ܐܘ ܟܝܠܘ ܕܘ ܦܫܝܙܡ ܫܐܝ ܠܘܟ، ܐܘ ܟܝܠܘ ܕܘ ܦܫܝܙܡܘܣ ܡܢܝܘ ܗܢܘ ܟܒܥܐ ܚܘܙܐ ܒܬܘܕܝܬܬܐ ܣܬܡܐ. ܐܘ ܟܝܠܘ ܕܘ ܦܫܝܙܡܘܣ ܡܩܒܠ ܕܐܢܣܢܐ ܕܝܗ، ܘܡܩܒܠ ܕܓܪܘܦܐ ܕܐܢܣܢܐ، ܚܕ ܡܘܝܕ ܕܡܝܢܐ ܐܘ ܟܝܠܘ ܕܐܢܣܢܐ ܕܝܗ ܡܢܝܘ ܐܘ ܓܘܙܪ ܥܝܕܐ ܒܚܪܝܬܘ، ܝܥܢܝ ܥܠ ܩܝ ܟܛܠܒܝܢܐ ܕܗܘܢ ܐܢܣܢܐ ܕܚܟܡܝ ܠܗ human dignity، Menschenwürde. ܟܠ ܢܫܐ ܕܟܬܠܗ، ܝܥܢܝ، ܐܝܩܪܐ ܕܝܕܗ، ܥܝܢܝ ܐܢܣܢܐ ܕܟܬܠܗ ܥܝܢܝ ܛܝܡܐ، ܝܥܢܝ ܠܐ بشكل ܕܙܘܙ̈ܐ، ܕܟܬܠܗ ܐܝܩܪܐ، ܛܝܡܐ، ܟܠ ܐܢܣܢܐ ܕܟܬܠܗ ܐܘ ܡܕܢܐ. ܐܢܐ ܩܐ ܐܘ ܦܫܝܙܡܘܣ ܘܒܛܝܘܬܐ ܣܬܢܐ ܒܘ ܩܪܥܢ ܕܚܕ ܕܡܘܝܕ ܐܘ ܩܪܥܢ، ܕܡܘܝܕ ܠܗ ܕܡܝܢܐ ܩܪܝܒܐ ܠܝ ܡܩܡ ܒܟܡܐ ܫܢ̈ܐ، ܐܘܢ ܣܬܢܐ ܫܡܥܝ ܠܗ ܡܕܢܢܝ، ܘܟܘܕܥܢܐ ܡܝܩܪܬܐ ܐܝܕܢ ܣܬܢܐ، ܝܥܢܝ ܐܘ praxis ܟܘܕܥܝܢܐ ܠܗ ܡܐ ܗܢܐ، ܡܐ ܐܣܘܪ̈ܐ ܕܗܘܝ ܠܢ، ܒܣ ܢܩܚܪܬܐ ܡܢܘ ܚܘܙܝܢܐ ܒܘ theory، ܫܩܝܠܝ ܠܝ ܩܪܥܢ ܕܗܢܘ ܕܟܬܝܘ comment ܕܡܘܦܩ ܠܗ ܠAnnemarie Schimmel، ܝܥܢܝ ܟܬܘܠܗ ܐܘ comment ܕܝܕܗ ܘ Vorwort ܕܝܕܗ. Annemarie Schimmel ܗܬܐ Islamwissenschaftlerin ܗܘܐ، ܝܥܢܝ ܕܚܬܢܝܬܐ ܕܘ ܒܛܝܘܬܐ ܗܘܐ ܒܬܫܥܝܬ، ܢܦܩܘ ܗܘܐ ܓܠܒܐ populär ܗܘܐ ܒܐܠܡܢܝܐ، ܢܦܩܘ ܗܘܐ ܟܢܐ ܩܐ ܒܘ تلفزيون، ܒܐ Medien، ܥܝܢܘܬܐ ܟܢܐ ܩܐ ܝܪܩܘ ܡܚܝܘ ܗܘܐ ܠܗ، ܨܒܥܘ ܗܘܐ ܠܗ، ܘܡܚܬܘ ܗܘܐ ܫܪܦܐ ܝܪܩܬܘ. ܝܥܢܝ ܓܠܒܐ ܡܕܐ ܡܩܒܠܘ ܘneutral. ܟܘܟܘܬܐ ܘܕܡܝܢܐ ܕܚܦܘܬܚ ܠܗ ܐܘ ܩܪܥܢ ܒܨܘܪܐ ܕܬܪܝ، ܟܘܒܘܕܐ، ܟܘܡܪ ܐܢܣܢܐ، ܝܥܢܝ ܕܟܬܢܐ غير قناعة، غير ܬܘܕܝܬܘ. ܡܓܪܒ ܡܩܢܥܬܐ، ܠܐ ܒܥܐ ܚܪܝܒܘܝܘ، ܡܓܪܒ ܡܩܢܥܬܐ ܬܘܕܝܬܐ ܕܘܟ ܡܝܕܝ ܠܗ، ܐܝܢܐ ܩܕ ܠܐ ܩܘܕܪܬ ܡܩܢܥܬ ܟܠܙܡ ܩܛܠܬܐ. ܗܘܚܐ، ܝܥܢܝ ܗܢܘ ܦܫܝܙܡܘܣ، ܝܥܢܝ ܐܝܕܝܘܠܘܓܝܐ ܘܐܬܝܐ ܕܟܬܢܐ ܫܪܝܪܐ ܣܬܢܐ، ܟܘܡܩܒܠܝ ܐܘ ܡܕܢܐ، ܟܡܝ ܐܘ ܡܕܢܐ، ܟܡܝ ܣܬܐ ܟܠܙܡ ܡܝܣܡ reform ܠܘ ܡܕܢܐ. ܐܢܐ ܩܐ ܒܝܢܝ ܣܡܠܘܝܬܘ، ܟܡܢܘ ܗܢܝ ܟܝܬܘ ܓܠܒܐ ܒܙܘܝܕܐ ܣܡܠܘܝܐ ܣܬܢܐ، ܒܣ ܟܝܬܘ ܙܘܚܬܐ ܣܬܐ ܚܕ ܡܠܘܟ. ܡܝܢܐ ܟܒܥܐ ܚܡܘܝܕ ܒܦܪܢܣܐ، ܟܡܠܝ ܐܒܕܘ ܒ2015 ܘܐ ܟܡܘܢܘ، ܐܝܢܐ ܩܕ ܗܝܘܐ ܘܢܘ ܕܙܢ ܘܐ ܗܟܐ ܦܘܕܘܢܘ، ܝܥܢܝ ܟܡܘܢܘ 2014 ܝܐ 15 ܝܥܢܝ. 2014، 15 ܒܝܕܘܟܐ ܕܣܡ ܘܐ ܠܗ ܐܘܢܘ ܕܦܠܝ، ܗܓܡܝܘ ܠܘ rédaction Charlie Hebdo. ܗܢܘ ܙܐ ܬܝܪܘ magazine ܕܟܬܝܘ ܒܦܪܢܣܐ، ܕܩܝ ܣܡ ܘܐ ܠܗ ܒܘ ܝܘܡܐ ܘܐܘ attentat، ܝܥܢܝ ܕܩܛܠ ܘܐ ܠܗ ܗܩܐ ܫܚܨܐ ܡܘ rédaction Charlie Hebdo. Charlie Hebdo ܩܕ ܡܦܩܝ ܘܐ ܐܘ ܝܘܡܐ ܘܩܕ ܦܪܣܝ ܘܐ ܐܘ ܟܬܘܒܘ ܕ Michel Houellebecq، Die Unterwerfung ܫܡܐ ܕܘ ܟܬܘܒܘ. Michel Houellebecq ܓܠܝܘ ܢܘܪܘ ܫܘܠܓܥܘ ܒܪܒܩܠܐ، ܒܠܘ ܕܘ ܣܡܘܠܘܬܘ، ܠܘ ܕܝܡܝܢܘܬܘ، ܗܩ، ܝܥܢܝ Künstler ܝܘ ܘܟܬܠܗ غلبة ܗܝ ܐܘ style ܕܝܕܗ ܕܟܘ ܡܦܬܟܪ غلبة ܝܚܣܪܐ إنسان kritisch ܝܘ، ܟܘ ܡܦܬܟܪ، ܟܘ مستعمل ܐܘ ܡܚܝܕܐ ܘܟܘ ܣܡ، ܟܘ ܩܘܪܐ، ܟܘ ܣܡ recherche ܣܬܢܐ ܥܠ ܐܘ ܡܕܐ غلبة ܛܘܡܐ ܕܟܬܝܘ ܓܠܝܘ ܢܘܪܘ ܝܨܢܥܝܘ ܣܬܢܐ. ܒܣ ܟܘ ܟܘܬܘ ܣܬܐ غلبة ܫܦܝܪܘ ܡܘܦܩ ܘܐ ܝܠܗ ܐܘ ܝܘܡܐ ܐܘ ܪܘܡܢܝܕܐ ܩܕ ܡܦܪܣ ܘܐ Charlie Hebdo ܩܕ ܗܢܐ ܘܐ ܝܠܗ، ܩܕ ܣܡ ܘܐ réclame، ܝܥܢܝ ܐܘ title ܐܝ photo ܩܡܝܬܘ ܥܠ ܐܘ ܟܬܘܒܘ ܕ Michel Houellebecq ܘܐ، ܐܘ ܟܬܘܒܢܘ Die Unterwerfung، ܐܝܕܪ ܒܘ ܦܪܢܣܐ، ܪܘܡܢܝܘ، ܐܝܕܪ ܒܘ ܦܪܢܣܐ ܒܫܬܘ ܕ2014، ܕܪܒܘ غلبة ܕܝܡܘܩܪܛ ܐܝܛܝܘܬܘ ܟܘܡܝܕܘ ܐܝ ܪܝܫܘܢܘܬܘ ܟܝܘ ܐܝ حكم ܕܦܪܢܣܐ. ܥܠ ܐܘܟܐ ܟܬܘܠܗ ܐܘ ܪܘܡܢܢܘ. ܝܥܢܝ ܣܡ ܘܐ ܠܗ ܐܘ attentat ܬܡ ܒܝܕܥܬܘ ܒܘ ܝܘܡܐ. ܐܬܝ ܘܐ Michel Houellebecq ܠܟܘܠܢ، ܠܐ ܣܡ ܘܐ ܝܠܗ ܡܝܕ ܟܘܠܢ ܗܪܟܐ ܐ publisher ܐܘ Verlag ܕܝܕܗ ܘܐܝ مطبعة ܕܘ ܟܬܘܒܝܕܗ ܗܪܟܐ ܒܟܘܠܢ ܝܘ. ܐܬܝ ܘܐ ܟܬܘܠܝ تصادف ܘܐ ܟܬܘܠܝ ܠܚܕܘ ܚܒܪܘܡ ܕܝܕܝ ܫܩܝܠܐ ܠܗ ܢܩܪܬܐ ܕܙܢܐ ܠܝ ܢܘ ܠܝ، ܝܥܢܝ ܩܕ ܣܡ ܘܐ ܩܘܪܐ ܘܐ ܡܘ ܟܬܘܒܝܕܗ. ܕܙܢܘ ܠܬܡܘ ܠܘ ܩܪܘܝܐ ܕܘ ܟܬܘܒܝܕܗ. ܐܬܝ ܘܐ، ܝܥܢܝ ܒܬܪ ܬܪܬܝ ܬܠܬ ܫܒ̈ܐ ܡܓܪܝ ܘܐ ܗܘܟܐ ܐܬܝ ܘܐ ܠܪܟܐ ܘܐܚܪܢܐ ܠܐ ܙܐ ܘܐ ܠܬܕܘܟܬܘ، تحت choc ܘܐ. ܝܥܢܝ ܐܝܕܪ ܒܘ ܗܘܟܐ ܓܘܪܐ ܘܝܥܢܝ ܚܟܝܒܐ، ܟܝܒܝ ܣܡܘܢܘ تصادف ܠܥܠܝ ܡܘܬܝܕܢ ܬܪܘ ܩܘܪܢ، ܐܢܐ ܡܘܬܐ ܒܘܢܬܐ ܬܪܘ ܗܘܢ غلبة selbstbewusst، ܬܪܘ ܩܘܪܢ ܗܢܣܬܢܐ، ܬܪܘ ܚܝܠܝ ܒܘ ܩܘܪܐܢ ܩܘܪܢ، ܬܪܘ ܩܘܪܢ ܟܬܘܒܐ، ܬܪܘ ܩܘܪܢ ܟܬܘܒܐ ܕ Michel Houellebecq، ܬܪܘ ܩܘܪܢ ܘܡܣܬܥܡܠܝ ܡܚܝܐ، ܐܝܢܐ ܩܝܘ ܒܕܕܥܝ ܡܢ ܛܪܝܐ ܟܬܐ. ܝܥܢܝ، ܐܘ ܡܕܐ ܕܟܬܝܘ paradox ܐܢܐ ܩܐ ܗܬܐ ܐܝ ܡܓܠܬܘ Charlie Hebdo، ܚܕܘ ܡܓܠܬܘ ܣܡܘܠܝܬܘ ܝܘ. ܘܓܠܒܐ ܡܚܙܒܠܐ ܣܬܐ ܒܡܫܝܚܘܝܘܬܘ، ܒܡܣܐܝܠܢܝ، ܐܛܝܡܘܝܘܬܢܝ ܟܬܢܐ ܡܩܕܫܐ، ܝܥܢܝ، ܒܬܘܕܝܘܬܐ، ܒܕܝܢܐ، ܓܠܒܐ ܡܚܙܒܠܝܘ ܐܦܐ. ܒܣ ܐܝܢܐ ܩܕ، ܒܣ ܒܠܫܐ ܢܩܐ ܒܛܝܘܬܘ، ܐܬܝ ܐܘ ܡܕܐ ܕܐܬܝ ܒܩܪܥܐ، ܝܥܢܝ. ܝܐ، ܗܘܟܐ. ܒܣ ܐܘ problem ܟܝܬܘ ܚܐ ܗܢܘ ܐܝ ܒܐܘܪܘܦܐ ܣܡ ܘܐ ܠܗ politique ܡܚܠܦ ܘܐ ܠܗ، ܣܡ ܘܐ ܠܗ ܐܘ multiculti ܕܒܕܠܗ، ܕܡܝܢܐ ܒܐܘܪܘܦܐ ܟܠܗ، ܡܪܐ ܟܠ ܡܪܕܘܬܘ ܟܘ لازم ܥܝܫܘ، ܝܥܢܝ ܐܢܐ ܐܘܪܘܦܐ ܘܝܣܬܐ ܣܡܐ ܬܪܠܗ ܫܡܘ ܐܘ ܡܕܐܘ ܕܙܘܝܕ، ܣܡܐ politique ܕܢܘܟܪ̈ܐ ܦܘܕܘ، ܕܡܝܢܐ ܟܝܬܘ ܚܐ ܟܬܘܒܘ ܫܡܗ ܟܢܢ ܡܠܟ ܘܝܕܥܬܘܢܘܝܘ ܣܬܢܐ ܒܗܢܘ، ܒܘ ܐܢܓܠܝܣ، ܡܘܦܩ ܠܗ ܟܬܘܒܘ Multikulturelles Unbehagen، ܟܘ ܡܪ ܗܝ ܐܘܢܘ ܗܝ ܡܝܩܪܬܘ ܛܝܬܘ ܟܘ ܡܪ ܐܝ ܒܒܝ ܠܙܢ ܘܐ ܠܝ جامعة ܟܬܝ ܥܕܐ، ܐܘܢܘ atheist ܘܝܢܘ، ܥܘܕܢܐ ܥܝܡܕܢ ܟܘ ܙܢ ܠܝ جامعة، ܟܘ ܡܚܟܝ ܫܪܦܐ ܘܟܘ ܗܢܢ. ܩܝܘ ܐܘ ܡܕܢܘ ܡܝܕ ܐܝܢܘ ܐܢܐ ܐܘܪܘܦܐ ܘܝܘ politique ܣܡܐ ܡܝ ܘܐ ܗܬܘ ܛܝܐ ܗܬܘ ܙܘܟܘ ܩܝܠܘ ܟܘ ܙܘܟܘ ܠܝ جامعة، ܩܝܠܘ ܟܘ ܗܘܬܘ ܡܪܘܠܝ ܬܘܕܝܬܘܟܘ. ܣܡܢ ܘܐܢܝ ausgrenzen، ܝܥܢܝ ܣܘܟܪܝ ܘܐ ܐܢܣܢܢܝ ܠܘ ܣܡܐ politique ܕܘ Integration، ܕܡܝ ܐܚܢܢ ܩܕ ܡܝܕܝܢܐ ܚܘܟ ܕܝ ܥܕܐ ܒܝܢ ܪܘܚܢ. ܘܦܪܢܣܐ ܣܡ ܠܗ ܐܘ ܡܕܢܘ ܓܠܒܐ extrême، ܠܘ ܩܕܝܪܘ ܕܣܡܘ politique ܕܝ ܥܕܐ ܚܕ ܡܦܬܟܪ ܒbanlieues، ܒܡܕܘܢܢܝ ܟܒܐ ܬܠܘ ܫܢܣܐܘ، ܐܠܐ ܡܘܬܝܐ ܟܠܗ ܕܡܦܫܪܝ ܠܗ ܒܝܢ ܪܘܚܝܐ ܒܣ ܠܘ ܡܓܪܒܐ. ܝܥܢܝ ܠܐ ܬܝܘ ܒܣ ܡܚܕܘ ܚܣܪܐ ܣܬܢܐ، ܟܘ لازم ܚܘܙܐ ܚܣܪܐ ܕܐܢܐ ܐܘܪܘܦܐ ܘܝܣܬܐ ܕܢܣܬ ܣܡܐ ܓܠܒܐ ܦܘܕܐ. ܒܡܣܐܠܐ ܕܝ ܛܝܘܬܘ ܐܢܐ ܩܥܕܘ، أغلب ܕܣܬܐ غلبة unkritisch ܘattendance ܕܟܡܐ ܕܟܘܚܙܝܢܐ ܐܘܢ ܣܬܢܐ ܒܟܠ ܕܘܟܬܐ، ܒܟܠ Institution، ܘܒܒܝ ܨܘܒܐ ܣܬܢܐ ܟܘܚܙܝܢܐ ܐܘ ܡܝܕܢܐ. ܘܟܘܚܙܝܢܐ ܣܬܢܐ ܩܕ ܚܕ ܐܘ ܡܪܡܕܐ ܣܬܢܐ direkt ܟܘܗܢܢ، ܟܘܡܓܪܒܝ ܕܟܟܝ ܚܕ ܩܘܪܢܝܬܐ ܕܟܬܝܘ، ܝܥܢܝ racist ܡܕܐ ܗܘܟܐ. ܡܘܟܐ ܟܠܙܡ، ܐܘܢ ܡܝܟܐ ܣܪܝܕܝ ܟܘܡܓܪܒܘܢܐ ܕܡܘܢܐ ܠܐ ܝܘ ܠܘ ܦܝܕܝ ܣܬܢܐ ܟܠ ܢܩܐ. ܚܙܘ ܐܪܢܝܐ ܕܘ Faschismus ܘܕܘ Sexismus. ܡܢܗ ܗܢܝ ܕܟܘܕܝܫܝ ܐܢܝܫܐ، ܐܘ ܕܟܘܕܝܫܝ ܕܟܬܢܐ مقابل ܕܝܢ ܣܢܬܝܐ. ܡܢܗ ܐ Kriterien ܘܚܘܪܘ ܡܚܝܬܢܐ مقابل ܕܚܕܕܐ ܡܘܬܟܪܘ ܘܠܘ ܓܘܪܢܐ ܡܪܘ ܘܪܢ ܝܬܚܘ، ܝܥܢܝ ܐܝ ܣܡܘܠܘܝܬܘ ܡܢܝܘ، ܐܝ ܣܡܘܠܘܝܬܘ مقابل ܕܘ Faschismus ܝܘ، مقابل ܕܘ Rassismus ܝܘ، مقابل ܕܘ Sexismus ܝܘ، ܐܝ ܣܡܘܠܘܝܬܘ، ܝܥܢܝ ܐܢ ܣܢܐ ܕܟܠܗ ܟܬܐ ܥܝܢܝ ܙܕܩܐ، ܠܫܢܝ ܡܫܝܚܐ ܚܐ ܐܘ ܩܘܡܘܢܝܣܬ ܩܡܘܝܐ ܗܘܐ، ܐܢܪܫܝܣܬ ܩܡܘܝܐ ܗܘܐ ܕܡܝܢܐ. ܝܥܢܝ ܗܝ ܣܬܐ ܐܘ ܒܥܘܐ ܐܝ ܫܘܝܘܬܘ، ܐܘ ܒܥܘܐ ܐܢ ܣܢܐ ܕܟܠܗ ܕܗܘܐ ܥܝܢܝ ܛܝܡܐ ܘܥܝܢܝ ܩܝܡܐ. ܘܕܠܘ ܡܝܣ ܡܦܪܫܘܢܐ ܓܢܟܐ ܝܘ، ܡܪܟܘ ܝܘ، ܢܥܝܡܘ ܝܘ، ܝܘܢܘܝܘ ܝܘ، ܟܘܟܘܬܐ ܐܘ ܡܝܕܢܐ ܒܘ ܡܓܠܢ ܐܘ ܚܒܪܢܐ، ܕܘܟܘ ܟܠܟܘ ܚܗܬܘ ܓܒ ܡܫܝ، ܓܒ ܐܠܗܘ. ܠܐ ܝܬܦܪܫܘܢܐ ܡܢ ܦܪܣܘܝܘ ܗܬ ܐܘ ܝܘܢܘܝܘ ܗܬ ܐܘ ܟܘܡܘ ܗܬ ܐܘ ܚܒܪܘ ܗܬ ܐܘ ܙܥܘܪܘ ܗܬ ܐܘ ܟܐܒܘ ܗܬ. ܐܢ ܣܢܐ ܕܟܠܗ ܟܬܐ ܥܝܢܝ ܗܢܘ، ܥܝܢܝ ܛܝܡܘ. ܘܐܝ مسألة ܟܠܙܡ ܟܘܢܐ ܩܕ ܚܕ ܦܘܝܫ kritisch ܘܒܪܘܩܐ ܕܘ Tendenz ܗܘܟܐ. ܝܥܢܝ ܩܐ ܐܝ ܕܪܒܐ ܘܫܬܝ ܡܘܢܓܢܐ ܒܬܘܝܡ ܐܘ ܒܙܐܘ ܚܠܘ ܟܘܕܐ. ܒܐܠܡܢܝܐ ܘܒܣ ܐܘܕܝ ܟܦܣܡ ܠܗ ܒܢܫ ܢܬܦܝܕ ܙܬܪܡܐ 1200 جمعية. ܝܐ. ܐܘ ܗܢܢܐ ܟܘܚܙܝܢܐ ܠܗ ܒܓܠܒܐ ܕܘܟܘܬܐ، ܥܕܘܢ ܒܚܣܠܟ ܡܐ ܦܪܢܣܐ، ܡܩܡ ܒܝܘܡܐ ܬܪܝ، ܡܟܪܘܢ ܢܦܩ، ܝܥܢܝ، ܡܟܪܘܢ ܚܕ ܟܬܘܐ ܒܘ ܦܠܓܘ، ܝܥܢܝ ܕܡܘܝܬ ܩܘܠܐ ܡܐ ܟܠ ܢܘܫܐ حتى ܡܝ ܛܝܘܬܘ. ܝܥܢܝ ܡܢܩܠ ܠܗ ܡܟܪܘܢ مقابل ܕܗܢܘ، ܡܢܝܘ ܫܡܬܝܘ، ܝܥܢܝ مقابل ܕܐ extrem ܕܟܝܬܘ ܒܦܪܢܣܐ، ܛܥܝܢܘ ܫܡܐ ܥܕܘ ܡܢܝܘ، ܘܦܪܬܝ ܐܝ ܪܫܘܢܝܬܐ ܕܐ ܚܕܘ ܐܬܬܘܝܘ، مقابل ܕܝ ܛܝܘܬܘ ܝܥܢܝ. ܝܥܢܝ ܡܢܩܠ ܠܗ ܡܟܪܘܢ ܒܣ ܠܓܢ ܕܠܘ ܒܢ ܠܝ ܠܬܐ ܕܟܬܝܘ مقابل ܕܝ ܛܝܘܬܘ. ܒܣ ܐܕܝܘܡ ܡܟܪܘܢ ܟܘ ܢܘܦܩ ܟܘܡܪ، ܝܥܢܝ ܕܙܐ ܒܘ ܫܟܠܢܘ، ܡܥܕܘ ܠܘ ܠܓܠܒܐ، ܐܘ ܐܬܪܐ ܕܦܪܢܣܐ ܟܘ ܥܘܡܪ ܒܓܘܗ Struktur parallel. ܒܪܒܢ ܕܘ Struktur ܕܝ دولة، ܕܝ ܗܢܘ جمهورية ܕܦܪܢܣܐ ܟܘ ܥܘܡܪ ܕܘܟܬܘ ܕܠܐ ܬܝܘ تحت ܕܘ ܩܘܢܬܪܘܠ ܕܢ ܦܐܫ. ܟܘ ܒܗ ܡܬܠܘ ܝܥܢܝ بلديات، ܡܝܕܘܢ̈ܐ، ܐܘ system ܕܡܕܪܫܝܘܬܐ، ܐܝ ܚܙܝܬܘ ܐܝ ܛܝܘܬܘ ܐܕܪ ܒܘ ܟܡܪܟܒܘ ܪܘܚܐ، ܘܟܘ ܡܝܕܘ ܐܙܕ ܩܝܕܐ ܒܘ كامل ܐܝܕܐ ܕܡܢܐ ܡܬܠܘ، ܚܕܘ ܡܐ ܡܬܠܐ، ܘܝܚܘ ܒܟܘܡܪ Le Pen، ܐܝ ܗܬܐ Le Pen ܝܥܢܝ، ܕܡܝܢܐ ܐܘ ܡܘܟܠܘ ܕܝ ܛܝܘܬܘ ܕܟܘܟܠܝ ܐܢܐ ܥܝܡܬܐ ܟܡܝ حلال. ܟܘ ܓܘܒܪܝ ܐܝ ܡܕܪܫܬܘ ܟܠܗ ܐܢܐ ܩܐ ܕܘܟܠܘ حلال. ܝܥܢܝ ܕܡܝ ܠܘ ܛܝܘ ܠܐ ܢܥܝܡܐ ܕܛܝܐ، ܐܚܢܐ ܟܠܢ ܚܢܐ. ܐܝܢܐ ܩܕ ܠܟܘܬܐ ܠܚܫܘܐ ܕܘܟ ܠܘܟܠܬ ܝܥܢܝ. ܒܣ ܠܘ، ܟܘ ܡܩܠܒܝ ܐܝ ܡܕܪܫܬܘ ܟܠܗ ܐܘ ܡܘܟܠܐ ܕܐ، ܠܢܘ ܕܟܬܝܘ حلال. ܐܘ ܚܒܪܘ ܕܘ حلال، حتى ܗܢܘ، ܝܥܢܝ حتى ܗܢܘ fascism ܝܘ، ܝܥܢܝ. ܐܢܐ ܩܐ ܟܘ ܚܘܙܬ ܡܟܪܘܢ ܕܟܬܘܐ ܒܘ ܦܠܓܘ ܘܥܕܘ ܟܘܡܪ ܐܙܠܬܘ ܝܘ ܦܪܢܣܐ ܒܘ ܫܟܠܢܘ ܕܙܠܐ. ܟܘ ܡܫܓܢܘ ܥܡ ܓܠܒܐ ܢܘܫܐ ܕܟܬܘܢܐ ܒܚܙܝܬܘ، ܒܒܪܝܬܘ، ܒܚܝܐ ܟܢܫܘܝܐ، ܒسياسة، ܡܝ ܚܣܪܐ ܣܡܘܠܝܬܘ، ܒܣ ܐܕܝܘܡ ܓܠܒܐ ܢܘܫܐ ܡܚܣ ܠܗ ܟܘܡܪ ܗܢܘ romantic ܝܘ، ܗܢܘ romantism ܝܘ، ܝܥܢܝ ܗܢܘ ܚܕ ܚܘܙܐ ܟܘ ܡܕܐ ܚܝܕܘܪܐ ܟܠܐ ܟܘ ܝܘܩܘܕ ܒܣ ܝܐ ܟܘ ܚܘܠ ܡܕܐ ܚܪܢܘ ܟܘܡܪ ܠܘ ܠܝܬ ܡܕܐ ܠܝܬܘ ܝܥܢܝ. ܐܝ ܣܡܘܠܘܝܬܘ ܟܠܗ ܐܕ ܦܐܫܘܣܬܐ، ܝܥܢܝ ܝܐ ܗܘܟܐ ܒܟܟܝ بعكسية، ܘܝܐ ܣܬܐ ܓܠܒܐ ܗܢܐ ܣܬܐ ܡܚܣܐ ܟܡܝ ܐܘܪܘܦܐ ܒܘ ܫܟܠܢܘ ܬܘܝܘ ܐܙܠܬܘ ܝܘ. ܐܘ Tendenz ܢܘ، ܐܝ ܗܘܬܐ، ܗܬ ܣܬܐ ܟܘ ܦܪܩܬ ܠܗ ܒܗ ܗܢܐ، ܒܗ discussion ܐܢܝ ܣܡܝܪܐ؟ Absolut، ܒܐܠܡܢܝܐ ܐܣܬܐ ܟܘ ܡܦܪܩܘ ܡܕܐܘ، ܒܬܟܘܬܐ ܕܡܝܢܐ ܕܝܕܐ ܚܬܘܬܢܐ ܗܐ ܟܦܪܩܘ ܡܕܐܘ، ܒܬܟܘܬܐ ܟܠܗ، ܘܝܢܐ ܩܕ ܗܘܐ ܠܗ ܚܕ ܓܪܢܝܐ ܐܣܬܢܐ، ܕܗܘܐ ܒܩܘܠܘ ܥܠܘܝܘ ܐܪܢܝܢܐ ܟܡܓܪܒܝ ܕܠܐ ܫܡܥܢܐ ܐܣܬܢܐ. ܥܡ ܕܟܘܕܥܝ ܒܠܟܐ ܟܬ ܚܕ ܟܬ ܠܗ حق، ܒܣ ܠܐ ܟܥܢܘ، ܟܘܬܠܝ ܐܚܕ ܟܝܬܘ ܗܘܟܐ ܚܕܝ ܟܡܦܢܝܐ، ܟܬܝܘ غلبة ܚܨܬܘ. ܕحتى ܐܢܣܢܐ ܕܟܬܢܐ ܛܝܐ، ܚܕ ܡܝܢܐ ܡܕܝܢܐ ܡܬܠܘ آيان هيرزي علي، ܕܟܬܘܐ ܒܩܡ ܒܗܢܘ، ܒܗܘܠܢܕܐ، حتى ܕܟܬܘܐ ܒܘ ܦܪܠܡܢܬ ܐܣܬܢܐ، ܗܝܐ ܘܬܝܘ ܦܢ ܓܘܟ ܒܦܠܓܐ ܕܐ ܬܫܥܝܬ ܣܘܡܐ ܠܗ ܦܠܝܡ ܥܠܝ ܛܝܘܬܘ ܬܝܘ ܦܢ ܓܘܟ ܗܢܘ ܕܟܬܝܘ ܘܒܪܘ ܕܘ ܢܒܝ، ܕܢܘ ܦܝܢܣܢܬ ܦܢ ܓܘܟ ܘܡܨܘܪܘܢܘ ܐܘܓܢܝ ܪܒܘ. ܕܩܛܠܘܐ ܠܗ ܬܡܘ ܗܘܟܐ بشكل غلبة ܡܟܝܘܢܘ. ܢܚܘܪܘ ܢܚܪܘܐ ܠܗ. ܢܚܘܪܘ ܢܚܪܘܐ ܠܗ. ܕܟܝܬܘ ܛܝܐ ܗܘܟܐ ܐܣܬܐ ܕܟܬܢܐ غلبة kritisch، ܗܢܟ ܕܟܡܬܦܘܩܝ، ܗܢܘ ܐܘ ܡܕܢܘ ܕܡܝܢܐ ܟܢܢ ܡܠܟ ܐܣܬܢܐ ܘܟܬܘ ܕܡܠܝ ܐܥܠܗ ܡܘ ܐܢܓܠܝܫ ܐܣܬܢܐ ܥܝܢܝ ܡܕܐ ܟܘܡܪ، ܗܢܝ ܕܟܬܢܐ kritisch ܕܝ ܛܝܘܬܘ ܟܠܗ ܟܡܬܦܘܩܝ ܠܝ ܩܘܪܢܝܬܘ ܗܢܐ ܐܣܬܢܐ، ܥܝܢ ܚܕܐ شخص ܕܟܬܢܐ ܒܝ ܣܡܘܠܘܝܬܘ. ܐܣܬܐ ܟܬܠܝ ܚܒܪܘܢܐ ܣܡܘܠܘܝܐ ܟܬܘ، ܡܝܢܐ ܚܕ ܦܪܘܦܣܘܪ ܕܘ philosophy ܒܒܝܬ ܨܘܒܘ ܒܐܘܢܝ ܒܝܠܦܠܕ ܕܟܬܝܘ، ܬܡܘ ܗܝ ܒܩܡ ܒܟܡܐ ܫܢ̈ܐ ܕܪܫܘܐ ܠܢ ܫܡܘ ܥܠܝ ܛܝܘܬܘ ܡܪ ܩܪܐ ܠܝ ܚܕ ܡܫܢܐ ܩܐ ܬܘ ܩܘܪܥܢܐ ܟܬܘ ܗܘܟܐ ܝܥܢܝ ܟܬܝܘ ܚܠܝܘ ܠܘ ܚܙܐ ܠܝ. ܘܩܬܪܘ ܥܕܘ ܐܗܐ شخص ܕܟܬܐ kritik ܠܐ ܟܡܫܡܘܥܝ. ܟܡܘܢܘ ܒܕܐ ܠܗ ܡܙܘܢܘ ܘܡܕܢܘ ܕܚܘܝܪ ܐܗܐ institution ܕܒܪܝܬܘ ܕܟܬܢܐ مهم ܐܟ ܟܘܢܣܪܢ ܕܚܘܝܪ ܬܡܘ ܕܡܝܢܐ ܕܟܬܢܐ ܗܢܝ Aktiengesellschaft ܡܢܐ ܗܢܝ أغلب ܡܕܐ ܫܩܝܠܢܐ ܡܬܠܘ ܡܐܠܡܢܝܐ ܐܝ Deutsche Bank ܐܘ Mercedes-Benz، Saudi Arabien، Qatar، ܐܕܟܘ ܬܢܝ ܕܟܬܐ ܐܙܘܙܐ ܘܩܬܪܘ، ܐܢܐ ܐܘܪܘܦܘܝܐ ܐܘ ܒܪܝܬܘ ܟܠܗ ܫܩܝܠܐ ܡܐ عرب، ܡܐ ܕܘܠܢܝ ܕܐ عرب normal، ܝܥܢܝ ܟܘܕܥܝ ܗܢܐ ܐܣܬܢܐ ܕܗܘܝܐ ܒܘ ܦܠܚܘܢܬܐ، ܠܐ ܟܘܕܥܝ، ܠܐ ܟܘܩܘܕܪܝ ܗܘܐ ܕܦܠܚܝ ܣܝܡܝ ܗܘܟܐ، ܠܐ ܟܘ ܠܗ ܙܘܙܢܐ ܟܬܘܐ ܠܗ chance، ܟܬܘܐ ܠܗ ܗܘܟܐ ܙܝܬܘ، ܝܥܢܝ Erdöl ܘܓܙ ܘܡܕܘܢܐ ܗܘܟܐ، ܕܡܙܒܠܢܐ ܗܘܢ ܗܩܐ ܥܬܝܪ̈ܐ ܫܩܠܗ ܗܩܐ، ܘܗܘܠܗ ܒܘ capital، ܒܘ ܫܟܠܢܐ ܒܝ ܥܬܝܪܘܬܘ غلبة تأثير ܥܠ ܒܪܝܬܘ ܘܥܠ ܐܬܟܘܬܐ، ܘWissenschaft، ܟܠ ܕܘܟܬܘ ܡܠܝ، ܝܥܢܝ ܪܢܝܐ غير ܗܘܟܘ، ܥܕܘ ܒܘ ܙܒܢܢܘ ܟܡܚܡܐ ܘܫܢܣܬܐ ܠܐ ܛܘ، ܠܐ ܬܝܘ ܛܘ ܕܡܫܡܘܥܝ. ܐܘܣܐ ܟܘ ܚܙܝܘܢܘ ܡܕܢܘ. ܘܢܩܐ ܕܡܝܢܐ ܒܗܪܓܘܡ ܕܝܕܝ ܕܘ Antidiskriminierungsrecht ܟܬܘܐ ܚܕܘ ܥܠܡܬܘ ܒܫܪܦܝܬܘܬܘ، ܟܬܘܐ Fall ܕܡܠܝ، ܝܥܢܝ ܠܐ ܡܝܕܠܗ ܥܠ ܕܡܪܐ ܐܘ symbol ܕܝ ܛܝܘܬܘ ܕܐܢܝ ܕܟܡܝܕܘܫܝ ܐܝ محكمة ܗܘܟܐ ܡܠܐ ܡܘܢܘ، ܡܫܝܠܘ ܠܝ ܡܘܢܘ، ܫܒܩܘܢܘ ܒܣ ܟܡܥܢܘ ܐܘ ܪܢܝܐ ܐܝܕܟ ܒܡܢܝܘ، ܟܝ ܒܚܕܡܬ ܐܘ ܪܢܝܐ ܐܝܕܟ ܝܡܐ ܩܡ ܚܠ ܒܥܘܐ. ܐܘ ܕܐܘ ܠܐ ܡܓܘܐ ܠܐ ܟܥܢܘ، ܐܝܕܝ ܡܠܐ ܐܬܝܘ ܡܘܝܐ ܫܘܠܘܝܘ، ܬܡܘ ܟܬܘܐ ܗܩܐ غلبة ܝܘ ܠܘܦܐ ܝܬܝܒܐ، ܠܩܘܠ ܟܠܗ ܡܠܐ ܐܝ ܫܘܠܘܝܘ ܐܢܝ ܫܐ ܟܡܝܕܘܫܝ. ܒܣ ܒܬܪ ܕܝ ܕܘ ܫܘܠܘ ܠܐ ܒܝܩܕ ܥܠ ܡܘܢܘ، ܝܥܢܝ ܒܠܟܐ ܠܒܥܘܐ، ܡܠܝ ܠܐ ܒܬܪ ܡܘܢܘ ܕܠܘ ܙܠܟ ܥܘܕܪܘܢܐ ܐܚܢܐ ܟܠܢ حاضرين ܕܡܥܘܝܢ ܠܟ، ܒܣ ܟܬܘ ܥܠܝ ܐܣܬܐ غلبة ܕܪܘ. ܐܘܢܘ ܟܡܘܢ ܐܢܝ ܫܐ ܕܝ ܛܝܘܬܘ ܕܩܘܕܪܝ ܢܫܐ ܕܡܚܠܦ ܡܕܐ ܐܢܝ ܫܐ ܒܠܟܐ ܩܘܕܪܝ ܣܝܡܝ ܒܣ ܡܕܐ، ܒܣ ܟܘ ܚܙܝܢܐ ܣܡܝܪܐ ܕܡܝܢܐ ܒܢܬܪܘܬܐ ܕܝ ܛܝܘܬܘ، حتى ܒܝ سعودية ܟܠܐ ܟܘܐ ܫܚܠܘܦܐ ܝܥܢܝ. ܐܢܝ ܫܐ ܟܡܚܠܩܝ ܕܘܣܬ. ܟܘ ܩܘܕܪܝ ܩܘܠ ܐܝܪܕܝܬܘ. ܗܐ، ܒܬܘܪܟܝܐ، ܐܘܗܢܘ ܕܪܚܝܩܝ ܡܘܕܝܢܘ غلبة ܙܝܕܝ. ܝܥܢܝ ܟܘ ܚܙܝܢܐ Tendenz ܒܢܬܪܘܬܐ ܕܝ ܛܝܘܬܘ، ܐܝ ܛܝܘܬܬܐ ܐܝ ܩܫܝܬܘ، حتى ܐܘ ܥܡܘ عاجز ܡܝܢܐ، ܪܚܩ ܡܝܢܐ. ܥܝܢܝ ܐܘ ܡܕܐ ܕܟܡܬ ܡܬܠܐ، ܐܬܡܢ ܡܨܬ ܠܝ ܥܠ غلبة ܡܬܚܩܒ ܠܝ ܐܝ ܨܒܘܬܬܐ ܕܦܪܢܣܐ، ܐܣܡܘܠܐ ܕܡܗܙܡܐ ܡܬܘܪܟܝܐ. ܝܥܢܝ ܡܘ fascism ܡܬܘܪܟܝܐ، ܕܟܬܢܐ ܣܡܘܠܐ atheist، ܐܢܐ ܥܝܡܬܐ ܐܕܝܘܡܐ supporter ܕܐܪܕܘܓܢ. ܛܥܝܐ ܘܩܫܝܐ. ܐܢܩܐ ܐܝ ܕܪܒܐ ܟܘܐ، ܐܝ ܕܪܒܐ ܦܗܘܡ ܡܘ ܡܝܕܢܐ. ܒܕܘܠ ܕܐܝ ܛܥܝܘܬܐ، ܐܝ ܛܥܝܘܬܐ ܟܐ ܚܙܢ ܦܐܫ ܐܝ ܚܢܦܘܬܐ ܐܝܕܐ، ܐܘ ܦܫܝܙܡܐ ܐܝܕܐ، ܟܠ ܡܕܐ، ܒܣ ܒܢ ܐܬܪ̈ܘܬܐ ܕܐܘܪܘܦܐ، ܐܝ ܛܥܝܘܬܐ ܟܠܐ ܟܐ ܙܝܕܐ. ܐܝ ܡܕܝܐ أبداً ܗܝܟ ܠܐ ܟܐ ܓܪܫܐ ܐܘ ܙܘܗܪܐ ܐܥܠܟ ܕܟܐ ܓܪܫܐ ܥܠ ܓܪܘܦܐ ܕܚܪ̈ܢܐ. ܝܥܢܝ، ܐܘ ܫܟܠ ܕܐܝ ܛܥܝܘܬܐ ܕܟܐ ܝܪܘܐ ܟܐ ܡܪܩܐ ܒܐܘܪܘܦܐ، ܠܐ ܟܐ ܡܪܩܐ ܒܢ ܐܬܪ̈ܘܬܐ ܐܢܝ ܕܐܬܢ ܡܢܐ. ܗܢܐ ܒܡܢ ܚܟܝ ܒܝ ܦܗܡ ܠܗ؟ ܗܢܐ ܟܡܢܐ ܟܬܠܗ ܟܝܟܐ ܒܠܟܐ ܐܫܡܘ علاقة ܥܡ ܡܘܢܐ ܐܣܬܠܗ، ܥܡ Kulturkonserve ܠܐ، ܬܡܐ ܟܐ ܐܫ، ܗܢܐ ܡܕܐ typisch ܕܘ ܗܢܘܝܐ، ܕܘ migration symptom ܝܐ، ܕܗܢܝ ܕܟܬܢܐ ܕܡܝܢܐ، ܣܡܘܠܗ، ܗܢܝ ܟܐ ܣܡܝ ܫܘܫܛܐ ܕܟܬܢܐ ܒܕܘܠܢ̈ܐ ܕܟܐ ܥܝܫܝ ܪܝܠ ܕܡܝܢܐ ܕܘ ܐܝܪܢ. ܐܢ ܬܡܐ ܐܢ ܐܝܫ̈ܐ ܕܠܐ ܟܐ ܒܥܝ ܡܚܬܝ ܫܪܦܐ ܘܡܢܝܘܢܬܐ ܓܠܒܐ ܝܐ. حتى ܐ ܓܒܪ̈ܐ ܟܐ ܣܡܝ ܣܡܘܠܗ ܢܩܐ protest ܗܢܣܬܐ ܒܕܢܐ ܕܡܚܬܝ ܫܪܦܐ ܕܡܝ ܟܐ ܒܥܝܢܐ ܣܡܝܢܐ Solidarität ܥܡ ܐܢ ܐܝܫ̈ܐ ܐܝܕܢ، ܥܡ ܐܚܘ̈ܬܢ، ܥܡ ܐܝܡܘ̈ܬܢ. ܝܥܢܝ ܒܕܘܠܢ̈ܐ ܟܐ ܥܝܫܝ ܐܘ Realität ܘܗܪܟܐ ܟܐ ܦܝܫܝ، ܟܐ ܚܫܒܝ ܐ Tradition ܐܢܝ ܟܐ ܣܡܢܐ ܚܘܬܡܬ ܡܕܐ ܕܟܬܢܐ ܡܩܕܫܐ ܓܠܒܐ ܕܟܐ ܠܙܡ ܠܐ ܡܝ ܚܠܦܝ. ܟܐ ܦܝܫܝ ܚܘܬܡܬ ܟܡܝ ܒܝܠܗ ܟܬܘ ܒܘ ܣܘܣܝܘܠܘܓܝ ܚܒܪܐ ܟܡܝ ܠܗ Kulturkonserve، ܚܘܬܡܬ ܐܝܩܘܬܝܐ ܕܘ ܗܢܐ ܕܝ ܡܪܕܘܬܐ ܐܘܟܐ ܟܐ ܦܝܫܝ ܟܐ ܡܟܣܘܕܝ. ܟܬܠܗ علاقة ܥܡ ܐܘܟܐ، ܒܣ ܟܬܠܗ علاقة ܣܬܢܐ ܒܘ ܙܒܢܢܐ، ܐܝ مسألة ܕܘ ܕܐ Nation ܟܝܟܐ ناقصة ܘܡܕܪܒܐ ܕܐ Nation ܕܟܐ ܐܬܐ ܐܝ ܬܘܕܝܬܐ ܙܘܕܬܪ ܡܕܠܐ. ܟܝܬ ܫܝܘܠܐ ܒܘ YouTube، ܣܡܝܪܐ، interessant ܝܐ. ܗܢܐ ܥܕܐ ܟܐ ܡܫܓܠܝܢܐ ܥܠ ܐܢ ܐܘܪܘܦܘܝ̈ܐ، ܥܠ ܣܝܡܘܠܘܝ̈ܐ، ܟܐ ܚܙܢ بشكل romantic. ܝܐ ܗܢܐ romantic ܢܐ، ܝܐ ܗܣܬܐ ܣܡܝ̈ܐ ܢܐ، ܠܐ ܟܐ ܒܥܝ ܚܙܢ ܐܘ ܡܕܐ ܕܟܐ ܚܙ ܠܗ. ܒܣ ܟܝܬܘ ܒܝܢ ܕܘ ܥܡܐ ܐܝܕܢ ܣܬܐ، ܡܐ romantic ܐܪܢܝ، ܣܝܡܘܠܘܝ̈ܐ، ܟܡܫܐܠ ܒܘ YouTube ܘܡܦܪܓܘܢܐ ܟܐܡܪ، ܡܢ ܟܡܐ ܐܝ ܡܝܩܪܬܐ ܕܝ ܣܡܝܪܐ، ܗܢܝ ܕܟܡܝ ܥܠ ܪܘܚܝܗ ܣܝܡܘܠܘܝ̈ܐ، ܘܗܢܝ ܕܟܡܝ ܥܠ ܪܘܚܝܗ ܐܘܟܐ ܕܘܪܢܘܝܐ، ܝܥܢܝ ܟܡܡܛܢ ܩܘܡܐ ܕܘܪܝܡ ܟܐ ܣܝܡܝ، ܕܟܐ ܟܪܟܝ ܗܪܟܐ ܬܡܐ ܡܐ ܒܝܢ ܕܘ ܥܡܐ ܐܝܕܢ، ܐܝ ܕܪܒܐ ܟܦܐ ܡܥܘܢܝܢܐ ܩܝܐ ܐܘ ܥܡܐ ܐܝܕܢ، ܝܥܢܝ ܗܢܝ ܥܝܫܝ ܬܡܐ، ܚܙܠܗ ܐܘ ܡܕܐ ܕܟܐ ܣܝܡܐ ܐܝ ܛܥܝܘܬܐ ܣܬܐ، ܝܥܢܝ ܠܐ ܬܝܘܟ ܕܘ ܐܘܪܘܦܘܝ ܣܡܝܐ، ܝܥܢܝ ܟܬܠܗ ܢܣܝܘܢܐ. ܗܢܝ ܕܟܬܢܐ ܒܝܢܘܬܝܢܐ ܡܘ ܥܡܐ ܐܝܕܢ ܚܐ ܐܝ ܕܪܒܐ ܡܬܪܓܡ ܐܝ ܟܠܝܬܬܐ، ܝܥܢܝ ܢܩܘܬܐ ܟܐ ܚܙܬ ܩܫܝܬܪ ܡܘ ܐܘܪܘܦܘܝܐ ܒܟܠܝܬܐ ܐܝܕܐ، ܝܥܢܝ ܐܝ ܗܢܐ، ܐܝ ܣܝܡܘܠܘܝܘܬܐ ܘinternationalism، ܝܥܢܝ ܗܘܟܐ. ܕܝܕܢ ܐܝ ܕܪܒܐ ܚܡܨ ܠܗ، ܗܬܐ ܣܬܐ ܚܕܐ ܡܐ trauma ܕܟܐ ܥܝܫܝܢܐ ܝܐ ܡܢ ܝܐ؟ ܕܝܕܢ ܐܝܢܘ ܐܝ ܟܠܝܬܐ ܐܝܕܢ ܩܒܠ ܕܝ ܛܥܝܘܬܐ ܐܘ ܠܐ ܦܗܝܡܘܢܐ، ܘܠܐ ܦܗܝܡܘܢܐ بشكل comment ܠܐ ܥܕܐ، ܒܣ ܝܥܢܝ ܐܝ ܟܠܝܬܐ ܐܝܕܢ ܩܒܠ ܕܝ ܛܥܝܘܬܐ ܕܘ ܥܡܐ ܐܝܕܢ ܐܝ ܕܪܒܐ ܟܝܬܘ ܒܝܢ ܕܘ ܥܡܐ ܐܝܕܢ ܣܬܐ ܗܘܟܐ ܦܘܠܝܛܝܩܘܪܐ ܗܘܐ، ܦܪܨܘܦܐ ܗܘܐ، ܕܟܬܢܐ romantic، ܒܣ ܗܢܝ ܟܬܐ ܢܣܝܘܢܐ. ܩܪܢܘ ܟܠܡܢܝ ܒܒܕܐ، ܝܥܢܝ ܐܢܐ ܟܘܡܝܣܝܘܢܐ ܕܚܕܩܪܐ ܘܥܡ ܟܢܬ ܕܚܕ ܐܡܪ مستعمل ܡܚܐ. ܕܪܘܢܘܟ ܟܢܬ ܡܩܒ 130 ܫܢ̈ܐ ܡܠܐ، ܕܪܘܢܘܟ ܐܝܓܐ ܣܪܐ ܕمستعمل ܡܚܘܟ. ܩܪܝ ܘمستعمل ܡܚܘܟ. ܝܥܢܝ ܩܪܝ ܘܩܘܪܐܢ ܒܪܘܚܘܟ. ܚܒ ܘܚܒ، ܕܗܘܐ ܠܗ interesse ܬܪܘ ܦܬܚ ܘܩܘܪܐܢ، ܬܪܘ ܩܪܐ، ܬܪܘ ܡܦܬܟܪ، ܬܪܘ ܩܪܐ ܐܘ ܡܓܠܢ، ܬܪܘ ܩܪܐ ܐܝ ܬܘܪܐ، ܬܪܘ ܩܪܐ ܐܘ Buddhism. ܗܟܐ ܟܬܠܗ interesse ܘܚܠܐ ܡܐ ܚܬܐ ܥܡ ܚܕܕܐ ܐܘ ܟܝܠܘ ܡܢܝܘ، ܐܘ ܟܝܠܘ ܫܝܢܘܝܘ، ܐܘ ܟܝܠܘ ܐܝܩܪܐ ܕܢ ܕܝܢܫܘܬܘܝܘ، ܐܘ ܟܝܠܘ ܕܗܘܐ ܟܠܗ ܕܘܠܗ ܥܝܢܝ ܙܕܩܐ، ܘܡܢܝܘ ܐܘ ܟܝܠܘ، ܝܥܢܝ ܐ Prinzipien ܡܢ ܛܘܘܝܘ ܟܐ ܠܙܡ ܚܐ ܚܘܙܐ. ܐܝ ܛܥܝܘܬܐ، ܘܡܫܝܚܘܝܬܐ ܣܬܢܐ ܠܗܠ ܟܝܠܘ، ܒܣ ܕܩܚܝܬܐ ܡܫܝܚܘܝܬܐ ܚܕ ܡܫܝܚܐ ܕܡܝܪܘܠܗ، ܝܥܢܝ ܓܠܒܐ ܡܐܬܪ ܠܗ ܥܠ ܐܘ ܫܘܫܛܐ ܕܙܕܩܐ، ܕܢ ܕܐܢ ܣܢܕܬܐ ܝܠܗ. ܘܠܘ ܙܘܕܐ ܕܘ Aufklärung. ܒܣ ܐܘܠܘ ܐܝܛܝܘܬܘ، ܝܥܢܝ، ܟܠ ܙܡ ܚܩܘܪܐ ܘܡܦܬܟܪ، مستعمل ܡܝܚܐ. ܗܘܐ ܠܗ ܐܝܓܐ ܣܒܒ مستعمل ܡܝܚܐ. ܝܐ، ܟܡܢܘ ܡܚܬܝܢܐ ܢܘܩܙܐ ܥܠܬܐ ܥܠܘܫܐ ܝܠܢܘ ܣܡܝܪܐ. ܥܠ ܒܝܒܐ ܕܐܝ ܕܝܬ ܬܚܪܙܬܘ ܡܒܚܬܘܐ ܝܠܝ ܝܘܡܢܘ ܓܘ ܥܒܪܝܢܐ ܐܫܡܘ ܠܘܫܐ ܝܠܘ، ܐܝ ܐܬܬܘ ܣܘܪܝܝܬܣܬܐ ܘܪܘܠܝܕܐ ܘܕܘܪܐ ܕܟܬܠܗ ܒܘ ܟܢܫܝܕܢ. ܠܓܢ ܕܠܐ ܫܦܥܝܢܐ ܐܥܠܗ، ܐܫܡܘ ܐܘܟܐ ܩܨܝܦܝܢܐ ܠܫܐ ܝܠܘ غلبة راديكال، ܒܣ ܓܐ ܡܠܝܬ ܚܕ ܦܠܩܘ ܚܪܘܝܘ ܡܝܕܝܢܐ ܠܗ. ܥܘܕ ܡܒܚܬܘܐ ܝܠܢ ܡܘ ܛܘܪܡܬ، ܝܥܢܝ، ܐܢܐ ܒܢܘܬܝܕܢ ܐܥܠܗ ܡܘܬܐ ܠܟܡܐ ܚܘܢ، ܟܝܬܘ ܙܘܚܬܘ. ܒܣ ܒܐܘܪܘܦܐ ܐܝ ܙܘܚܬܬܐ، ܝܥܢܝ، normal ܠܝܬܘ. ܟܝܬܘ ܚܐܪܘܬܘ، ܟܝܬܘ إمكانات غلبة ܦܪܝܣܐ ܝܢܐ، ܢܘܫܐ ܠܐ ܟܐܡܪ ܐܠܘ ܡܫܕܢܝ ܒܪܬܝܕܝ ܠܡܕܪܫܬܘ ܟܙܘܝܥܢܘ ܐܘܛܝܘ ܡܗܙܡ ܠܗ، ܠܝܬܘ ܡܝܕܢܘ. ܒܣ ܐܝ ܐܬܬܘ ܣܘܪܝܝܬܘ، ܝܥܢܝ ܐܥܠܗ ܡܘܬܐ، ܐܢܕܝ ܣܐ ܠܬܢܐ غلبة ܒساحة، ܒܚܙܝܬܝܕܝ. ܗܟܐ ܦܘܕܘܢܘ، ܗܬܡܪ ܡܢ ܟܘܚܘܙܬ، ܐܝ ܐܥܠܗ ܡܘܬܝܕܢ ܐܢܝ ܫܝܕܢ ܟܘܚܘܙܬ ܒܘ ܕܒܬ ܟܢܫܘ، ܝܥܢܝ، ܒܫܐ ܝܠܗ ܕܘ ܥܡܝܕܢ ܐܘܟܐ ܕܟܘܡܝܕܝ ܕܘܪܘ، ܘܡܝܕܝ ܕܟܘܡܝܕܝ ܕܘܪܘ ܡܟܦܝܘܢܘ ܝܘ. ܒܫܘܪܘ ܟܠ ܙܡ ܡܝܕܝ ܙܬܪ ܕܘܪܘ، ܡܚܘܢ ܙܬܪ interesse، ܘܟܬܠܢ ܗܪܟܐ إمكانية ܕܘ ܫܘܫܘܛܘ، ܕܐܢܐ ܒܘܬܝܕܢ ܕܠܬܘܐ ܠܗ ܟܠܗ ܡܘܚܐ ܟܘܡܝܣܝܘܢ ܠܥܠܝܡܘܬܘ ܟܠܗ، ܠܥܠܝܡܘܬܐ غلبة speziell ܙܘܚܘ ܩܪܘ، ܙܘܚܘ ܥܒܪܘ ܒܫܘܬܘܣܐ ܕܘ ܦܘܠܝܛܝܟ، ܟܬܠܢ إمكانية ܟܡܢܘ ܒܝܢܢ ܩܪܘܬܝܕܢ، ܝܚܝܪܬܝܕܝ، ܟܬܠܢ غلبة ܦܪܫܘܢܘ ܕܡܝܢܐ ܚܕܘ ܙܒܢܘ ܕܘ ܓܝܠܝܕܝ، ܟܬܘܐ ܝܠܢ ܘܕܟܠ ܙܡ ܒܚܪܒܝ ܝܢܐ ܠܫܢ ܟܠ ܦܟܚܐ ܡܝܕܝ ܕܐܘ ܟܢܫܝܕܢ غلبة ܫܡ ܐܬܪܘܐ، ܡܟܢܫܝܐ ܕܝ ܕܬܟܘܬܐ ܕܐܬܝܢܐ ܒܠܟܝ. ܒܣ ܣܝܡ ܗܘܝ ܫܘܫܘܛܘ ܒܝܚܘܠܘ، ܘܥܠܝܡܘܬܝܕܢ ܣܬܐ ܦܝܫܟܢܐ ܟܡܢܘ ܟܘܩܘܪܢ، ܒܣ ܓܘܢܘܝܬ، ܘܠܘ ܐܝܩܘܢܘܡܝܟܘ ܡܚܘܐ غلبة ܟܬܠܗ ܐܝܩܘܪܘ ܒܝܢܢܘ ܫܝܕܢ ܗܘ ܛܘܘ، ܝܥܢܝ ܘܕܪܘܡܐ ܣܬܐ ܦܝܫ غلبة ܛܘܘ، غلبة ܡܦܨܚܘܢܘ، ܚܚܘܪ ܟܠܗ، ܝܥܢܝ غلبة ܡܢܝܘܢܘ ܪܒܘ ܗܘܝ ܠܢ ܕܟܬܢܐ ܗܘܢ ܥܬܝܪ̈ܐ ܒܒܘܬܐ ܐܘ ܒܕܗܘܢܐ ܒمسائل. ܒܣ ܐܘ ܡܕܐ ܕܟܬܠܢ غلبة ܣܢܝܩܘܬܘ، ܠܘ ܒܣ ܕܥܠܝܡܘܬܘ ܟܡܢܘ، ܕܥܠܝܡ̈ܐ ܣܬܢܐ، ܕܡܚܘܢ ܒܚܣܪܐ ܕܝ ܡܪܕܘܬܘ، ܕܣܝܡܝ Kunst، ܕܟܬܘܒܐ، ܕܙܢ ܠܘ Wissenschaft، ܝܥܢܝ ܠܘ ܝܕܥܬܘ، ܕܙܢ ܕܩܘܪܢ ܘܕܙܢ ܡܝܟܘܟܝ ܒܦܪܬܐ ܕܘ ܦܘܠܝܛܝܟ. ܘܕܘܢܘ ܡܓܐ ܒܕ ܐܣܐ ܡܘܠܘܝ ܟܡܪܩܝܘܢܘ ܣܬܢܐ ܐܣܐ ܡܘܠܘܝ، ܒܣ ܟܦܐ ܕܬܪܘܙܢ ܠܝܬ ܣܕܐ ܐܘܣܬܢܐ، ܝܥܢܝ ܠܐ ܩܕ ܚܘܙܢ ܪܘܚܝܬ ܗܡܘ ܩܪܝܒܐ ܬܪܘ ܥܒܪܝ ܠܐ ܦܪܬܝܐ ܟܠܗ. ܒܣ ܠܘ ܠܝ AfD، ܗܢܝ ܪܣܝܣܬ̈ܐ. ܒܣ ܕܟܣܐ ܡܘ ܗܢܝ ܠܟ ܡܨܝܢܐ، ܒܣ ܬܪܘ ܥܒܪܝ ܠܐ ܦܪܬܝܐ، ܬܪܘ ܥܒܪܝ ܣܡܝ ܦܘܠܝܛܝܟ ܕܡܚܘܢ ܘܥܡܝܕܢ. ܟܡܢܘ ܐܢܐ ܐܘܪܘܦܐ ܝܫ ܠܬܐ غلبة، ܠܬܐ تجربة ܥܡܝܩܬܐ ܐܘܣܬܢܐ ܚܕܝ ܥܕܐ ܡܘܚܐ ܠܘ ܟܘܕܥܝ ܟܘܚܘܙܢ ܟܡܝ ܐܚܢܐ ܟܘܡܝܣܘܢܐ ܟܘܡܝܕܘܫܝܢܐ ܡܢ ܐܘܪܘܦܐ ܟܡܝ ܫܘܠܘ ܟܘܚܘܙܢ ܐܡܪܝܟܐ ܣܡܠܗ ܓܘܢܬܢܡܘ ܐܡܪܝܟܐ غلبة ܣܡܠܗ ܦܘܕܐ. ܐܡܪܝܟܐ ܬܪܝܠܗ غلبة ܕܘ ܛܝܬܘ، ܝܥܢܝ غلبة ܡܥܘܕܠܗ ܕܝ ܛܝܬܘ ܕܗܘܚܐ ܕܩܘܫܝܘ ܣܬܢܐ. غلبة ܕܡܝܢܐ ܐܘ ܡܕܐ ܕܣܡܐ ܒܓܘܢܬܢܡܘ ܬܡܘ ܟܘ ܡܚܬܝ ܐܫܚܨܬ ܟܘ ܣܡܢܐ ܦܘܠܬܢ، ܝܥܢܝ torture ܘܡܕܘܢܐ ܗܘܚܐ، ܗܫ ܠܘ ܟܘ ܩܘܬܐ ܦܦܢ ܘܡܕܘܢܐ، ܝܥܢܝ ܡܩܒܠ ܕܐ ܩܢܘܢܐ ܕܐ ܙܕܩܐ ܕܐܢ ܣܢܐ ܕܡܕܢ ܟܠܗ ܘܦܪܢܣܝܦܝܘ، ܝܥܢܝ ܚܕ ܠܘ ܣܘܝܡ Ausnahme، ܐܝܢܐ ܩܕ ܗܢܘ، ܐܝܢܐ ܩܕ ܚܕ ܐܡܪ ܙܕܩܐ ܕܐܢ ܣܢܐ ܟܠܗ ܠܐܢ ܣܢܐ ܕܗܘܢ. ܡܝܕ ܐܕܝܘܡ ܗܢܝ ܒܠܟܝ ܒܪܘܦܐ ܝܢܐ ܕܠܘ ܟܘ ܪܚܡܝܢܢ ܕܠܬܢܐ غلبة ܙܢ ܦܬܫ، ܩܡ ܗܠܟܝ ܒܢܕܘܝܢܐ ܐܚܢܐ ܣܬܢܐ. ܡܘܚܐ ܟܠ ܙܡ ܗܘ ܦܪܢܣܝܦ، ܟܠ ܢܘܫܐ ܕܟܬܠܗ ܐܘ ܚܩܘ، ܕܗܘܠܗ ܦܦܢ ܦܝܐ، ܡܩܕ ܣܡܠܗ ܡܕܐ ܚܪܒܘ، ܕܩܘܬܠܗ ܦܦܪܢ ܘܐܝܓܙܐ ܕܟܠ ܙܡ ܕܩܘܬܠܗ ܝܘ. ܘܐܡܪܝܟܢܝܐ ܣܡܐ غلبة ܦܘܕܐ. ܐܡܪܝܟܢܝܐ ܕܗܡ ܦܬܟܪ ܡܢ ܣܡܐ ܐܒܘ غريب ܒܘ ܥܝܪܩ. ܝܥܢܝ ܣܡܐ ܚܕܝ ܥܕܐ provozieren ܚܢܓܝ ܕܫܟ ܐܝ ܛܝܬܘ، ܝܥܢܝ ܟܝܬܘ ܚܒܪܘ ܒܘܠܡܢܝ ܟܡܝ حتى ܐܝ ܗܢܘ، ܐܝ ܚܝܐ، ܐܝ ܟܘܪܦܘܣܬܢܐ، ܗܐ ܕܠܘ ܕܘܝܫ ܠܗ ܙܘܕܘ. ܝܥܢܝ ܚܕ ܕܗܢܐ ܓܪܒ ܕܠܐ ܨܡ ܦܪܘܒܘܨܝܪܢ ܡܢ ܕܗܘ، ܝܥܢܝ ܕܠܐ ܐܢܣܢ ܕܠܐ ܕܘܝܫ ܠܗ ܠܕܪܓܐ ܕܩܝܡ ܗܘܟܐ ܠܝܪܓ ܠܗ. ܟܕ ܡܝܢ ܐܡܪܘܝ ܠܝ ܡܬܠܐ ܕܘ علماء ܘܟܘܪܕܘܣܬ، ܐܝܢܐ ܐܝܕܪ ܘܐܚܢܐ ܟܠ مجبورين، ܝܥܢܝ ܡܘܟܐ ܗܘܝܢܐ ܒܝܕܥܬܝܐ، ܘܗܘܝܢܐ ܗܘܟܐ ܒܠܟܐ ܦܘܠܝܛܝܫ ܘܟܒܥܝܢܐ ܣܝܡܝܢܐ ܡܝܕܘܢܐ ܣܬܢܐ. ܡܝܕܘܫܝܢܐ، ܐܢܐ ܩܐ ܥܡܪܝ ܩܐ ܣܡܡܐ غلبة ܡܝܕܘܢܐ ܗܢܐ ܘܐܢܐ. ܝܐ، ܘܡܡܪܕܟ، ܝܥܢܝ، ܟܠܘܙܡ ܡܘ ܥܡܝܕܢ ܗܘܐ عليمه، عليموثه ܣܬܐ، عليموثه ܣܬܐ، ܥܒܪܝ ܠܐ ܫܘܬܘܣܐ، ܝܥܢܝ، حتى ܥܒܪܝ ܠܐ ܫܘܬܘܣܢܘ، ܠܘ ܦܪܬܝܢܘ ܟܡܬ ܪܣܝܣܬܝܘ، ܢܐܣܝܣܬܝܘ. ܗܐ، ܐܢܐ ܟܡܢ ܬܪܘ ܠܐ ܥܒܪܝ ܠܐ، ܝܥܢܝ، حتى ܥܒܪܝ ܠܐ ܘܣܬܐ، ܒܠܟܐ، ܝܥܢܝ، ܥܒܪܝ ܠܟܠ ܕܘܟܬܐ ܕܡܚܘܢ، ܕܡܝܕܝ ܡܫܬܐܠܢܘܬܐ، حتى ܥܒܪܝ ܠܐܢܝ ܕܣܝܡܘܠܘܝܐ، ܡܚܟܢ. ܬܡܐ ܕܗܘܐ balance ܥܠ ܛܝܘܬܐ، ܝܥܢܝ، ܟܠܘܙܡ ܚܕ ܥܒܪܐ ܒܟܠ ܕܘܟܬܐ ܠܓܢ ܡܚܟܐ ܐܘܕܪ ܕܝܕܐ. ܝܐ، ܡܚܟܐ ܐܘܕܪ ܕܝܕܐ ܘܕܩܕܪ ܗܕܝ ܟܘܝܠܗ forum ܣܬܢܐ، ܕܩܕܪ ܕܨܝܡ ܕܘܪܫܐ، ܕܐܡܪ، okay، ܚܒܪܝܟܘ ܟܠܘܙܡ ܠܘ، ܐܚܢܐ ܣܬܢܐ ܠܐ ܟܒܥܝܢܐ ܕܡܝܕܫ ܢܫܐ، ܟܠ ܢܫܐ ܬܪܘ ܠܗ ܥܝܢܝ حق، ܒܣ ܚܘܪ ܘܐܚܢܐ ܡܟܬܒ ܙܒܢܝܕܢ ܡܢ ܓܪܝܢܐ، ܐܘ ܚܕ ܡܝܕܘܢܐ، ܝܥܢܝ، ܡܝܡܘܕܝܢܐ ܠܝ دقة. ܕܗܘܝܠܢ ܕܩܕܪܝܢܐ ܕܫܡܘ ܕܡܝܕܝܢܐ ܙܡ ܦܪܬܝܢ، ܐܚܢܐ ܠܝܬ، ܐܚܢܐ ܢܫܐ ܠܐ ܟܘܕܐ ܥܠܢ، ܒܥܐܕܐ. ܝܥܢܝ غلبة ܗܢܘܝܘ، ܥܠܝܡܘܬܐ، ܥܠܝܡܘܬܐ ܙܬܪ ܟܬܐ ܗܪܟܐ إمكانة ܒܬܟܘܬܢܝ. ܥܠܝܡܐ ܒܫܘܠܘ ܙܬܪ ܟܘ ܡܝܕܘܫܝ، ܟܘ ܡܦܬܟܪܝ ܡܟܘܣ مسائل ܗܘܟܐ ܟܘ ܟܝܟܝ direct ܥܠܝܡܐ ܕܘ ܡܕܢ ܚܘܡܨ ܟܘ ܡܦܬܟܪܝ direct ܡܟܘܣ ܠܘ ܟܘ distance مقابل ܥܠܝܡܘܬܐ ܙܬܪ ܟܘ مفتوح ܠܢ ܬܪܥܐ. ܝܥܢܝ ܒܫܘܠܘ ܟܘ ܡܦܬܚ ܠܢ غلبة ܬܪܥܐ، ܥܠܝܡܘܬܐ ܙܘܟܘ، ܥܠܝܡܘܬܐ spécial ܟܡܢܟܘ ܟܘ ܙܘܟܘ، ܠܘ ܫܘܫܘܛܬܟܘ ܛܘܘܝܐ، ܒܩܡܝܬܐ ܕܬܟܘ personal، individual، ܠܘ ܫܘܫܘܛܐ ܕܘ شخص ܛܘܘܝܐ ܟܘ ܦܨܝܚܘܝܐ. ܣܡܝܪܐ، ܗܬܐ ܗܘܟܐ ܟܡܬ ܒܣ ܐܝ ܐܬܘܪܝܢܐ ܟܘ ܟܬܒܐ ܟܡܘ ܒܥ. ܐܝܕܝ ܐܝܕܪ ܒܘ ܓܕ ܡܚܘܝܢܐ ܐܬܦܪܘܢܝܕܢ، ܣܘܟܝܢܐ ܘܡܩܐ ܛܝܡܘ ܙܘܢ ܠܢ ܐܠܒܘܫܐ ܕܟܬܠܢ، ܐܝܕܪ ܒܘ ܝܢܐ ܩܐ ܗܝ ܓܬܘܒܐ. ܗܘܟܐ ܟܡܫܝܠܘ. ܟܦܚܘ ܣܒܒ ܪܘܚܟܘ ܫܟ ܣܬܢܐ ܘܡܚܬܘܬ ܐܬܦܪܘܬܢܟ ܣܬܢܐ، ܒܣ ܐܝܢܐ ܩܐܝܘ ܟܘ ܐܣܝܡܘܠܘ ܕܠܘ ܡܥܒܪܘ ܠܘ ܕܡܝܠ ܠܦܟܘ ܡܝܕܘܬܘ ܟܝܦܐ ܒܝܕܝܟܘ ܥܬܘ ܒܬܟܘܬܐ ܐܘ ܒܘܝܐ. ܝܥܢܝ، ܫܘܫܘܛܐ ܟܘܐ، ܒܠܟܐ ܦܙܢ ܟܬܠܢ ܡܚܬܝܢܐ ܐܬܦܪܘܬܢܟ مسائلܢܟ ܣܬܢܐ، ܒܣ ܗܢܟ ܣܬܐ ܟܦܝܬܝ، ܝܥܢܝ، ܙܒܢܐ ܓܕܘܬܐ ܓܕܘܢ boring، ܐܝܢܐ ܩܕ ܚܘܙܐ ܡܝܕܘܢܐ interessant، ܐܕܝܐ ܡܝܕܘܢܢܐ ܟܘ ܡܚܘܢ ܚܠܝܣܬܐ، ܒܠܟܐ ܣܬܐ ܬܪܘ ܚܡ ܚܠ، ܠܐ ܬܝ problem ܗܘ. ܝܐ. ܣܡܝܪܐ، ܟܝܬܘ ܫܝܠܘ ܚܪܘܝܐ ܓܡܫܢܟ ܝܘ ܗܪܟܐ ܡܘܝܬܘ ܒܝܢ ܩܡ ܚܬܡܝܢܐ ܠܗ. ܐܒܪܗܡ ܬܘܢܫ ܟܘ ܟܘܬܒ ܟܘܡܪ ܐܝ ܣܡܝܪܐ ܚܕܪܬܘ ܝܘ ܕܡܚܝܘ ܟܝܦܐ ܠܓܢ ܕܘ ܥܡܝܕܢ ܣܬܐ، ܡܚܟܐ ܠܟ ܥܠ ܪܘܚܟ ܕܟܬܘܝܬ anarchist ܒܘ ܙܒܢܘ ܒܕܝ ܥܠܝܡܘܬܐ ܝܥܢܝ. ܒܘ ܙܒܢܘ ܠܐ ܬܘܝܢܘ ܒܣ ܚܕܪܬܘ ܕܡܚܝܘܢܘ ܟܝܦܐ، ܚܕܪܬܘ ܕܡܚܠܩܘܢܘ مسائل غير ܣܬܢܐ، ܠܫܢܘ ܥܡܝܕܢ. ܝܐ. Okay ܣܡܝܪܐ، ܟܘܡܢܘ ܡܠܝܡܝܢܐ ܐܝ ܬܚܪܙܬܘ، ܥܒܝܪܝܢܐ ܒܓܠܒܐ ܗܢܘ ܕܝܬܘ ܣܪܝܬ ܣܬܐ ܥܒܝܪܝܢܐ ܒܗ، ܝܥܢܝ، ܟܝܬܘ ܟܘ ܚܘܙܐ ܕܬܣܬܐ ܟܝܬܘ ܢܩܨܢܝܐ ܒܨܝܪܘܬܐ ܡܢܝ ܫܝܕܘ ܥܡܝܕܢ ܕܠܐ ܟܘܒܥܝ ܥܒܪܝ ܡܝܕܝ مسؤولية ܘܝܥܢܝ، ܐܝܢܐ ܩܕ ܟܠܢܐ ܩܐ ܦܝܫܝܢܐ ܒposition ܕܘܟܬܐ ܕܡܝܩܪܐ ܥܠܝܢܐ، ܟܠܢܐ ܩܐ ܦܝܫܝܢܐ تحت ܕܐ قرار ܕغير ܢܫܐ ܟܘ ܡܘܝܕܐ ܥܠܝܢܐ ܝܥܢܝ. ܐܝܢܐ ܩܕ ܠܐ ܡܝܕܝܢܐ ܕܘܪܐ ܒܐ ܓܒܐ، ܒܐ ܫܘܬܘܣܐ، ܒܐ ܦܪܬܝܐ، ܒܐ مسائل، ܓܘ ܦܝܫܝܢܐ دائم ܓܘ ܡܝܩܪܐ ܥܠܝܢܐ، ܡܝܕܪ ܒܕ ܐܚܢܐ ܡܝܕܝܢܐ قرار ܥܠ ܪܘܚܝܢܐ. ܗܘܟܐ ܝܘ. ܐܚܢܐ ܐܝܕܝ ܟܘ ܛܘܪܝܢܐ ܟܘ ܦܝܫܝܢܐ ܒܕܪܘܡ، ܠܐ، ܝܥܢܝ ܡܢ ܝܘ ܕܟܘ ܣܘܡ ܐܢܣܢ ܣܢ ܟܝܒܐ ܚܡܫܐ ܫܘܠܢܐ ܕܘ anthropologie ܥܬܝܩܘ ܝܘ، ܘܒܘ ܙܒܢܘ ܕܘ Aufklärung، ܚܕ ܡܘܕܠܝ ܘܡܝܩܪܘܬ ܟܢܬ ܐܕܝܘܡ ܗܠܘ ܟܢܘ ܩܝܘ ܐܕܝܘܡ ܡܢܫܝ ܦܝ ܒܘ ܙܒܢܘ ܟܠܗ ܘtext ܕܝܕܗ ܕܘ anthropologie، ܡܕ ܒܘ ܙܒܢܘ ܫܡܘ ܟܘ ܡܝܣܡ ܢܩܘܫܐ ܥܠܗ ܕܟܘ ܢܘܦܩ ܒܣ ܒܪܝܘܡܐ ܥܓܒܐ ܘrassismus، ܝܕܪܫܘ ܝܢܐ ܒܙܒܢܘ ܒܫܘܠܘ ܟܬܘ ܪܣܢ ܕܐܢܣܢܐ ܕܡܝܕܘܢܐ ܗܘ ܒܡܢܝܘ. ܐܢܐ ܩܡܠܗ ܟܠ ܐܚܢܐ ܟܠܘܙܡ ܢܦܩܝܢܐ ܡܘ selbstverschuldet Unmündigkeit، ܝܥܢܝ ܠܐ ܐܚܢܐ ܕܠܐ ܟܘ ܩܕܪܝܢܐ ܕܘܒܝܢܐ قرار ܒܪܘܚܢ، ܟܠܘܙܡ ܢܦܩܝܢܐ ܡܘ ܕܪܘܡܐ، ܟܠܘܙܡ ܡܣܬܥܡܠܝܢܐ ܡܝܚܢ، ܟܠܘܙܡ ܣܡܝܢܐ ܕܗܘܠܢ ܓܣܪܝܐ ܕܡܣܬܥܡܠܝܢܐ ܡܝܚܝܢ. ܣܡܝܪܐ، ܡܕܐ ܚܪܘܡ ܫܢܘ ܡܪܘܐ ܠܟ ܐܝ ܕܘܟܬܘܪܐ ܘܗܘܟܐ ܡܕܘܢܐ، ܒܣ ܐܘ ܕܪܒܐ ܕܟ ܦܬܝܚܘ ܝܘ ܟܡܬܝܩܢܘ ܠܝ ܦܪܘܦܣܘܪܘܣܬܐ، ܘܗܬ ܐܒܘܩܬܐ ܗܬ، ܟܝܒܟ ܦܬܚܬ ܠܟ ܒܝܪܘ ܝܐ ܫܘܓܠܬ ܚܕ ܐܒܘܩܬܐ ܒܝܪܘ، ܗܬ ܣܬܐ ܣܝܡܬ ܟܠܐ ܛܒܐ، ܒܣ ܟܘ ܡܟܝ ܘܬ ܩܪܥܟ ܒܫܝܘܠܐ غير. ܗܢܘ ܟܬܠܟ ܐܫ المهم ܟܬܠܝ ܐܘ ܡܕܝ ܕܟܘܡܐ ܟܦܝܠܝ ܘܚܙܝ ܝܥܢܝ، ܐܢܝ ܐܚܝ ܝܥܢܝ ܟܚܒܪܐ ܒܝ ܝܥܢܝ ܠܗ. ܒܣ ܐܘ ܗܢܘ، ܝܥܢܝ ܡܩܝܣ ܕܡܬ ܬܘܐ، ܝܥܢܝ ܥܠܝܡܘܬܐ ܢܝܫܐ ܡܘ ܥܡܝܕܢ ܕܟܬܐ ܗܘܟܐ ܟܘܡܝܕܝ ܡܫܬܐܠܢܘܬܘ، ܟܢܫܝܬܘ social ܘܒܕܪܓܘ ܥܠܘܝܘ titre de professeur، ܟܘܐ ܠܗ ܝܘܩܪܘ ܓܠܒܐ، ܝܥܢܝ ܗܢܘ، ܐܘܢܘ ܟܘܒܥܢܘ ܬܘܦܟܢܘ ܠܟ، ܝܥܢܝ ܕܡܚܠܩܬ ܒܬܪܐ، ܟܬܠܟ ܢܝܐ ܠܬܠܟ؟ ܟܚܘܙܝܢ ܐܠܗܐ ܪܒܘ، ܕܐܠܗܐ ܕܨܘܒܐ، ܠܐ، ܐܚܢܐ ܟܡܒܝܙܪܝܢܐ ܡܘ ܥܕܘ ܣܡܝܪܐ، ܘܥܕܘ titre ܡܕܚܪܢ ܝܘ lecteur، ܝܥܢܝ ܡܠܦܘܢܝܬܘ ܒܘ ܒܝܬ ܨܒܘ، ܡܘ ܥܕܘ ܠܟܡܐ ܫܢ̈ܐ، ܝܥܢܝ ܟܛܠܒܝܢܐ ܡܢܟ ܕܡܚܠܦܝܢܐ ܐܘ titre ܗܢܘ ܠܦܪܘܦܣܘܪ ܐܢܩܐ. ܬܘܕܝ ܣܓܝ ܕܟܬܘܪ. ܡܕܐ ܚܪܘܝܘ ܡܐ ܩܡ ܚܬܡܝܢܐ ܐܝܢܩܐ ܣܡܝܪܐ، ܕܘܒܝܢܐ ܠܟ ܐܝ فرصة ܕܝ ܡܠܬܘ ܚܪܝܬܘ، ܐܝܕܐ ܐܘܢܘ ܠܝܬ ܡܕܐ ܩܘܡܝ ܗܫ ܕܡܫܢܘ ܠܟܘܬܐ ܠܒܘܠܝܐ ܟܡܐ، ܡܦܬ ܠܝ ܡܕܐ ܕܟܝܬܘ ܡܕܐ intéressant ܫܦܝܥܝܢܐ ܐܥܠܗ ܗܬܐ ܡܚܠܩܐ ܠܝ ܚܠܘ ܘܕܠܘ، ܘܐܝ ܡܠܬܐ ܕܟܝ ܚܪܝܬܘ. ܟܛܠܒܘܢܘ ܒܡܝܩܪܐ ܕܘ ܥܡܝܕܢ ܡܢܚܘܣܐ ܡܢܚܘܢ، ܦܝܫܟܐ ܡܠܚܝܢܐ ܓܝ ܕܪܒܘ، ܡܠܚܝܢܐ ܕܪܒܘ ܕܝ ܚܘܒܘ، ܕܝ solidarité، ܕܘ ܝܩܘܪܘ ܕܚܕܕܐ، ܟܠ ܚܕ ܒܘ ܡܕܐ ܕܟܩܘܕܪ ܨܘܝܡ، ܕܡܝܩܪܝܢܐ ܠܗ ܘܕܡܥܘܢܝܢܐ ܚܕܕܐ، ܕܘܝܢܐ ܚܕ. ܬܘܕܝ ܣܢܬ. ܬܘܕܝ ܓܠܒܐ ܣܡܝܪܐ، ܗܘܠܟ ܠܢ 2 ܣܥܬ ܘܙܬܪܣܬܐ ܡܘ ܙܒܢܐ ܕܟ، intéressant ܗܘܐ ܓܠܒܐ ܐܝ ܬܫܥܝܬܐ ܕܟ ܕܫܡܥܝܢܐ ܠܗ، ܡܝ ܡܕܪܫܬܘ، ܡܝ ܡܕܝܕ ܘܒܐܠܡܢܝܐ، ܕܒܘܕܬ ܡܚܠܩܬ ܟܐܦܐ ܒܘ ܦܘܠܝܣ، ܘܠܘ ܠܡܚܠܩ ܠܩܣܬܐ، ܝܥܢܝ، ܟܬܘܐ ܗܘܟܐ ܗܢܝܐ، ܝܥܢܝ. ܓܠܒܐ ܬܫܥܝܬܘ intéressant، ܘܒܨܒܪܘ ܕܘܥܪܝܢܐ ܠܟ ܒtitre ܚܪܢܘ ܥܠ ܩܪܝܒܘ ܣܡܝܪܐ. ܬܘܕܝ ܣܓܝ. ܬܘܕܝ، ܡܦܪܓܘܢܐ ܡܝܩܪܐ، ܗܬܐ ܗܘܐ ܐܝ ܬܚܪܙܬܐ ܕܢ ܥܡ ܐܝ ܡܝܩܪܬܘ ܕܣܡܝܪܐ ܣܪܐ، ܕܟܬܝܘ ܡܠܦܘܢܝܬܘ ܠܟܬܘܪ ܒܘ ܒܝܬ ܨܘܒܘ ܕܟܘܠܢ، ܐܒܘܩܬܐ ܕܙܕܩܐ ܢܘܫܘܝܐ، ܐܠܘ ܠܟܘ ܫܘܓܠܘ ܚܘܕ ܐܒܘܩܬܐ، ܟܘܡܟܝ ܗܘ ܪܝܫܐ ܒܫܝܘܠܐ ܟܢܫܘܝܐ، ܗܘܐ ܒܝܢ ܕܘ ܥܡܝܕܢ، ܗܘܐ ܒܝܢ ܕܘ ܟܢܫܘ ܐܠܡܢܘܝܘ. ܐܚܢܐ ܒܝܢ ܕܐ ܟܢܫܢܝ ܟܘ ܥܝܫܝܢܐ، ܟܠܘܙܡ ܡܝܕܝܢܐ ܡܫܬܐܠܢܘܬܐ ܕܐ ܟܢܫܢܝ ܒܘ ܟܡܠܐ ܕܐ ܗܘܐ ܒܐܠܡܢܝܐ، ܗܘܐ ܒܘ ܣܘܝܕ، ܐܚܢܐ ܦܠܩܘ ܡܘ ܟܢܫܢܘܢܐ، ܡܘܚܐ ܐܘܠܨܘܝܘ ܓܠܒܐ، ܚܕ ܡܪܐ ܠܝ ܐܬܘܪܝܢܣܬܐ ܓܠܒܐ ܠܡܚܠܩܝܢܐ ܒܬܪܐ ܕܐ ܛܦܪܘܬܐ ܕܘ ܣܘܟܘ، ܕܐ ܡܪܣܕܣ، ܕܐ ܒܡܘܬ، ܕܡܚܠܩܝܢܐ ܒܬܪܐ ܕܓܝܪ ܡܕܘܢܐ ܕܟܬܠܗ ܓܝܪ ܛܝܡܘܝܘܬܐ. ܟܚܬܡܝܢܐ ܠܗ ܗܪܟܐ ܐܝ ܬܚܪܙܬܘ، ܗܘܠ ܕܘܥܪܝܢܢ ܚܘܒ ܬܚܪܙܬܘ ܓܝܪ، ܐܘ ܥܕܘ ܟܡܝܢܢ ܚܘܒ ܦܝܫܝܬܘ ܒܫܠܘܡܘ ܘܠܠܝܘ ܛܘܒܘ.